ܦܪܓܘܢܐ ܡܝܩܪܐ ܒܫܝܢܐ ܐܬܝܬܘ ܠܣܝܪܝܐ TV. ܐܕܝܘܡܐ ܐܝ ܬܡܐ ܐܝܕܢ ܕܝ ܬܚܪܙܬܘ ܐܘ ܣܝܦܘ ܝܘ. ܡܢ ܗܘܝ ܡܕܝܕ ܒܘ ܣܝܦܘ؟ ܐܝ ܕܪܒܘ ܕܟܘܬܐ ܚܕ ܗܙܚ، ܚܕ ܥܝܒܪܕܘ ܩܕܪ ܝ ܡܟܠܨܝ ܪܘܚܗ ܒܘ ܣܝܦܘ، ܒܣ ܐܝ ܐܪܫܟܝܬܘ ܕܐܘ ܥܡܐ ܐܝܕܢ ܟܬ ܝܘ ܓܠܒܐ ܩܘܝܘ، ܡܘ ܡܘܡܘܢܘ ܣܬܐ، ܡܘ ܣܠܚ ܣܬܐ، ܡܝ ܐܝܕܬ ܣܬܐ، ܕܘܟܬܘ ܚܕ ܡܕܝܕ ܩܐ ܝܘܟܐ ܓܠܒܐ ܚܝܦܘ ܢܦܝܠܘ. ܐܗܐ ܣܒܒ ܐܝܕܐ ܡܢܗ ܗܢܝ 600 ܡܒܘܥܐ ܟܝܬܘ، ܐܠܘ ܗܢܘ ܡܢ ܟܘܣܘܗܬ ܗܠ ܟܝܒܢ ܕܡܝܢܐ ܟܬܘܐ ܩܠܐ ܕܥܫܪܝܘܬܐ ܒܝܢ ܕܘ ܥܡܐ ܐܝܕܢ ܬܡܘ، ܘܗܬܐ ܣܬܐ ܟܝܒܐ ܬܘܐܠܐ ܣܒܒ ܝܐ ܕܘܪܘ ܪܒܘ ܒܘ ܢܦܘܠܘ ܕܢܦܝܠܘ ܒܘ ܫܟܠܢܘ ܡܕܝܕ. ܐܡܐ ܣܝܠܢܝ ܟܠܗ ܚܕ ܡܠܝ ܡܒܘܥܐ ܓܠܒܐ ܢܘܩܘܨܐ ܟܝܬܘ ܒܙܒܘܬܬܐ. ܘܒܐ ܝܘܡܢܝ، طبعا ܟܘܡܢܐ ܝܘܡܢܝ ܒܣ ܗܢܝ ܡܘ ܝܪܚܘ ܕ9 ܢܦܩ ܟܬܘ ܕܣܝܡ ܩܒܠܘܢܘܬܘ ܫܡܫܐ ܥܡ ܥܝܣܐ ܙܬܐ، ܓܒܪܘ ܥܝܣܐ ܙܬܐ ܟܠܡܐ، ܘܬܡܘ ܟܘ ܡܝܬܚܟܐ ܐܫܡܘ ܒܪܘܝܚܘܬܘ ܘܡܕ ܬܦܗܡܢܘ ܥܠ ܡܕܝܕ، ܗܠ ܒܘ ܟܬܘܢܘ ܓܡܫܠܛ ܒܗܪܘ ܙܬܪ ܥܠ ܐܘ ܣܝܦܘ ܕܗܘܝ ܡܕܝܕ ܝܐ ܠܘ، ܘܓܘܢܘ ܣܬܐ ܐܘ ܟܬܘ ܓܡܫܓܘܠܝܢܐ ܐܥܠܗ ܡܢ ܗܢܘ ܟܬܒ̈ܐ، ܡܢ ܕܝܠܢܘܝܬ ܟܬܒ̈ܐ ܒܘ ܫܝܠܘ ܕܘ ܣܝܦܘ، ܘܐܘ ܟܬܘܢܘ ܢܦܩ ܚܕ ܡܠܝ ܗܢܝ ܬܠܘܬ ܐܪܒܥܘ ܝܪ̈ܚܐ ܗܘܝ، ܐܘܢܘ ܥܡ ܚܒܘܠ، ܐܘܢܘ ܠܩܪܐ ܠܝ، ܠܡܛܝ ܠܝ ܗܫ ܐܘ ܟܬܘ، ܒܣ ܟܝܬܘ ܚܒܪܘܢܐ ܕܡܛܠܗ ܝܘ ܘܕܩܪܐ ܠܗ، ܚܕ ܡܢܗ ܡܐ ܚܒܪܘܢܢܝ ܕܝܕܢ ܐܘܙܓܢ ܟܠܕܘܝܘ ܝܘ، ܘܥܕܘ ܐܥܡܝܢܐ ܝܘ، ܓܘܕ ܣܝܡܢܐ ܥܡܝ ܡܩܒܠܘܢܘܬܘ، ܣܝܡ تقريبا ܝܥܢܝ ܢܘܚܘܠܘ ܪܣܢܚܘܢ ܥܠ ܐܘ ܟܬܘܢܘ. ܐܘܙܓܢ، ܒܘܕܝܢܐ ܗܘܟܐ ܠܥܒܪܝܢܐ direct ܒܘ ܟܬܘ، ܐܠܘ ܐܫܡܘ ܡܝܠܪܘܠ ܕܘ ܟܬܘ، ܐܝܢܐ ܗܬ ܟܘܕܥܢܘ ܩܪܐ ܠܘܟ ܟܬܘܐ ܓܠܒܐ ܥܠ ܐܘ ܣܝܦܘ، ܥܠ ܡܕܝܕ ܡܩܐ ܟܝܬ ܡܛܪܝܠ ܡܩܐ ܠܝܬ ܗܬ ܣܬܐ ܟܝܒܘܟ ܕܡܬ، ܐܠܘ spontané ܐܝܢܐ ܩܕ ܩܪܐ ܠܘܟ ܐܘ ܟܬܘܢܘ، ܡܢ ܡܐ ܚܣ ܠܘܟ؟ ܕܝܟܢܢ ܡܢܛܝܠܗ ܐܘ ܟܬܘܢܘ ܙܢܓܢܐ ܓܠܒܐ ܠܘ ܡܕܥܘ ܡܢ ܗܘܝ ܒܓܘ ܕܘ ܣܝܦܘ ܒܓܘ ܕܡܕܝܕ. ܝܥܢܝ ܡܩܡ ܟܬܘܢܢ ܓܕܡܝܢܐ ܐܘ ܟܬܘ ܕܐܣܚܩ ܗܪܡܠܐ، ܗܪܟܐ ܓܕܡܝܢܐ ܒܘ ܣܘܝܕ ܐܚܢܐ ܕܡܬܪܓܡܢܐ ܠܘ ܣܘܝܕܝ. ܝܥܢܝ ܓܘܢܘܝܬ ܐܝܢܐ ܩܕ ܕܟܚܘܙܬ، ܓܡܚܟܐ ܓܕܡܝܢܐ ܥܠ ܛܘܪ ܥܒܕܝܢ ܟܠܗ، ܥܠ ܕܝܪܒܟܪ، ܥܠ ܡܪܕܝ، ܥܠ ܕܘܟܘܬܢܝ ܟܠܗ. ܒܣ ܐܝܢܐ ܩܕ ܓܕܡܝܢܐ ܕܟܡܚܟܐ ܥܠ ܡܕܝܕ، ܝܥܢܝ ܣܝܦܐ ܘܦܠܓܢܐ. ܟܚܘܙܬ ܩܫܘ ܣܘܪܝܘ ܐܪܬܘܕܘܟܣ ܣܠܝܡܢ ܚܢܘ، ܗܘ ܐܝܢܐ ܩܕ ܟܡܚܟܐ، ܘܣܬܐ ܓܘܢܘܝܬ ܓܕܡܝܢܐ ܟܡܚܟܐ ܥܠ ܛܘܪ ܥܒܕܝܢ ܟܠܗ، ܚܕܘ ܣܝܦܐ ܝܘ ܕܟܡܚܟܐ ܥܠ ܡܕܝܕ. ܕܝܘܝܕ ܓܘܠܕ ܡܘܦܩ ܠܗ ܓܕܡܝܢܐ ܟܬܘ، ܡܒܘܥܘ ܓܠܒܐ ܪܒܘ، ܕܟܡܚܟܐ ܓܕܡܝܢܐ ܩܕ ܕܗܘܢ ܒܓܘ ܕܡܝܢܐ ܕܝ تحت ܐܝ سيطرة ܕܟܝܬܘ ܒܘ ܙܒܢܘ تحت ܬܘܪܟ ܓܕܡܢܘ. ܐܢܐ ܠܐ ܟܡܣܬܥܡܠܢܘ ܚܒܪܘ ܕܥܘܣܡܢܠܝ، ܟܝ ܒܘ ܙܒܢܢܘ ܟܠ ܫܘ ܟܡܣܬܥܡܠ ܒܕܘ ܟܘܡܢܐ ܕܟܝܬܘ، ܕܒܕܐ ܩܘܢܣܘܠܘܣܝܢ، ܕܒܕܐ ܕܝܦܠܘܡܛܝܐ، ܕܗܢܘ ܟܠܗ ܟܡܝ ܐܬܘܪܟ ܘܬܘܪܟܝܐ. ܡܘܚܐ ܟܡܣܬܥܡܠܢܘ ܐܘ ܚܒܪܢܘ. ܝܥܢܝ ܟܚܘܙܬ ܬܡܘ ܣܬܐ ܓܕܡܝܢܐ ܥܠ ܡܕܝܕ، ܒܘ ܢܘܩܘܨܘ، ܝܥܢܝ ܒܘ ܙܝܘܕܘ ܟܝܬܘ ܬܠܘܬ ܐܪܒܥܐ ܦܠܟܬ. ܟܬܘ ܕܟܬ ܝܘ ܗܘܟܐ ܥܕܘ ܙܢܓܝܢ، ܚܕ ܒܚܣܬ ܟܬ ܠܗ قابلية ܕܡܫܓܠ. غير ܡܝ قابلية، ܟܬ ܠܗ جسارة ܣܬܐ ܕܡܫܓܠ. ܚܕ ܥܡܘ ܓܒܪܘ ܥܝܣܐ ܙܬܐ، ܐܘܠ ܢܩܐ ܓܢܘܦܩ ܗܘܟܐ ܙܢܓܢܐ، ܐܘܠ ܢܩܐ ܓܢܘܦܩ ܚܩܝܣ détail ܓܕܡܝܢܐ ܙܘܪܥܘܬܐ ܟܡܝܢܢ ܒܘ ܣܘܪܝܘ، ܚܕܘ ܒܚܕܘ. ܒܘܬܪ ܓܘ ܥܒܪܝܢܐ، ܓܠܒܐ ܙܢܓܢܐ ܡܢܛܝܠܗ ܠܘ ܠܝܬܪܬܘܪ ܕܟܝܬܘ ܥܠ ܐܘ ܣܝܦܘ ܒܝܠܚܣܐ ܡܕܝܕ، ܘܐܝܢܐ ܩܕ ܡܫܓܝܢܐ ܡܕܝܕ، ܗܢܘ ܓܡܬܪ ܥܠ ܩܪܝܘܬܐ ܕܟܬܢܐ ܚܕܘܪ ܡܕܝܕ ܟܠܗ. ܐܝܢܐ ܩܝܘ، ܗܘܠܢ ܡܘܕܥܘܢܘܬܘ ܥܠ ܐܘ ܟܬܘܢܘ ܓܘܢܘܝܘ ܙܬܪ، ܓܒܪܘ ܥܝܣܐ ܙܬܐ ܟܠܡܐ، ܗܝܐ طبعا ܟܡܚܟܐ، ܡܢ ܟܘ ܟܘܬܒ ܐܘ ܟܬܘܢܘ ܘܡܚܟܝ ܠܢ ܥܠ ܐܘ ܟܬܘ ܫܡܘ ܙܬܪ. ܝܥܢܝ ܠܐ ܟܘܕܥܢܘ ܐܝ مسألة، والله، ܒܠܟܝ ܓܕܡܝܢܐ غير ܢܘܫܐ ܕܣܡܘ ܪܘܦܘܪܬܐܓܢܘ ܥܡ ܓܒܪܘ ܥܝܣܐ ܙܬܐ، ܠܐ ܟܘܕܥܢܘ ܡܢ ܢܦܩܘ، ܒܣ chance ܪܒܘ ܝܘ ܕܟܬ ܝܘ ܚܕ ܓܕܡܝܢܐ ܡܢ ܡܙܝܙܐ، ܚܕ ܡܕܢܝ ܦܪܚܘ، ܟܘܕܥ ܐܢܐ ܣܘܪܝܐ ܕܥܫܝܪܝܘܬܐ ܟܠܗ، ܟܘܕܥ ܐܢܐ ܓܘܝܢ ܕܬܡܘ ܟܠܗ، ܟܘܕܥ ܡܢ ܫܓܠܝܐ ܗܘܝ ܓܕܡܝܢܐ ܣܥܪ ܝܫܘܬܐ ܕܟܘܪܕܝܐ ܘܣܢܐ ܓܘܝܐ ܕܟܘܪܕܝܐ. ܗܬܐ ܗܘܠܗ ܙܢܓܢܐ، ܝܥܢܝ ܚܕ ܛܒܘܟܘ ܗܘܝ ܒܓܘ ܕܡܝܢܐ ܛܘܪ ܥܒܕܝܢ ܘܡܕܝܕ. ܡܘ ܚܙܢ ܪܒܘ ܟܠܗ، ܡܘ ܚܛܪ ܥܡܘ ܟܠܗ، ܡܝ ملزمة ܢܦܩ ܠܗ، ܡܘܦܩ ܠܗ، ܣܡ ܠܗ ܡܟܠܘ ܓܠܒܐ ܗܘܟܐ ܒܣܝܡܘ ܚܕ ܩܘܕܪ ܗܘܝܠܗ ܝܠܦܢܘ ܪܒܘ. ܘܟܠܢܫ ܠܝܬܠܗ ܐܝ ܩܒܠܝܬ̈ܐ. ܡܕ ܕܝܢܝ ܦܪܚܘ ܡܚܘܐ ܠܗ ܒܘ ܫܪܘܪܘ، ܝܥܢܝ ܒܘ ܟܬܘܒܢܘ، ܠܘ ܒܣ ܟܕܡܝܢܐ ܗܢܘ ܟܡܚܟܝܠܢ ܐܚܠܐ ܡܢܘܝ. ܗܢܘ ܥܝܢܝ ܙܡܢ ܕܠܝܬܘ ܟܘܒܐ ܕܪܣ ܠܐ ܟܘܪܕܘܝܐ ܟܠܣܐ، ܟܒܥܝܬܘ ܕܥܝܬܘ ܒ 15 ܒܫܬܘ ܕܘ ܣܝܦܘ. ܡܢܘܝ ܙܘܟܘ ܥܒܪ ܒܘ ܟܬܘܒܢܘ. ܗܬܘ ܐ ܟܘܪܕܘܝܐ، ܐܕܝܘܡ ܐ ܦܠܟܐ ܕܟܘܬܢ ܩܪܥܝܟܘ ܟܒܥܝܬܘ ܕܥܝܬܘ، ܙܘܟܘ ܕܥܪܘ ܠܘ ܐܣܣ ܕܘ ܣܝܦܘ ܝܘ. ܩܫܚܟܘ ܢܛܪܠܟܘ ܬܡܘ ܠܘ ܡܪܕܘܬܘ، ܠܘ ܐܘܪܬܝܡ، ܠܘ ܬܡܕܐ، ܙܘܟܘ ܕܥܪܘ ܠܘ ܣܝܦܘ ܝܘ. ܣܘܡܘ ܚܫܘ ܥܡ ܘ ܣܝܦܘ. ܝܥܢܝ ܟܚܘܣ ܐܘ ܟܬܘܒܢܘ ܡܚܕܪ ܠܗ ܠܓܢ ܐ ܟܘܪܕܘܝܐ ܕܡܦܩܝ ܕܪܣ ܓܠܒܐ ܡܢܗ. ܒܣ ܟܦܬܚܢܘ ܚܪܟܐ parenthèse ܕܝܟܪܢ. ܟܝܕ ܟܬܘܒܘ ܓܠܒܐ زنجين، ܒܟܠ ܥܢܘ ܐܝܕܐ ܢܘܫܘ ܐܚܙܐ ܠܗ. ܐܢ ܐܪ̈ܡܘܢܝܐ ܟܬܒܢ ܫܒܥܐ ܩܪܝܘܬ̈ܐ ܒܣܟܢܕܪܘܢ. ܬܡܘ ܗܢܝ ܕܣܡܘܠܢ، ܝܥܢܝ ܩܘܡܘ ܡܩܒܠ ܕܝ ܕܘܠܐ ܕܬܘܪܟ. تقريبا 5000 ܐܢܣܢܬܘܢ. ܦܝܫܐ ܪܒܝ ܝܘܡܐ ܕܟܡܝܠܗ ܒܘ ܛܘܪܘ ܡܘܣܐ ܕܐܓ. ܟܬܒܘ ܟܬܘܒܘ ܪܒܘ، ܚܕ ܐܫܡܗ فرانز ورفل، ܒܢ 1930 ܟܙܐ، ܐܢܣܢܬܢܝ ܐܙܢ ܕܡܝܢܐ ܐ ܣܦܢܝܘܬ̈ܐ ܕܐ ܦܪܢܣܘܝܐ ܕܡܚܠܨܢܗ 5000 ܡܠܢܗ ܠܦܘܪܬ ܣܥܝܕ، ܐܙܐ ܬܡܘ ܟܬܒ ܠܗ ܟܬܘܒܘ ܐܫܡܗ ܐܪܒܝ ܝܘܡܐ ܡܘܣܐ ܕܐܓ. ܡܬܗܝܡܢ ܐܝܢܐ ܩܕ ܩܪܐ ܠܝ ܐܘ ܟܬܘܒܘ ܕܡܕ ܕܝܢܝ ܦܪܚܘ، ܚܙܐ ܠܝ تقريبا ܐܘܟܐ ܒܥܝܢܝ، ܡܢܘܟ ܠܕܐ ܟܬܠܗ، ܒܥܝܢܝ ܐܩܐ ܓܝܬܝܐ ܟܬܠܗ، ܚܩܐ ܝܠܦܢܘ ܟܝܒܗ. ܗܢܘ ܒܣ ܠܓܢ ܚܕ نقاط ܚܩ لازم ܣܝܦܘ ܚܘܡܘ، ܠܓܢ ܩܘܕܪ ܦܘܗܡ ܐܝ ܡܥܢܝ ܕܝ ܡܩܝܬܘ. ܚܩܐ ܟܝܒܗ ܙܢܓܢܐ. ܕܘܝܢܐ ܡܝ ܕܚܪܢ ܐܘܙܓܢ ܒܣ ܡܩܡ ܕܙܢܘ ܗܫ ܒܗܢܐ ܒܫܝܘܪܐ ܟܘܒܥܢܘ ܡܦܪܓܘܢܐ ܡܝܩܪܐ ܟܘܚܘܙܝܬܘ ܐܝ ܬܚܪܙܬܘ ܒܘ YouTube ܘܒܘ Facebook. ܟܬܘܐ ܛܒܘ ܕܡܒܪܒܙܝܬ ܠܗ، ܦܠܓܝܬ ܠܗ، ܕܘܒܝܬܘ ܝܐ ܠܒܘ ܝܐ like ܡܕܐ، ܟܬܒܝܬܘ ܐܪܢ ܝܕܩܘ ܗܟܐ ܢܘܫܐ ܟܝܬܘ ܡܢ ܚܘܣܬܐ ܕܩܪܐ ܠܗ ܐܘ ܟܬܘܒܢܘ، ܗܬܘ ܣܬܐ ܗܘ ܐܪܢ ܝܕܩܘ ܟܬܒܘ ܒܐ ܟܘܡܢܬܘܬ، ܘܟܬܘܒܐ ܠܚܘܣܬܐ ܫܝܘܠܐ، ܡܫܝܠܢܐ، ܘܐܘܙܓܢ ܩܪܐ ܠܗ ܐܘ ܟܬܘܒܘ، ܥܠ ܡܕܝܕ ܡܢ ܟܝܬܘ، ܥܠ غير ܕܟܘܬܐ. ܬܘܒܐ ܠܟܘ ܫܝܘܠܐ ܡܫܝܠܢܐ، ܘܐܢܐ ܓܘ ܡܫܢܢܐ ܠܘ ܐܘܙܓܢ. ܐܘܙܓܢ ܡܪܘܐ ܠܘܟ ܡܕܐ ܕܐ ܟܘܪܡܢܓ ܟܠܘܙܡ ܡܦܩܝ ܝܠܦܢܘ ܡܘ ܣܝܦܘ ܕܗܘܝ ܐܘܥܕܘ ܡܝܕܘܢܐ ܕܟܘܬܢ ܩܝܘ ܗܘ ܚܡ ܫܪܫܚܢܐ ܦܠܢ. ܡܢ ܟܘ ܩܨܕܬ ܟܝܒܘܟ ܦܬܚܐ ܬܡܐ ܘܫ ܡܘܚܪܢܘ. ܝܥܢܝ ܒܘ ܙܒܢܢܘ ܕܡܝܢܐ ܟܬܘ ܬܪܬܝ ܥܫܝܪܬܐ، ܟܬܘ ܐܗܐ ܒܪܟܝ ܟܬܘ ܕܟ ܫܘܪܝܐ. ܐܗܐ ܒܪܟܝ ܐܝܢܐ ܩܕ ܟܚܘܙܬܐ ܗܪܟܐ متشكل ܐܝ ܥܫܝܪܬܬܐ ܡܐ ܣܘܪܝܘܝܐ ܝܗܘܐ، ܡܐ ܟܠܟܘܝܐ ܝܗܘܐ، ܘܡܐ ܟܘܪܕܘܝܐ ܝܗܘܐ. ܝܥܢܝ ܟܠ ܚܣܬܐ ܡܬܩܒܠܘ ܒܗܘܝܬܐ ܕܝܕܗ، ܒܘ ܟܝܡܠܟ ܕܝܕܗ، ܘܡܬܩܒܠ ܕܡܝܢܐ ܒܘ ܕܝܢܐ ܕܝܕܗ. ܟܬܘ ܐܘܟܐ ܕܡܝܢܐ، ܢܩܬ ܗܘܝܘ ܪܫܘܢܐ ܣܘܪܝܘܝܐ، ܢܩܬ ܗܘܝܘ ܪܫܘܢܐ ܕܡܝܢܐ ܟܘܪܕܘܝܐ. ܟܬܘ ܐܘܟܐ اتفاق ܬܡܘ ܚܕ ܕܠܐ ܕܘܝܫ ܥܠ ܐܚܪܢܐ. ܟܬܘ اتفاق ܚܕ ܕܡܝܢܐ ܕܣܘܝܡ تعدي ܥܠ ܐܚܪܢܐ. ܐܝܢܐ ܩܕ ܗܘܝܘ ܥܒܪܝܘ ܐܢ ܢܓܘܢܢܝ ܒܚܘܠܘ. ܗܢܘ ܡܢ ܗܘܠܗ، ܗܘܠܗ ܙܢܓܢܐ، ܗܘܠܗ ܕܡܝܢܐ ܕܩܘܕܪܝ ܡܣܦܢ، ܗܪܟܐ ܐܘ ܥܡܘ ܓܒܪܘ مستعمر ܚܒܪܘ ܥܘܣܡܢܠܝ، ܟܘܡܪ ܟܬܘ ܐܚܕܝ ܐܝܦܐ. ܝܥܢܝ ܗܢܘ ܚܕ ܩܘܕܪܘ ܕܩܘܕܪ ܡܬܝܩܢ ܠܘܣܘܣ ܕܟܘܒܐ غير ܢܘܫܐ. ܕܩܘܕܪ ܕܡܝܢܐ ܡܢܛܐ أمنية ܒܚܒܪܐ ܕܟܘܒܢ ܐܚܪܢܐ. ܗܢܘ ܚܕ. ܕܬܪܝ ܟܘܡܪ ܛܘܪ ܥܒܕܝܢ ܕܘܟܬܘ ܕܘ ܒܟܬܘ ܗܘܐ. ܒܟܬܘ ܡܢܝܘ، ܝܥܢܝ ܐܢܣܢܬ ܕܡܝܢܐ ܕܓܢܦ ܠܝ ܒܥܝܩܘܬܘ، ܕܓܡܗܙܡܝ، ܕܟܬܢܐ فرار، ܡܫܘܠܐ ܕܓܠܒܐ، ܐܝܢܐ ܩܕ ܟܬܢܘ ܕܡܝܢܐ ܛܘܪ ܥܒܕܝܢ ܩܬܘܠܢ حماية. ܠܟܙܢ ܕܡܝܢܐ ܡܣܠܡܝܘܠܢ ܠܝ دولة، ܠܟܙܢ ܡܣܠܡܝܘܠܢ ܠغير ܢܘܫܐ. ܗܢܝ ܓܘ ܟܚܙܝܢܐ ܕܡܝܢܐ ܒܫܬܘ ܕܣܝܦܘ، ܦܙܚ ܕܡܝܢܐ ܐܝܢܐ ܩܕ ܟܣܡܝܢܐ ܡܬܠܘ. ܐܬܝ ܓܠܒܐ ܐܪܡܢܘܝܐ ܡܗܙܡܐ ܠܬܡܘ، ܓܘ ܕܗܙܚܢܐ. ܐܝܢܐ ܩܕ ܟܬܝܘ ܐܝ دولة، ܛܠܒܘ ܟܡܘ ܟܝܬܘ ܐܪܡܢܘܝܐ ܗܪܟܐ ܓܘ ܥܒܪܝܢܐ ܟܘܪ ܐܚܪܢܐ، ܝܐ ܕܘܬܝܢܐ ܟܘܪ ܐܚܪܢܐ ܟܝܬܘ سلاح. ܐܗܐ ܣܟܘܝܐ ܡܘ ܝܘܡܘ ܩܡܘܝܘ، ܠܛܪܐ ܠܗ عسكر ܕܥܒܪ ܠܗܙܚ. ܠܐ ܡܣܠܡܐ ܚܕ ܐܪܡܢܘܝܘ. ܚܕ ܐܪܡܢܘܝܘ ܠܐ ܡܣܠܡܐ. ܟܝܬܘ ܟܠ مشهور. ܐܘܟܬܘ ܕܗܢܘ ܥܡܢܘܐܝܠ ܚܢܐ ܥܝܡܘ، ܕܩܛܝܪܢ ܝܡܘ ܘܒܒܘ ܘܟܠܗ ܐ ܟܘܪܡܢܓ ܙܢ ܫܩܠܗ، ܣܡܘܠܢ ܪܥܝܘ، ܒܣ ܗܢܓܝ ܕܟܬܘ تعدي ܥܠܗ، ܗܢܓܝ ܕܟܬܘ ܕܚܠܘ ܡܚܝܘ، ܩܐ ܐܝܬ ܠܗ فرصة ܐܬܝ ܡܗܙܡ ܠܗܙܚ. ܦܐܫ ܬܡܘ ܡܟܡܠ 15 ܫܢ̈ܐ. ܗܘ ܥܕܘ ܕܡܝܢܐ ܡܩܡ 10 ܫܢ̈ܐ ܒܣ ܚܢܘܪܢ ܡܘܦܩ ܠܗ ܕܡܝܢܐ ܐܘܟܬܘ ܕܝܕܗ. ܟܚܘܙܬ ܟܝܬܘ ܐܝ ܕܝܠܢܝܘܬܬܐ. ܝܥܢܝ ܐܝܢܐ ܩܐ ܚܕ ܕܢܘܦܠ ܒܥܝܩܘܬܘ، ܗܪܟܐ ܩܬܠܗ حماية. ܗܕܝ ܝܘ ܕܙܢ ܒܝܥܘ ܕܡܝܢܐ ܒܓܘ ܕܡܝܢܐ ܒܘܬܪ ܡܘ ܣܝܦܘ. ܗܬܐ ܗܘ ܐܙܐ. ܠܐ ܦܐܫ ܐܘ ܬܘܟܠܢܐ، ܐܘ ܬܘܟܠܢܐ ܕܟܬܒܘ ܓܘ ܕܡܝܢܐ ܕܗܝܘܠܐ ܒ100 ܫܢ̈ܐ ܐܙܐ ܗܘ. ܟܢܟܝ ܩܝ غلبة ܡܢܐ ܓܒܝܐ ܟܘܬܢ ܟܘܒܝ ܣܘܙܠ. ܟܡܝ والله ܗܝ ܟܡܚܡܝܢܐ ܠܟܘ. والله ܗܝ ܠܐ ܩܛܠܝܢܐ ܠܟܘ. ܟܘܬܢ ܕܡܝܢܐ غلبة ܡܐ ܣܘܪܝܐ ܟܡܣܠܡܝ سلاح ܕܬܗ، ܟܡܣܠܡܝ ܪܘܚܗ، ܟܢܦܩܝ ܟܢܘܚܪܢܗ. ܗܢܘ ܣܡܠܗ تحريبات ܒ100 ܫܢ̈ܐ ܕܡܝܢܐ ܦܐܫ ܠܒܘܟ، ܗܘܠ ܐܕܝܘܡ ܡܣܬܐ. ܐܘ ܚܒܪܢܐ ܠܘ ܕܡܝܢܐ ܩܡ ܪܘܚܗ. ܟܠܒܝ ܘܕܗܝ يوم ܘܚܐ ܟܘܬܐ ܠܝ زيارة ܕܘ ܥܡܘ ܓܒܪܘ ܥܝܣܐ ܒܙܬܐ، ܐܘܠ ܕܘ ܓܕܘܬܐ ܥܘܒܪ ܠܣܝܕܐ، ܟܚܘܙܐ ܟܠܗ ܚܓܘ ܢܦܩܘ ܡܣܝܕܐ. ܟܠܒܝ ܘܟܥܘܒܪ ܠܣܝܕܐ، ܟܘܡܪ ܥܝܣܐ، ܥܝܣܐ. Pardon، ܐܢܘ ܡܠܝ ܓܒܪܘ ܐܬܝܣ ܥܝܣܐ، ܝܥܢܝ ܣܘ ܒܒܘ ܕܘ ܥܡܘ ܓܒܪܘ. ܟܘܡܪ ܚܠܒܢܘ، ܐܘ ܛܝܘ ܐܝܕܝ ܚܒܘܫܐ ܣܬܐ ܠܐ ܟܐ ܟܬܠܗ ܒܟܝܣܘܟ. ܗܢܘ ܟܠܒܝ ܘܟܘܡܪ ܠܗ. ܛܝܘ، ܟܘܡܪ ܠܥܝܣܐ ܙܬܐ، ܝܥܢܝ ܐܘ ܚܒܪܢܘ. ܩܝ ܠܐ ܦܐܫ ܬܘܟܠܢܘ. ܩܝ ܠܐ ܦܐܫ أمنية. ܗܢܝ ܐܢܐ ܓܘܝܢ ܚܕ ܟܬܘܠܗ ܕܡܝܢܐ أمنية ܒܢܗ، ܟܡܬܠܗ والله ܟܡܣܡ ܪܘܚܝ، ܡܣܡ ܪܘܚܘܟ ܟܘܬܐ ܟܢܘܚܪܠܘܟ. ܗܢܘ ܣܡܠܗ تحريبات ܗܘܠ ܐܕܝܘܡ ܐܚܢܐ ܟܝ ܓܒܝܢܐ ܟܘܡܪ ܕܟܘܬ منطقة أمنية ܕܡܝܢܐ ܒܘ ܛܝܘ. ܟܘܠܗ ܗܬܐ ܟܬܝܘ ܡܪܟܝ. ܒܣ ܐܘ ܛܝܘ ܣܬܐ معنى ܐܝܕܐ ܒܘ ܡܦܘܡܢܘ ܟܘܪܕܝܘ ܐܙܓܢ، ܝܥܢܝ ܠܐ ܬܝܘ ܒܣ ܐܘ ܛܝܘ ܗܝ ܪܘܚܗ. ܠܘ، ܗܢܐ ܓܪܓ ܚܙܠܢ ܕܡܝܢܐ ܥܪܒ ܣܬܐ، ܒܓܠܒܐ ܕܟܘܬܐ ܥܪܒ ܣܬܐ ܣܡܗ ܕܡܝܢܐ ܥܝܢܝ ܡܕܐ، ܐܟܪܟܣ ܣܡܗ ܥܝܢܝ ܡܕܐ، ܒܓܠܒܐ ܕܟܘܬܐ ܕܡܝܢܐ ܐܚܢܐ ܕܘܟ ܡܫܓܠܝܢܐ ܥܠ ميديا. ܟܚܙ ܕܡܝܢܐ ܒܓܠܒܐ ܕܟܘܬܐ ܒܬܘܪܟܝܐ، ܕܡܝܢܐ ܐܟܪܟܣ ܣܡܗ ܘܚܐ، ܬܘܪܟ ܣܡܗ ܘܚܐ، ܓܠܒܐ ܡܢܝ ܣܡܗ ܘܚܐ. ܐܚܢܐ ܕܘܟ ܕܡܝܢܐ ܒܣ ܥܠ ميديا ܡܫܓܠܝܢܐ. ܝܐ، ܒܣ ܐܘ ܗܢܢܘ ܐܘܥܕܘܢ ܒܚܣܠܘܟ ܟܠܒܝܘ ܘܚܓܘ ܘܦܠܢ. ܐܘ ܣܬܪܘܟܬܘܪܢܘ ܕܥܫܝܪܝܘܬܐ ܥܠܡܐ ܥܡܐ ܗܘܐ ܟܡܚܒܐ. ܐܙܓܢ ܗܘ ܚܕ ܡܕܐ ܟܪܝܘ ܡܢ ܟܝܒܘܟ ܕܡܬܥܠܝܘ، ܝܥܢܝ ܐܡ ܕܟܫܘܪܝܐ، ܗܘܪܟܝܐ، ܦܠܢ، ܘܗܢܝ ܗܢܐ ܡܢܗ ܥܡ ܐܝ دولة، ܗܢܐ مقابل، ܐܝܢܐ ܩܕ ܟܘܝܘ ܐܝ دولة ܩܘܝܬܘ ܚܕܘ ܡܐ ܥܫܝܪܝܘܬܐ ܟܘܝܘ ܪܦܝܬܘ، ܡܢ ܟܝܒܘܟ ܡܚܟܐ ܬܥܠܝܘ. ܠܐ، ܝܥܢܝ، ܟܡܢ ܡܙܒܢܘ ܙܒܢܘ مختلف. ܓܕܡܝܢܐ ܒܘ ܙܒܢܘ ܕܟܬܘ عبد الحميد، ܗܢܝ ܕܝܓܠܒܝܐ ܐܕܟܫܘܪܝܐ ܗܢܐ ܩܪܝܒܘ ܠܝ دولة ܗܘܢ، ܝܥܢܝ. ܐܡܐ ܓܕܡܝܢܐ ܗܢܝ ܐܗܘܪܟܝܐ مقابل ܕܘܬܐ ܗܘܢ. ܝܥܢܝ، ܗܘ غلبة نقاط ܡܫܬܥܝܘ، ܗܢܟ ܣܬܐ ܗܘܢ ܓܕܡܝܢܐ ܥܡ ܐܝ دولة ܗܢܟ ܣܬܐ. ܒܣ ܕܝܓܠܒܝܐ ܗܘܪܟܝܐ ܟܢܐ ܩܐ ܒܝ مخالفة ܗܘܢ، ܝܥܢܝ، ܠܐ ܬܘ ܢܘܚܐ ܢܘܫܐ ܕܡܝܢܐ ܕܟܬܘܢ ܥܡ ܐܝ دولة. ܐܘܟܝ. ܐܘ ܟܬܒܐ ܒܬܪ ܡܕ ܩܪܐܠܘܟ ܗܬ ܡܛܝ ܠܝܕܘܟ غلبة ܚܝܦܘ ܩܪܐܠܘܟ ܐܙܓܢ، ܡܕ ܦܗܡܢܘ. ܙܛܢ ܐܘ ܪܢܝܘ ܣܬܐ، ܝܥܢܝ، ܡܓܒܘܟ ܐܬܝ ܕܡܝܣܡ ܥܠ ܒܝܪܚܢ ܝܚܪܘ ܗܬܐ، ܠܘ ܝܢܐ ܩܐ ܩܡܝܬܘ ܥܠ ܡܕܝܐ ܕܡܫܓܘܠܐ ܕܟܬܒܠܘܟ غلبة مقالات، ܒܚܪܝܬܐ ܣܬܐ ܟܬܒܐ ܟܬܒܬܘ ܕܟܬܒܐ ܝܠܘܟ، ܘحتى ܡܫܝܘܐ ܝܠܘܟ ܫܝܘܠܘ ܠܥܡܢܘܐܝܠ ܦܘܠܝ، ܐܘ ܟܬܒܘ ܕܚܢܐ ܣܦܪ ܕܓܢܡܢ ܚܬܬ ܗܘܐ ܠܗ ܐܝܟܘ ܝܘ. ܒܬܪ ܡܕ ܩܪܐܠܘܟ ܐܘ ܟܬܒܢܘ، ܟܝܒܘܟ ܡܚܟܬ ܠܢ ܐܘ ܟܬܒܘ ܡܢ ܟܡܚܟܐ ܥܠ ܚܝܐ ܝܘܡܘܝܐ ܒܡܕܝܐ ܕܐܙܓܢ؟ ܝܥܢܝ ܡܕܝܐ ܗܬܣܚ ܒܝ ܡܠܘܟ ܒܝ ܬܚܪܣ ܠܟ ܡܫܝ ܦܘܠ ܕܟܘܬܐ. ܡܕܝܐ ܕܘܟܬܘ ܕܘ مركز ܝܘ. ܟܝܬܘ ܬܓܪܘܬܘ غلبة ܙܢܓܢܐ ܒܝܐ، ܟܝܬܘ ܡܪܕܘܬܘ غلبة ܬܡܘ، ܟܝܬܘ ܝܠܦܘܢܘ غلبة ܬܡܘ، ܟܝܬܘ ܒܬܪ ܐܘ روتين ܝܥܢܝ. ܟܘܙܬ ܐܟܪܘܢܐ ܕܟܘܬܢ ܡܘܠܝܬ ܪܒܐ، ܒܘܓܕܘܬܢܐ، ܚܠܒܢܐ، ܟܠܗ ܟܘܬܢ ܓܕܡܝܢܐ ܟܦܝܫܝ ܡܕܝܐ، ܟܬܠܗ ܐܝܣܘܪܐ غلبة ܥܡ غلبة ܕܟܘܬܐ. ܝܥܢܝ ܓܕܡܝܢܐ ܐܕܝܘܡܐ ܕܡܪܕܐ ܕܐܗܝ، ܐܝܢܐ ܩܐ ܕܡܝܢܐ ܕܓܕܘܝܐ مسائل ܟܢܐ ܥܝܕ ܡܕܝܐ، ܚܚ ܕܡܝܢܐ ܚܕܘ ܥܝܣܐ ܒܙܬܐ ܩܘܪܠܗ ܟܙܓܝܘܬܘ ܓܕܡܝܢܐ ܒܩܢܫܝܐ ܒܡܪܕܐ ܥܡ ܡܫܬܪܘܢܐ. ܓܕܡܝܢܐ ܟܙܢܝܬܝ ܘܝܢܐ ܒܐ مجلس ܕܟܝܬܘ ܒܕܝܪܒܟܪ. ܝܥܢܝ ܐܡ ܡܫܬܪܘܢܐ ܕܟܬܢܐ ܡܕܝܐ ܟܬܐ ܡܕܥܘ غلبة ܪܒܘ. ܘܟܬܐ ܗܫܬܐ ܟܠ ܕܘܟܬܘ ܓܕܡܝܢܐ ܡܢ ܟܘܝ. ܒܣ ܠܓܢ مثال ܘܚܐ، ܐܢ ܦܪܓܘܢܐ ܕܢ ܕܘܕܥܝ، ܗܪܟܐ ܐܝ ܕܒܪܐ ܕܟܝܬܘ ܓܕܡܝܢܐ ܒܝ دولة، ܦܠܘܚܬܘ ܝܘ ܬܠܘܬܘ ܕܘܟܘܬܐ. ܝܥܢܝ ܟܝܬܘ ولاية، ܐܝ ولاية ܘܠܝ ܝܘ ܕܟܣܡܠܗ إدارة. ܠܐ ܬܚܡܢܐ ܟܝܬܘ سنجاق، ܝܥܢܝ ܡܪܕܐ سنجاق ܝܘ، ܕܝܪܒܟܪ ولاية ܝܘ ܟܝܬܘ والي. ܡܝܢܐ ܒܘ ܙܒܢܘ ܕܣܝܦܘ ܟܝܬܘ والي رشيد ܒܝ ܬܡܘ. ܡܪܕܐ سنجاق ܝܘ، ܘسنجاق متصرف ܟܣܡܠܗ إدارة. ܡܕܝܐ قضاء ܝܘ، ܘقضاء ܘقايمقام ܟܣܡܠܗ إدارة. ܠܝܟܘ ܡܐ ܡܢܬܝܘܠܝ، ܟܘܙ ܓܕܡܝܢܐ ܐܝܫ 20 30 ܫܢ̈ܐ لخلف، ܟܝܬܘ ܓܕܡܝܢܐ ܡܣܘܝܐ ܟܝܬ ܡܕܝܐ ܓܠ ܗܪܡܙܘܐ، ܟܝܬ ܢܘܫܐ ܒܫܡܘܫܘ، ܟܝܬܘ ܢܘܫܐ ܒܣܦܪ، ܟܝܬܘ ܢܘܫܐ ܒܙܬܐ، ܝܬܝ ܘܝܢܐ ܒܘ مجلس ܕܝ ولاية، ܓܕܡܝܢܐ ܒܕܝܪܒܟܪ، ܝܬܝ ܘܝܢܐ ܒܘ مجلس ܕܘ سنجاق ܕܡܪܕܐ. ܗܪܟܐ ܟܬܐ ܓܕܡܝܢܐ ܐܝܣܘܪܐ ܥܡ ܗܢ ܢܪܡܢܘܝܐ، ܟܬܐ ܐܝܣܘܪܐ ܓܕܡܝܢܐ ܥܡ شخصيات ܟܬܢܐ. ܝܥܢܝ ܠܐ ܬܝܘ ܚܕ ܡܕܐ ܟܬܝܘ ܡܟܗܘܠܘ ܡܕܐ ܕܟܘܝ ܡܕܝܐ. ܟܬܐ ܗܫ ܟܠ ܕܘܟܬܘ ܡܢ ܟܘܝ. ܒܬܪ ܓܕܡܝܢܐ ܟܝܬ ܬܡܘ ܡܣܝܘܢܪ ܓܘ ܕܡܪܕܐ، ܟܬܐ ܡܕܪ̈ܫܝܘܬܐ، ܡܩܡ ܕܡܝܢܐ، ܕܟܬܒ ܠܝ مقالة، ܗܢܘ سعيد ܟܬܝܢ ܡܘܦܩ ܠܗ ܥܕܘܟ ܕܡܝܢܐ ܘܪܩܢܝ. ܐܝ ܡܕܪܫܬܐ ܕܐܬܢ ܐ ܡܣܝܘܢܪ، ܐ ܦܪܘܬܣܬܢܬ ܣܡܐ ܒܓܘ ܕܡܕܝܬ 1879. ܩܐ ܝܘܠܝ ܕܡܝܢܐ ܐܘ ܡܬܠܢܘ، ܐܝܢܐ ܩܕ ܡܕܝܢܐ ܒܣ ܐܝ مسألة ܡܕܝܬ، ܡܢ ܐܝ ܫܬܐ ܕܒܘܣܝܦܘ ܒܠܟܐ ܝܘܚܐ ܠܟ ܡܟܦܐ. ܟܚܘܙܬ ܟܘܬܢ ܓܡܚܬܝ ܒܘ ܙܒܢܘ، ܟܣܝܡܝ ܡܕܪܫܬܐ، ܓܡܟܡܠܝ ܠܗ، ܟܝܬܘ ܡܣܬܪ ܐܢܕܪܘܣ، ܟܝܬܘ ܡܫܬܪܢܘ ܕܐ ܦܪܘܬܣܬܢܬ ܓܘ ܕܡܪܕܐ، ܟܘܬܢ ܓܡܡܛܝ ܚܕܐ ܡܠܦܘܢܝܬܐ، 1879. ܓܦܬܚܝ ܐܝ ܡܕܪܫܬܐ، ܚܢܐ ܣܦܪ ܟܚܘܙܢ ܗܪܟܐ ܓܡܫܕܪ 500 ܓܘܪ̈ܕܐ. ܟܥܒܪܝ ܟܙܢ ܓܡܦܠܦܚ ܐܝ ܡܕܪܫܬܐ ܒܟܝܦܐ. ܐܝ ܓܢܟܐ ܓܡܦܠܦܚ ܩܪܐ. ܗܬܐ ܐܝ مقالة ܕܡܝܢܐ ܚܪܝܬܐ ܕܡܩܡ ܟܩܢ ܗܘܝܠܗ ܝܪܚܐ، ܚܘܙܢܐ. ܟܚܘܙ ܗܪܟܐ ܠܘܟܝܢ. ܟܝ ܕܡܝܢܐ ܟܡܘ ܐܝ ܩܪܝܘܬܐ، ܒܩܪܝܘܬܐ. ܣܝܡܝ ܕܗܘ ܕܡܝܢܐ ܦܪܘܬܣܬܢܬ. ܟܝܬܘ ܐܘܐ ܒܪܘ ܕܘ ܥܡܘ ܕܡܝܢܐ ܕܚܢܐ ܣܦܪ. ܟܙܐ ܟܗܘܓܡ، ܟܣܝܡ ܐܒܬܘܬܐ ܬܠܢ، ܟܣܝܡܢܗ تهديد. ܝܥܢܝ ܟܚܘܙܬ ܐܝ مسألة ܐܘ ܟܝܢ ܟܝܬܘ، ܐܝ نفرة ܟܝܬܘ، ܕܠܝܬ تحمل ܓܕܡܝܢܐ مقابل ܕܐܢܝ ܕܠܬܢܐ، ܠܘ ܓܕܡܢܐ ܐܪܬܘܕܘܟܣ، ܐܘܚܐ ܕܠܬܝܘ ܓܕܡܝܢܐ تابع ܠܢܐ، ܡܕܐ غلبة ܙܝܘܕܐ ܝܘ. ܟܝܬܘ ܩܛܠܐ، ܟܝܬܘ ܢܗܘܒܘ، ܟܝܬܘ تهديد، ܟܝܬܘ ܬܦܝܩܘ ܡܩܪܝܘܬܐ، غلبة ܢܫ ܡܩܡ ܓܕܡܝܢܐ ܡܢ ܫܬܐ ܕܒܘܣܝܦܘ. ܒܣ ܛܡܘ ܒܘܕܐ، ܠܬܝܘ ܓܕܡܝܢܐ ܒܣ، ܘܡܕܐ ܟܝܬܘ ܓܘ ܫܬܐ ܕܒܘܣܝܦܘ. ܒܣ ܝܥܢܝ، ܐܘ ܗܢܘ ܐܚܝܐ ܝܘܡܝܐ ܙܓܢ مشكل ܒܝܢܐ، ܝܥܢܝ، ܡܐ حال ܕܘ ܥܡܘ، ܡܘ ܐܝܩܘܢܘܡܝ ܕܘ ܥܡܘ، ܝܥܢܝ، ܐܚܝܐ social، ܝܥܢܝ، مشكل ܚܝܐ ܒܝܢܐ، ܐܘ ܟܬܒܘ ܟܘܒܠܘܟ ܣܪܛܘ، ܝܥܢܝ، ܟܘܡܕܥܪܠܘܟ ܠܢ 1915 ܘܐ ܬܡܐ ܘܥܕܘ ܬܡܘ ܗܘܚܐ عايشي ܘܐ، ܡܕܐ. ܐܘ ܣܦܪ ܒܪܠܟ ܓܒܝܢܐ ܒܕܝܠܗ ܒܒܕܐ ܕܠܢ 1915. ܡܘ ܒܠܟ ܕܡܝܢܐ تقريبا 2000 ܓܘܪ̈ܐ ܓܘ ܕܡܕܝܬ. 2000. ܐܢ ܒܠܢܐ ܟܠܗ، ܥܠ ܡܕܐ ܕܡܚܟܝ ܥܡܘ ܓܒܪܘ ܟܘܡܪ تقريبا ܒܣ 500 ܕܥܝܪܝ. ܗܢܝ 500 ܕܥܝܪܝ، ܐܬܝ ܣܝܡ ܬܥܕܝ غلبة عليه. ܐܘ ܙܕ، ܐܘ محصول ܕܗܘܝ ܒܫܬܐ ܕܒܘܣܝܦܘ غلبة ܙܢܓܝܢ ܗܘܐ. ܟܝܬܘ ܠܘܟ ܕܢܘ، ܥܡܘ ܓܒܪܘ ܓܡܒܚܣ ܫܡܐ ܕܚܩܫܘ، ܟܘܡܪ ܟܠ ܢܩܐ، ܐܝ ܢܩܐ ܕܟܬܝܘ محصول ܒܘ ܙܕ ܙܝܘܕܐ ܘܬܝܘ فلاكة ܣܒ ܩܪܥܐ ܕܣܘܪܝܐ. ܩܝ، ܗܢܝ ܕܟܬܢܐ ܓܕܡܝܢܐ ܐܓܘܝܐ، ܕܟܬܢܐ ܡܕܒܪܢܐ ܕܝ دولة، ܗܐ، ܟܚܘܙܢ ܟܠܗ ܐܬܝ محصول، ܕܪܒܕܘܬܐ ܓܕܡܝܢܐ ܡܘܝܬ ܟܘܠܐ ܡܢܘ، ܛܘܠܒ ܚܡܫ ܟܘܠܐ. ܗܪܟܐ ܐܚܢܐ ܡܝܟܘ ܟܦܗܡܝ ܠܗ ܐܝܢܐ ܩܕ ܟܙܢܘ ܕܡܝܢܐ ܩܪܝܢܐ ܐܘ ܟܬܒܘ ܕܐܣܚܩ ܐܪܡܠܐ. ܒܢ 1820 ܟܚܘܙܢܐ ܒܡܪܕܐ، ܗܘܝ ܝܘܚܐ محصول ܟܝܣܘ، ܟܘܬܐ ܚܐ ܦܫܐ ܙܠܘܡܘ، ܗܘ ܕܘܕܐ ܕܡܝܢܐ ܡܕܒܪܢܘ ܕܡܪܕܐ، ܐܝ ܒܘܕܓܐ ܕܡܪܕܐ ܟܠܗ ܒܘ ܙܒܢܢܘ ܟܬܠܗ مبلغ ܕܓܡܠܝܡܝ، ܟܘܬܐ ܟܛܘܠܒ ܡܘ ܚܣܝܘ ܕܣܘܪܝܐ 20 ܢܩܬ ܚܕܝ ܒܘܕܓܐ. 20 ܢܩܬ. ܝܥܢܝ ܕܡܝܢܐ ܡܪܕܐ ܡܩܐ ܟܬܝܠܗ ܡܘܢܘܬܬ، ܛܘܠܒ 20 ܢܩܬ. ܘܚܣܝܘ ܟܘܡܠܗ ܟܘܡܪ ܝܐ ܦܫܐ، ܐܢܘ ܕܡܙܒܢܘ ܥܝܬܘܬܐ ܕܟܝܬܘ، ܘܡܠ ܘܡܠܟ ܕܟܝܬܘ، ܟܠܗ، ܠܐ ܝܒܝ ܡܢܛܝܢܐ ܠܘܟ ܕܡܝܢܐ ܐܟܠܬ، ܐܟܠܬ ܛܠܒܬ ܠܟ ܒܩܦܢ. ܝܥܢܝ ܟܠ ܢܩܬ ܛܠܒܬ ܕܐ ܦܫܐ ܝܘܢܢܝ ܛܠܒܝܘ ܡܕܐ ܕܠܐ ܩܘܕܪܬ ܡܢܛܬ ܠܗ. ܡܐ ܓܥܒܪ ܓܡܚܠܨ ܠܗ ܟܝܬܘ ܚܐ ܙܢܓܝܢ ܐܪܡܢܘܝܘ، ܗܢܘ ܕܓܥܒܪ ܕܡܝܢܐ ܓܡܚܠܨ ܐܘ ܚܣܝܘ، ܟܢܟܝ ܟܟܠܗ، ܓܘ ܕܘܚܒܫܘ ܟܠ ܝܘܡܘ ܓܡܥܕܒ ܠܗ. ܗܢܘ ܝܘ ܐܘ ܚܒܪܘ ܕܢܦܩ ܟܡܝܢܐ ܩܕ ܟܘܬܐ محصول ܙܝܘܕܐ، ܗܢܘ ܢܩܬ ܒܠܗܣ ܓܡܢܛܝ ܥܡܗ. ܗܢܘ ܝܘ ܕܡܝܢܐ ܕܟܚܘܙܠ ܠܗ ܐܕܝܘܡܐ، طبيعي، ܘܥܡܘ ܓܒܪܘ ܗܪܟܐ ܡܚܟܝ ܢܩܐ. ܐ ܟܪܟܙ ܕܐܬܢ ܕܡܝܢܐ ܒܒܕܐ ܕܠܢ 1915. ܐ ܣܟܪ ܕܟܘܬܢ ܠܬܡܘ، ܟܪܟܙ ܬܡܐ ܕܟܘܬܢ ܠܬܡܘ، ܐܝ ܕܪܒ ܕܠܘܟܐ ܕܟܣܝܡܝ تعدية. ܝܥܢܝ ܚܕܘ ܡܢܝܗܝ، ܟܘܬܐ ܕܓܒܝܢܐ ܢܩܐ ܪܘܥܝܘ ܢܩܬ ܒܓܠܛܘ. ܐܥܘܢܝܕܐ فقيرܘ، ܕܠܐ ܩܘܕܪ مسيطر ܕܢܦܠܝܘ ܒܝܢ ܙܕ ܕܥܡܘ، ܝܐ ܒܟܪܡܐ ܕܢܘܫܘ، ܟܘܬܘ ܩܠܬ ܝܥܢܝ، ܛܠܒܝܘ خسارات. ܥܒܪܝ ܥܕܘ ܟܘܬܢ ܗܪܟܐ، ܐ ܟܪܟܙ، على أساس ܝܬܐ، ܗܢܐ ܐܦܘܛܝܢܬ، ܐ ܟܣܡܬ ܒܪܓܠܘܬܝܗܝ، ܩܡܟܝܢܬ، ܐܝ ܣܝܦܬ ܥܡܗ، ܟܙܢ ܒܘ ܙܘܪ، ܡܥܒܪ أساس ܝܬܐ، ܟܘܚܠܝ ܒܘ ܙܕ ܕܘ ܥܡܘ ܪܫ ܡܙܠܡ ܬܢܝ ܥܡܗ. ܗܢܘ ܝܘ ܕܡܝܢܐ ܕܟܚܘܙܬ ܡܕܝܬ ܐܝ وضعية ܕܐ تقريبا ܒܢ 1915 ܒܒܕܐ ܕܐ. ܐܙܓܢ ܡܕܘܡܝܢܐ ܒܣ ܚܘܙܝܢܐ ܣܡܢܘ ܒܣ، ܟܝܬܘ ܚܡܡ ܦܪܓܘܢܐ ܟܘܡܪܘ ܩܘܠܘ ܠܬܝܘ ܛܘ. ܗܪܟܐ ܓܒܝܢܐ ܟܠ ܡܕܐ ܛܘ ܟܘܡ ܡܚܘܐ. ܐܝܕܐ ܐܘ ܩܘܠܘ ܣܓܪܢܘ ܫܣܬܐ ܠܬܝܘ ܛܘ ܛܪܕܘ ܡܪܠܢ ܐܠܘ ܐܢܘ ܡܕܐ ܕܟܘ ܚܘܙܝܢܘ ܛܘ ܝܘ. ܒܣ ܣܝܡܝܢܐ test ܢܥܝܡܘ. ܝܥܢܝ، ܐܘ ܗܢܢܘ ܗܘܚܐ ܐܝܢܐ ܩܕ ܡܚܟܝ ܠܘܟ، ܝܥܢܝ، ܐܝܢܐ ܩܕ ܐܘ ܙܕ، ܐܘ ܗܢܘ، ܐܘ حال ܟܘܐ ܛܒܘ، ܗܬܐ ܝܥܢܝ ܟܘ ܛܪܝܘ ܣܡܩܘ ܥܝܢܐ ܕܢܘܫܐ ܣܬܐ، ܐܘ ܚܕ ܡܚܬܝ ܥܝܢܝܗ ܥܠܘܡܐ ܠܥܠܘ ܡܠܟ. ܗܢܝ ܕܟܛܠܒܝ ܐܘ خراج، ܗܢܝ ܕܟܛܠܒܝ ܩܕ ܡܝܢܐ ܗܬܟܬܐ ܕܡܫܝܚܘܝܘ، ܟܘܬܐ تنظيمات ܦܪܡܢܝ ܟܘܬܐ، مصلحات ܦܪܡܢܝ ܟܘܬܐ، ܐܘ ܐܢܣܢ ܕܠܬܠܗ ܩܕ ܡܝܢܐ ܡܢܝܗ ܕܘ ܡܪ، ܕܠܬܠܗ ܡܢܝܗ ܕܘ ܓܢ، ܕܠܬܠܗ ܡܢܝܗ ܕܘ ܢܡܘܣ، ܐܝܫ ܡܘ ܙܒܢܐ ܟܘܬܐ ܝܥܢܝ. ܐܠܐ ܟܕ ܐܬܐ ܠܘܟ ܝܐ ܦܫܐ ܝܘ، ܝܐ ܟܕ ܐܬܐ ܠܘܟ متصرف ܝܘ، ܝܐ ܟܕ ܐܬܐ ܠܘܟ قايمقام ܝܘ، ܝܐ ܟܕ ܐܬܐ ܠܘܟ والي ܝܘ. ܚܘܙܐ ܡܚܬ ܥܝܢܐ ܥܠܘܡܐ ܠܘ ܥܠܘ ܡܠܟܘ. ܐܘ ܩܘܠܝܕܢ ܛܒܘ ܝܘ، okay، ܓܬܘܐ ܛܒܘ ܕܣܝܡܝܬܘ ܒܩܡܝܬܘ control ܓܒܝܟܘ ܘܠܐ ܟܬܒܝܬܘ، ܐܘܟܐ ܟܘ ܡܫܘܫܢܐ ܕܫܪܘܠܘ. ܓܠܒܐ ܛܒܘ ܓܬܘܐ ܕܠܐ ܗܢܝ، ܐܘܟܐ ܕܠܐ ܗܘܐ problem. ܕܘܡܝܢܐ ܐܝܢܐ ܩܐ ܙܓܢ ܕܥܒܪܝܢܐ ܐܫܡܘ ܗܘܟܐ ܒܙܥܪܘܬܐ ܒܘ ܟܬܘ، ܟܝܬܘ ܟܡܘ ܕܦ̈ܐ ܕܡܫܕܪ ܠܘܟ، ܘܬܡܘ ܟܝܬܘ ܡܝܕܘܢ̈ܐ ܗܘܟܐ ܙܥܪܘܬܐ، ܐܝܠܝ ܣܬܐ ܚܬܢܐ، ܠܘ ܕܥܘܝܢܐ ܡܝܕܘܢܢܝ، ܘܡܬܝܩܢܘ ܠܐ ܡܦܪܓܢ ܣܬܐ ܗܘܟܐ، ܠܓܢ ܡܚܠܩ interest ܣܬܐ ܚܕܘܪܐ ܕܘ ܟܬܘ ܘܚܕ ܐܝܢܐ ܩܕ ܐܘ ܟܬܘܢܘ، ܝܥܢܝ، ܛܪ ܡܩܦܠ ܠܗ ܣܬܐ، ܝܥܢܝ، ܗܬ ܡܠܘܟ ܒܒܕܐܝܐ. ܝܥܢܝ، ܟܝܬܘ ܡܝܕܘܢ̈ܐ ܓܠܒܐ ܚܬܐ ܐܝܒܗ ܐܘ ܥܡܘ ܟܠܘܙܡ ܡܫܝ ܠܗ ܥܠܗ ܫܘܩܐ ܠܗ ܘܩܘܪܐ ܠܗ ܠܓܢ ܬܘܐ ܠܗ ܝܕܥܬܘ ܟܡܠܬܪ ܒܘ ܣܝܦܘ، ܒܘ ܢܘܩܘܨܘ ܡܕܝܕ ܡܢ ܗܘܝ. ܣܬܐ ܓܘܢܘܝܘ ܙܬܪ ܟܘܒܐ ܡܘܕܥܘܢܘܬܘ ܙܓܢ. ܐܝ، ܗܡ ܡܕܝܕ ܗܡ ܚܕܘܪ ܕܩܪܝܘܬܐ ܟܠܗ ܟܡܚܟܐ. ܡܣܟ ܗܘܠ ܣܥܪܬ، ܗܘܠ ܩܕ ܡܝܢܐ ܡܢ ܟܘܐ ܒܚܣܢܘ ܕܟܝܦܘ، ܡܢ ܟܘܐ ܩܕ ܡܝܢܐ ܒܩܦܠܐ ܕܢ ܐܪܡܢܘܝܬ ܟܘܬܢ ܡܗܙܡܝ ܠܡܕܝܕ، ܡܚܟܐ ܓܘܢܘܝܬ ܐܡܐ ܣܝܪܢܝ ܣܬܐ. ܐܢܐ ܣܝܪܬ ܟܝܬܘ ܩܕ ܡܝܢܐ ܥܡ ܐܢ ܚܠܘܐ، ܥܡ ܥܒܪܕܘܐ، ܘܥܡ ܟܠܗ ܗܢܝ ܟܬܝܒܐ ܝܢܐ، ܫܘܠܐ. ܝܐ. ܐܝܢܐ ܩܝܘ ܓܡܚܘܢܘ ܦܠܩܐ ܡܘ ܟܬܘ، ܘܟܝܬܘ ܡܝܕܘܢ̈ܐ ܬܡܘ ܕܓܪܫܐ ܐܘ ܙܘܗܪܝܕܝ ܐܘܟܐ ܡܘܦܩ ܠܝ ܫܝܘ ܠܗ ܡܢܗ، ܕܡܝܢܐ Yıldız Teşkilatı، ܟܘ ܡܝܬܫܓ ܠܪܟܐ ܥܠ Yıldız Teşkilatı، Yıldız Teşkilatı ܡܢ ܝܘ ܙܓܢ؟ Yıldız ܟܘܬ ܐܘ كشك ܕܥܒܕܘܠܚܡܝܕ ܝܘ. Yıldız Sarayı İstanbul ܝܥܢܝ. ܐܝ، ܐܝ. ܥܒܕܘܠܚܡܝܕ ܗܘ ܓܠܒܐ ܐܘܟܐ ܚܕ ܡܢܝ ܕܟܙܥܘ ܟܠ ܢܩܘ ܡܦܬܟܪܘ ܒܩܪܥܐ، ܗܢܝ الدول أجانب ܓܕܘܬܢ ܓܣܝܡܝ ܩܕ ܡܝܢܐ ܬܫܬܥܢܝܘ ܓܡܝܕܝ، ܝܥܢܝ ܓܦܠܓܝ ܬܘܪܟܝܐ. ܣܡܠܗ ܠܗ خصوصي ܗܘ ܚܕ مخابرات، ܝܥܢܝ استخبارات، ܒܣ ܕܡܫܕܪܝ ܐܡ معلومات ܠܘܐ. Okay. ܐܝ، ܠܘ واسطة ܕوالي، ܠܘ واسطة ܩܕ ܡܝܢܐ ܕمتصرف، ܠܘ واسطة ܕقايمقام. ܚܕ ܡܢܝܗܝ ܐܘ ܡܫܬܐܠܢ̈ܐ ܕܐ مخابرات ܕܡܝܢܐ، ܕܐ استخبارات ܒܘ مفهوم ܕܐ ܕܝܘܡܐ، ܒܓܘ ܕܬܘܪ ܥܒܕܝܢ ܚܢܐ ܣܦܪ ܗܘܐ. ܝܥܢܝ ܗܝ ܟܬܘܐ ܠܗ direct ܡܨܝܪܘܬܘ ܥܡ ܫܘܠܛܢܘ ܝܥܢܝ. ܐܝ، ܐܝ. ܗܘ ܪܦܘܪܐ ܡܣܘܝܘ ܠܬܡܘ ܓܡܫܕܪܗ، ܐܢ ܐܚܒܪ̈ܝܐ ܕܝܕܗ ܠܬܡܘ ܓܡܫܕܪܗ، ܘܒܬܪ ܚܢܐ ܣܦܪ ܡܬܣܘܝ ܡܣܬܐ، ܒܣ ܐܝ ܡܫܬܐܠܢܘܬܐ ܠܘ ܫܘܠܛܢܘ ܟܕܒܝܠܐ. ܝܥܢܝ قايمقام ܠܐ ܒܘܬܐ ܛܠܒ ܚܫܘ ܡܢܗ. ܗܘ ܡܫܓܝܢܐ ܗܘ ܕܟܝܬ ܥܒܕܘܠܚܡܝܕ، ܥܒܕܘܠܚܡܝܕ ܐܝܡܐ ܢܦܠ؟ ܡܢ 1909 ܢܦܠ. ܝܥܢܝ ܗܘ ܠܘ ܙܒܢܢܘ. ܢܘܫܐ ܠܐ ܒܬ ܛܠܒ ܚܫܘ ܡܢܗ. ܒܣ ܥܒܕܘܠܚܡܝܕ، ܐܝܕܐ ܓܕܘܐ ܠܗ ܕܡܝܢܐ ܫܘܠܘ، ܝܐ ܓܕ ܛܠܒ ܚܫܘ ܡܢܗ، ܥܒܕܘܠܚܡܝܕ ܒܣ ܟܣܡ ܠܗ. ܗܕܐ، ܝܥܢܝ، ܟܝ ܒܘ مفهوم ܕܐ ܕܝܘܡܐ ܩܕ ܡܝܢܐ ܐܘ تشكيلات ܕܐ مخابرات ܝܘ. ܕܐ استخبارات ܝܘ. Yıldız Teşkilatı، ܘܡܫܬܐܠܢ̈ܐ ܓܘ ܕܡܕܝܕ، ܚܢܐ ܣܦܪ ܝܘ. ܘܗܢܘ خدمة ܟܡܥܡܪ، ܝܥܢܝ ܚܕ network، ܚܕ infrastructure ܕܐ مخابرات ܠܓܢ ܪܘܚܗ، ܝܥܢܝ، ܘܐܝ ܟܬܘܐ ܬܘܐ ܠܗ ܐܕܢܘ ܬܡܘ ܛܒܘ ܝܘ ܠܓܢܗ، ܝܥܢܝ ܠܝܬ ܡܕܐ ܕܝܠܘܢܘܝܘ ܠܓܢ ܕܡܕܐ ܡܡܛܐ ܡܣܪܝܘ، ܒܣ ܟܠܘܙܡ ܕܘܕܚ ܬܡܘ ܣܬܐ ܡܢ ܟܘܐ، ܘܗܢܝܕܐ، ܘܝܕܢܝܕܐ ܬܡܘ ܟܘܐ ܚܢܐ ܣܦܪ ܝܥܢܝ. ܐܢܐ ܩܐ ܕܝܟܪܢ ܗܪ ܟܐ ܐܘ ܐܢܣܢ ܟܦܘܫ ܗܘܐ وجدانܝܕܗ، ܐܝܢܐ ܩܐ ܕܗܘܐ إنسان وجدان، ܟܝ ܒܐ ܡܣܬܥܡܠܐ ܠܟܝܣܘ ܣܬܐ، ܐܡܐ ܐܝܢܐ ܩܐ ܕܗܘܐ إنسان وجدان ܣܙ، ܡܣܬܥܡܠܐ ܡܩܒܠ ܩܕ ܡܝܢܐ ܕܐ ܐܢܣܢܐ ܕܟܡܝܬܚܣܕ ܡܢܝܗܝ، ܕܐ ܐܢܣܢܐ ܕܟܬܢܐ ܩܕ ܡܝܢܐ ܠܬܢܐ ܒܘܪܢܝܕܗ، ܗܬܐ ܐܢܐ ܩܐ ܩܕ ܡܝܢܐ ܥܡ ܙܒܢܘ ܡܝܒܕܠܘ ܓܠܒܐ. Okay. ܙܢܐ ܠܦܠܩܘ ܚܪܢܘ، ܒܠܟܐ ܐ ܦܠܩܢܝ ܠܘܬܢ ܒchronology ܥܠ ܚܕܘܕܐ، ܒܣ ܓܢ ܗܢܟ ܐܘܢܘ ܠܐ ܟܘܕܥܢܘ، ܐܢܐ ܐܝܢܐ ܐܝܟܘ ܩܪܐ ܠܝ ܒܣ ܐܘܟܐ ܘܡܕ ܚܙܐ ܠܝ، ܘܡܘܦܩ ܠܝ ܡܝܢܐ ܫܝܘܠܘ. ܟܝܬܘ ܒܕܘܟܬܘ ܗܕܪ ܟܠܒܝ ܟܘ ܗܢܐ ܡܢ ܝܘ ܗܢܘ ܗܕܪ ܟܠܒܝ، ܘܒܝܢܐ ܠܗ ܠܚܢܐ ܣܦܪ، ܚܢܐ ܣܦܪ ܟܘܐ اشتغالية، ܡܪ ܠܝ ܡܪ ܠܘܟ. ܡܢ ܝܬܐ؟ ܕܟܪܢ ܐܗܬܐ ܐܬܝܢܐ تقريبا ܠܝܒܐ ܕܝܕܢ 1915، ܗܪܟܐ ܟܝܬܘ ܟܕܡܝܢܐ ܐܬܪܐ ملتوكيل، ܝܥܢܝ ܕܟܬܢܐ ܡܢ ܕܝܪܒܟܪ، ܗܢܝ ܕܟܡܢܐ ܦܪܝܢܣܙܕܐ ܦܘܙܝ ܘܟܝܬܘ ܚܪܝܢܘ. ܗܢܝ ܥܘܕܘ ܡܕܐ ܚܕ ܐܘܠܝܬܘ موالي ܕܝܪܒܟܪ، رشيد بي، ܐܝ ܕܪܒܘ ܩܛܠܝ ܡܫܝܚܝ̈ܐ ܕܟܝܬܘ ܒمنطقة ܟܠܗ. ܟܡܢܬܡܝ ܠܗ. ܐܬܢ ܟܕܡܝܢܐ ܣܡܐ ܓܪܘܒܢܝ ܕܟܡܢܐ ܠ50، ܝܥܢܝ ܓܪܘܒܬ ܕ50 شخصات، ܡܚܬܝ ܟܕܡܝܢܐ ܐܪܝܫܘܢܐ ܕܢܐ ܓܘܝܐ ܒܢܝ، ܘܟܣܝܡܝ ܗܢܝ ܩܢܫܝܐ. ܚܘܪ ܒܩܢܫܝܬܐ ܕܟܣܝܡܝ ܒܓܘ ܕܡܪܕܐ، ܟܡܝ ܥܘܕܘ الدول الأجانب، ܠܒܝܟܢܐ ܒܩܪܕ ܚܕܘܕܐ، ܥܘܕܘ ܐܬܝܘ فرصة ܕܩܛܠܝܢܐ ܡܫܝܚܝ̈ܐ ܟܠܗ. ܚܘܪ ܐܘ ܚܒܪܢܘ ܟܝܬܘ ܦܪܢܣ صباح الدين، ܗܢܘ ܐܘ ܚܘܪܙ عبد الحميد ܝܘ. ܟܬܠܗ ܗܘܐ ܒܟܬܐ ܘܝܕܐ، ܗܘܟܐ ܟܐܡܪ، ܟܐܡܪ أجنبي devletlerden korkmasaydık, ülkemizde bir sürü Hristiyanı bırakmazdık. Hepsini katledecektik. ܐܘ ܚܒܪܢܘ ܝܘ. ܒܘ ܩܢܫܝܐ ܕܟܡܝܣܡ ܒܡܪܕܐ، ܒܝܢ ܗܢܝ ܕܓܠܝܡܝ، ܗܡܢܐ خضر چلبي ܝܘ، ܕܟܣܝܡܝ ܐ ܦܠܢܐ ܕܡܫܟܠ ܟܕܡܝܢܐ ܩܛܠܝ ܡܫܝܚܝ̈ܐ ܕܟܝܬܘ، ܐܘ ܚܒܪܢܘ مستعمرين. الدول الأجانب ܠܒܝܟܢܐ ܟܠܗ ܒܘ حرب، ܠܒܝܟܢܐ ܒܪܘܚܝܐ، ܥܘܕܘ ܩܐ ܠܢ فرصة ܕܡܢܕܦܝܢܐ ܩܛܠܝܢܐ ܡܫܝܚܝ̈ܐ ܕܟܝܬܘ. ܗܪܟܐ ܡܫܬܥܠܐ ܛܒܝܚ ܐܝ ܕܪܒܘ ܟܕܡܝܢܐ ܒܓܠܒܝ ܟܘܬܐ ܡܫܬܥܠܐ ܕܫܬܢܝܐ ܓܝܩܐ ܒܓܘ ܕܡܪܕܐ ܕܝܪܒܟܪ ܡܕܣܬܐ. ܐܘ ܢܩܐ ܡܘܦܩܐ. ܡܢܐ ܟܕܡܝܢܐ ܐܒ ܥܝܠܐ ܕܒܘܒܐ ܩܡܘܝ، لجنة ܦܠܓܝ ܗܘܟܐ ܐܢܣܢܐ ܡܚܕܘܕܐ. والله ܗܢܝ ܕܟܬܢܐ ܩܪܝܒܐ ܠܐܢܓܠܬܪܐ ܘܕܟܬܢܐ ܩܪܝܒܐ ܠܦܪܢܣܘܝܐ. ܡܢܐ ܩܪܝܒܐ ܠܦܪܢܣܘܝܐ؟ ܐ ܟܬܘܠܝܟܢܐ. ܡܢܐ ܩܪܝܒܐ ܠܐܢܓܠܬܪܐ؟ ܦܪܘܬܣܬܢܐ. ܗܐ، ܗܢܝ ܢܐ ܕܟܬܢܐ ܟܕܡܝܢܐ خاين. ܐܘ ܢܩܐ ܟܒܕܝܢܐ ܒܢܝ. ܡܢ ܣܡܐ ܡܪܟܐ، ܬܒܪܐ ܒܕܘܟܬܘ ܕܟܕܘܝ ܚܕܘܝܬܘ، ܕܘܟܬܘ ܐܢܣܢܐ ܕܟܕܘܬܢ ܟܕܡܝܢܐ، ܕܟܣܝܡܝ ܥܡ ܚܕܘܕܐ مقاومة. ܗܕܝ ܬܒܪܘ ܠܗ. ܟܠ ܕܘܟܬܐ ܠܐ ܬܒܪܘ ܠܗ. ܒܗܙܚ ܠܘܩ مثلا ܠܩܕܪܝ ܬܒܪܝ ܠܗ. ܒܗܙܚ ܠܐ ܐܬܐ ܠܘܟ ܕܫܬܢܝܘ. ܐܬܝ ܚܣܝܘ ܕܡܝܢܐ ܒܗܢܡ ܥܩܪܝܘ ܡܠܝܬܘ ܚܡܝܕܘ ܐܡܪ ܗܢܝ ܩܘܫܥܝ ܡܫܝܚܝ̈ܐ ܟܠܗ. ܠܐ ܣܡܐ ܟܕܡܝܢܐ ܐܘ ܦܪܩܢܘ، ܗܢܘ ܟܠܕܘܝܘ، ܗܢܘ ܦܪܘܬܣܬܢܝܘ، ܗܢܘ ܣܘܪܝܘܝܘ. ܡܘ ܚܣܬܐ ܟܕܡܝܢܐ ܡܘܦܩܝ. ܗܪܟܐ خضر چلبي ܗܘ ܐܘ بلدية رئيسي ܕܡܪܕܐ ܝܘ. ܟܡܠܝܡܝ ܗܘ ܐܘ متصرف، ܡܫܕܪܐ ܐܘ ܢܩܐ، طبيعي ܠܐ ܡܫܕܪܝ ܟܕܡܝܢܐ ܟܠܗ ܥܡ ܚܕܘܕܐ. ܡܫܕܪܐ ܐܘ ܢܩܐ، ܒܬܪ ܕܚܡܐ سفر، ܘܒܬܪ ܓܝܬܘܝ ܟܕܡܝܢܐ ܥܡ عيسى زته. عيسى زته ܒܘ ܡܙܕܘ ܕܟܙܝܠ ܬܡܘ ܟܬܐ ܠܗ إشارات. ܟܬܢ ܡܚܟܝ ܠܗ ܟܡܝ ܚܘܪ، ܒܙܘܚ، ܥܘܕܘ ܐܘ متصرف ܚܕ غلبة ܢܬܝܢܘ ܝܘ، ܒܠܟܝ ܣܡܠܘܟ provocation ܣܬܐ، ܣܘܡܐ إدارة، ܝܥܢܝ، ܠܐ ܐܘ ܒܬ مقابل ܕܝܕܗ، ܟܝܒܗ ܚܒܣܠܘܟ ܣܬܐ ܘܟܝܒܗ ܣܡܠܘܟ ܣܬܐ. ܐܝܢܐ ܩܕ ܕܟܙܐ ܟܕܡܝܢܐ عيسى زته ܕܟܥܒܪ ܟܕܡܝܢܐ ܠܣܢܝ، ܬܡܘ ܓܠܘܩܝ ܚܢܐ سفر. ܟܐܡܪ ܚܢܐ ܡܟܣܝܡܐ ܬܪܟܐ، ܟܐܡܪ ܠܗ ܒܣ شغلܘ ܟܬܠܝ. ܡܬܡܢܘ شغلي ܘܟܕܘܥܢܘ. ܠܐ ܟܡܚܟܐ ܠܗ ܡܢܝܘ. عيسى زته ܟܥܒܪ ܠܬܡܘ، فتيحܘ ܟܡܫܓܠܝ ܠܗ. ܟܡܝ عيسى زته ܟܘܕܥܬ ܟܬܠܗ ܡܥܠ ܕܒܘܒܐ مقابل دولة. ܕܟܥܘܕܝ ܥܡ ܐܢܘܟܪ̈ܘܝܐ. ܐܢܘܟܪ̈ܘܝܐ ܡܢܝ؟ ܐܢ ܐܘܪܘܦܘܝܐ ܢܐ. ܟܒܥܝܢ ܗܕܣ ܡܡܛܝܬܘ ܐܝܘܠܝܬܘ ܕܟܝܬ ܥܠܝܟܘ، ܕܥܘܕܝܬܘ ܥܡܝܢܐ، بالخاصة ܟܐܡܪ ܡܕܝܬ ܟܝܬܘ ܢܘܫܐ، ܕܟܕܘܢ ܐܠܗ ܠܐܢܘܟܪ̈ܘܝܐ، ܡܥܘܝܢܘ ܠܢ ܓܢܢܝ ܟܠܗ ܕܡܨܦܝܢܐ ܠܢ. عيسى زته ܟܡܕܪ ܐܠܗ ܟܐܡܪ، ܡܕܝܬ ܠܝܬܘ ܚܡܝܕܐ. ܟܐܡܪ ܠܗ ܟܕܥܢܘ ܡܕܝܬ، غالبا ܟܝܣܘ ܒܩܪܝܘܬܐ، ܠܝܬ ܚܕ ܟܐܡܪ، ܐܝ ܦܪܘܦܓܢܕܐ ܢܘܫܐ ܕܟܣܝܡܝ، ܐܡܠܘܝܐ ܗܘܐ. ܗܢܝ ܕܟܘܬܢ ܐܡܦܪܝܙܐ ܕܘܢ، ܟܠܗ ܠܘ شغل ܡܫܓܠܝ. ܠܝܬܘ ܬܘ ܢܘܫܐ ܕܟܣܝܡܝ ܕܡܝܢܐ عصيان مقابل دولة. ܒܣ ܡܟܠܢܘܟ ܣܢܝܐ، ܐܝܢܐ ܩܝܘ ܗܬܐ، ܟܝܒܢ ܚܫܒܝܢܐ ܠܗ ܚܕܘ ܡܚܫܪܬ ܕܟܘ ܗܘܟܐ ܗܝܕܝ ܗܝܕܝ ܟܘ ܡܝܬܪܬܚ ܝܡܝܐ تحت ܕܘ ܥܡܝܕܢ ܘܟܐܬܝ ܐܘ ܣܝܦܘ، ܘܗܟܐ ܗܬܐ ܚܕܘ ܡܚܫܪܬ ܝܘ، حشرات غير ܕܟܘ ܡܚܟܐ، ܝܥܢܝ ܟܘ ܒܣܢܝܐ ܠܗ ܕܟܕܘܬܐ ܣܝܦܘ ܡܢܗ غير ܡܬܐ. ܗܬܐ إشارة ܦܬܚܬܘ ܝܘ. ܥܘܕܘ ܕܬܪܡ ܟܡܢܘ. ܐܝܢܐ ܩܕ ܟܚܘܙܢ عيسى زته، ܟܠܗ ܠܐ ܟܡܩܒܠ، ܟܐܡܪ ܠܝܬܘ ܒܡܕܝܬ ܘܒܩܪܝܘܬܐ ܒܬܘܪܥܐ ܒܕܝܢܘ ܚܡܝܕܐ مقابل دولة، ܠܝܬ ܢܘܫܐ ܕܟܣܝܡܝ عصيان مقابل دولة، ܟܡܝ ܟܣܝܡܝ ܠܗ ܗܘܟܐ تكليف. ܟܡܝ ܐܚܢܢ ܡܩܪܪܢܐ ܕܟܡܢܕܦܝܢܐ ܘܟܩܫܥܝܢܐ ܗܢܝ ܕܟܬܢܐ ܡܫܝܚܝ̈ܐ. ܛܡܐ ܟܣܡܝ ܠܗ تكليف. ܚܘܪ غلبة ܦܬܝܚܐ، ܚܠܝܚܐ ܩܪܪܒܬܐ. ܚܕܪ ܫܠܒܝ ܟܡܠܗ. ܟܐܡܪ ܚܢܐ ܥܝܣܐ ܙܬܐ، ܩܐ ܐܝܕܐ ܣܡ ܠܘܟ ܬܪܝ ܢܥܝܡ̈ܐ ܡܢ ܕܝܕܘܟ سنة ܓܘ ܚܪܒܐ ܒܪܝܬܐ، ܣܘܡ ܬܪܝ ܢܥܝܡ̈ܐ ܡܢ ܕܝܕܘܟ سنة. ܝܥܢܝ ܟܣܡ ܠܗ تكليف، ܬܘܟ ܗܘܝ ܛܝܐ. ܡܩܒܠ ܐܝ ܛܝܘܬܐ. ܥܝܣܐ ܙܬܐ ܩܘܝܡ ܟܗܓܡ ܥܠ ܚܕܪ ܫܠܒܝ. ܟܗܓܡ ܥܠܗ ܟܐܡܪ، ܗܬܐ ܚܩܪܐ ܝܘ، ܩܘܝܡ ܟܙܐ، ܝܥܢܝ ܡܩܬܠ ܥܡܗ. ܟܥܒܪܝ ܐܢ ܐܢܫ̈ܐ ܛܡܐ ܟܠܝ ܦܠܢ ܠܘ ܗܘܟܐ ܩܨܕ ܠܗ ܘܗܘܟܐ ܩܨܕ ܠܗ، ܟܡܪܟܟܝ ܠܗ. ܥܝܣܐ ܙܬܐ ܐܝܢܐ ܩܕ ܟܕܥܪ ܠܡܕܝܬ، ܗܬܐ ܥܝܢܝ ܡܕܝ ܣܡܘܠܐ ܒܩܪܥܐ ܕܚܢܐ ܣܦܪܣܬܐ. ܥܝܣܐ ܙܬܐ ܐܝܢܐ ܩܕ ܟܕܥܪ ܟܡܚܣ ܠܗ غلبة ܚܩܪܐ ܪܘܚܗ. ܒܣ ܐܘ فرق ܥܝܣܐ ܙܬܐ ܟܕܡܝܢܐ ܡܚܠܐ ܡܢܝܘ. ܡܠܡ ܠܗ ܐܢܫ̈ܐ ܕܗ ܟܠܗ. ܡܠܡ ܠܗ ܐܝ عائلة ܕܗ ܟܠܗ، ܐܝ عشيرة ܕܗ ܟܠܗ. ܡܚܟܐ ܠܗ ܡܢ ܐܬܝ ܒܩܪܝܗ. ܡܚܟܐ ܠܗ، ܟܐܡܪ ܗܢܝ ܡܩܪܪܐ ܩܛܠܝ ܟܠܗ ܝܢܐ. ܟܠܦܐ ܠܝ ܐܢܐ ܛܝܘܬܐ. ܝܥܢܝ ܡܚܣ ܠܗ ܚܝܕܘܪܐ ܗܝܐ. ܐܝܟ، ܡܚܣ ܐܢܫ̈ܐ ܕܗ. ܟܐܡܪ ܣܘܡܘ ܐܚܐ ܙܝܪܝܐ ܕܬܟܘ. ܒܘ ܡܘܟܠܐ، ܒܘ ܫܬܘܝܐ، ܒܘ ܕܪܡܢܐ، ܒܘ سلاح، ܟܡܚܕܪܝܢܐ ܚܠܝܢ، ܗܢܝ ܡܩܪܪܢܐ ܩܛܠܝ ܠܢ. ܥܝܣܐ ܙܬܐ ܟܡܚܕܪ ܐܝ ܫܘܬܐ ܕܗ ܟܠܗ ܗܘܟܐ. ܘܟܐܡܪ ܡܘܥܕܐ ܗܙܘܠܐ ܠܝ ܫܘܬܐ ܕܢ ܣܬܐ، ܐܚܢܢ ܠܐ ܟܡܩܒܠܝܢܐ ܕܥܒܪ ܠܐ ܟܪܟܣ، ܠܐ عسكر ܘܠܐ ܬܘ ܐܢܫܐ. ܩܪܪ ܠܝܘ. ܡܘܟܣܘܝܐ ܡܪܟܐ ܥܝܣܐ ܙܬܐ؟ ܚܘܪܐ ܠܚܢܐ ܣܦܪ. ܟܐܡܪ ܚܢܐ ܗܬ ܣܙܘܟ ܘܠܐ ܣܙܝܢܐ. ܟܐܡܪ ܬܘܟ ܣܝܡܝܢܐ ܚܕܝܘܬܐ، ܣܝܡܝܢܐ ܒܡܕܝܬ، ܡܥܨܝܢܐ ܡܕܝܬ، ܘܣܝܡܝܢܐ ܚܕܝܘܬܐ ܠܓܢ ܩܘܡܝܢܐ. ܗܢܝ ܩܛܠܝ ܠܢ. ܫܬܪܢܐ. ܟܐܡܪ جواب ܣܬܝܠܘ ܠܗ، ܟܐܡܪ ܕܝܪܐ ܟܐܙܐ ܡܚܟܐ ܠܗ ܐܝܫ ܓܠ ܝܕܝ ܠܘ ܩܝܡܐ ܩܡ. ܟܙܐ ܟܡܚܟܐ ܠܘ ܩܝܡܐ ܩܡ، ܟܐܡܪ ܥܝܣܐ ܙܬܐ، ܟܐܡܪ، والله ܗܝ ܟܡܚܕܪܝܢܐ ܐܚܢܢ ܟܣܝܡܝܢܐ ܡܕܝܬ، ܠܓܢ ܗܘܝܐ مقاومة، ܠܓܢ ܗܘܝܐ ܕܝܪܢܝܫ، ܠܓܢ ܕܦܝܢܐ ܪܘܚܝܢܐ. ܚܘܪܬ، ܐܝ ܐܚܪܢܐ ܐܝܟܘ ܐܝܫ ܒܕܝܠܐ؟ ܐܝܫ ܒܝ ܒܕܝܢܐ. ܐܝܟܘ ܕܡܫܝܢܐ ܟܕܡܝܢܐ ܚܐ ܐܝܢܐ ܩܕ ܟܘܝ، ܐܫܬܐ، ܡܢ استخبارات، ܡܢ مخابرات. ܡܪܟܐ ܗܘܐ ܩܛܝܠܐ، ܚܢܐ ܣܦܪ ܡܪܟܐ ܩܛܝܠܐ. ܚܘܪ، ܐܝ ܚܕܝܘܬܐ ܕܟܕܘܝܐ ܒܓܘ ܕܡܕܝܬ. ܐܝ مقاومة ܕܟܣܝܡܝ ܒܓܘ ܕܡܕܝܬ. ܐܝ قابلية ܕܟܬܐ ܒܓܘ ܕܡܕܝܬ ܩܘܕܪܝ ܡܪܝܡܝܢܐ ܠܚܕܘܕܐ. ܩܛܠܘ ܠܗ. ܒܬܪ ܕܬܪܝ، ܘܡܕܐ ܕܣܡ ܠܗ. ܗܘ ܡܘܦܩ ܠܗ ܐܝܫ ܓܠܐ ܒܕܘܟܬܐ ܟܐܡܪ، ܐܘ تهديد ܟܝܬܘ ܒܣ ܥܠ ܦܪܘܬܣܬܢ، ܥܠ ܟܬܘܠܝܟ ܝܘ. ܐܚܢܢ ܐܢ ܐܪܬܘܕܘܟܣ ܠܝܬ ܡܕܐ ܥܠܝܢܐ. ܗܬܐ ܣܬܐ ܩܛܝܠܐ ܟܠ ܐܝܡܢܬܐ، ܟܝܬ ܒܬܘܪ ܥܒܕܝܢ ܟܠܗ ܒܩܪܝܐ ܟܠܗ. مثلا ܒܨܠܚ. ܟܝܬ ܒܫܐ ܓܒܘܪܐ ܨܢܝ ܓܢ، ܗܪܟܐ ܟܐܡܪ ܙܬܢ، ܗܪܟܐ ܒܘ ܡܝܕܢܐ ܕܚܙܐ ܠܝ ܓܪܫ ܠܗ ܐܝܕܐ ܩܐ ܐܝܕܝ ܟܐܡܪ، ܒܬܪ ܡܐ ܦܪܘܬܣܬܢ ܟܕܘܬܝܘ ܐܘ ܕܘܪܐ ܐܠܝܢܐ، ܘܟܘܕܥܝܢܐ ܚܢܐ ܣܦܪ ܐܘ ܙܠܡ ܕܝܕܐ ܘܠܘܐ. ܗܢܘ dialogue ܟܫܘܦܥ ܥܝܣܐ ܙܬܐ ܘܗܢܘ، ܟܘܡܢܘ ܚܡܒܐ ܚܝܕܪܝ ܘܕܢܚܘ ܚܝܕܪܝ. ܝܥܢܝ، ܘܗܢ ܒܝܫܬܓܠ ܝܐ ܒܝܢܘܬܝܗܝ ܘܡܕܐ ܕܟܡܚܘܐ، ܝܥܢܝ ܟܐ ܥܝܣܐ ܗܢܘ، ܚܢܐ ܣܦܪ ܗܘܠܗ ܣܘܙ، ܡܕܠܗ ܣܘܙ ܡܘ ܩܝܡܐ ܩܡ ܗܬܐ ܒܣ مقابل ܕܐ ܦܪܘܬܣܬܢ ܝܘ ܘܠܝܬ ܠܗ علاقة ܥܡ ܡܢܝ ܝܐ ܐܪܬܘܕܘܟܣ. ܠܐ ܣܡ ܠܗ ܐܘ ܗܢܢܘ، ܝܥܢܝ ܣܡ ܠܗ ܐܘ ܦܪܫܘܢܐ ܒܝܢ ܕܐ ܥܕܬܘܬܐ ܐܢܝ ܗܝܐ. غلبة ܐܢܫ̈ܐ ܩܢܝܥܝ ܠܘ ܚܒܪ̈ܢܐ ܕܚܢܐ ܣܦܪ. ܚܢܐ ܣܦܪ قادر ܠغلبة ܕܟܘܬܐ ܐܡ ܐܬܪ. ܐܚܢܢ ܐܣܘܪܝ ܐܪܬܘܕܘܟܣ ܠܝܬ ܡܕܐ ܥܠܝܢܐ. ܐܚܢܢ ܐܢܫ̈ܐ ܠܐ ܟܡܬܢܐ ܥܡܝܢܐ. ܗܢܐ ܥܠ ܐܝܫ ܓܠܐ ܕܘ ܩܝܡܐ ܩܡ ܩܢܥ، ܥܠ ܐܝܫ ܓܠܐ ܕغير ܩܢܥ. ܐܝ ܟܠ ܐܢܐ ܒܣ ܕܡܝܢܐ ܥܝܣܐ ܙܬܐ ܘܡܕܐ ܕܡܚܟܐ ܠܗ ܚܪܟܐ، ܟܐܡܪ يوم وحياتي ܝܢܐ ܣܘ ܡܘܦܬܝ، ܘܩܝܡܐ ܩܡ ܣܬܐ، ܗܢܘ ܩܝܡܐ ܩܡ ܢܘܪܝ ܕܟܡܝ ܟܝܣܐ ܘܓܘܝܐ ܝܥܢܝ. ܠܟܠ ܐܢܐ، ܝܥܢܝ، بحث ܘܓܠܐ. ܟܐܡܪ ܡܘܦܬܝ، ܡܠܗ ܟܠܟܘ ܚܝܢܐ ܬܘ ܩܛܠܝ ܠܗ ܟܠܟܘ. ܝܥܢܝ ܚܕܝܪܐ ܝܘܢ. ܐܡܐ ܟܕܡܝܢܐ ܐܝ ܦܪܘܦܓܢܕܐ ܕܡܒܪܒܙ ܠܗ ܟܕܡܝܢܐ ܚܢܐ ܣܦܪ ܟܠ ܕܘܟܬܐ. ܗܬܐ ܬܪܝ ܠܗ غلبة ܕܟܘܬܐ ܐܢܣܢܬ ܕܠܐ ܡܦܬܟܪܝ ܟܕܡܝܢܐ ܡܕܦܥܐ ܪܘܚܗ. مثلا ܒܨܠܚ ܟܝܬܘ غلبة ܐܢܣܢܬ ܓܒܘܪܐ. ܟܚܘܙܝ ܕܪܐ ܒܩܛܠܝ ܐܪܡܢܝܐ، ܟܚܘܙܝ ܕܪܐ ܒܩܛܠܝ ܕܐܬܝ ܡܣܥܪ ܕܡܗܙܡܐ ܘܦܠܢ. ܘܚܐ ܩܛܠܢܐ ܚܕ ܢܪܢܘܪܐ. ܝܐ ܟܐܡܪ ܝܐ ܐܪܒܥܐ ܓܢܕܪܡܐ ܗܪܟܐ 10 ܓܢܕܪܡܐ ܟܝܒܢ ܚܘܩܝܢܐ ܒܝܘܡ ܘܚܐ. ܚܕ ܡܕܪܐ ܥܠܝܟܘܡ، ܠܐ، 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 ܗܬ ܠܐ ܚܠܘܟ. ܚܢܐ ܒܣܦܪ ܗܘܠܗ ܣܘܙ ܠܟܠܝܢܐ ܘܩܝܡܐ ܩܡܘܠܗ ܠܗ ܣܘܙ. ܐܚܢܢ ܐܪܬܘܕܘܟܣ ܠܝܬ ܡܕܐ ܥܠܝܢܐ. ܩܛܝܠܐ ܟܕܡܝܢܐ ܐܝܫܐ ܗܘܐ ܕܟܝܬܘ ܠܓܢ ܚܘܣܘܝ مقاومة. ܩܛܝܠܐ ܐܝܫܐ ܗܘܐ ܠܓܢ ܐܢܣܢܬ ܕܘܬܢ ܟܕܡܝܢܐ ܠܣܘܚܕܘܕܐ، ܕܣܝܡܝ ܚܕܝܘܬܐ، ܕܣܝܡܝ ܩܢܫܝܐ، والله ܡܫ ܡܕܦܥܝܢܐ ܪܘܚܗ. خلاص ܐܝܢܐ ܩܐ ܙܬܢ ܐܢܣܢܬ ܕܝܓܠܒܐ ܙܝܘ ܥܝܢܝ. ܝܥܢܝ، والله ܐܚܢܢ إذا ܠܐ ܟܕܘܬܐ ܩܝ ܟܟܝܢܐ ܩܪܝܢܐ ܒܠܐ، ܘنورمال ܝܣ ܕܡܦܬܟܪܝ ܘܚܐ ܝܥܢܝ. ܗܬܐ ܡܫܬܥܐ ܠܗ غلبة ܕܘܪܐ ܪܒܐ. ܐܢܐ ܩܐ ܕܡܝܢܐ ܐܝܢܐ ܐܦܪܝܩܝܬܐ ܡܩܡ ܩܒܠ ܕܡܝܢܐ ܓܠܐ ܗܪܡܙܘܢܝ، ܙܬܢ ܠܝܬܘ ܬܟܠܘܢܐ ܬܡܐ. ܙܬܢ ܟܘܕܥܝ ܟܠܝܗܝ، ܐܝ ܕܪܒܐ ܥܝܣܐ ܙܬܐ ܟܐܡܪ ܝܬܒܝܢܐ ܟܡܠܐ ܠܗ ܬܘܟ ܡܚܕܪܝܢܐ، ܟܐܡܪ ܐܙܢ ܩܝܠܗ ܣܡܠܗ ܐܟܒܪܝܐ ܕܝܪܟ ܠܘ ܩܝܡܟܡ. ܗܬ ܐܝ ܕܪܒܐ ܓܙܘܟ ܦܐܫ ܕܘܐ ܠܘܟ ܬܟܠܘܢܐ ܥܡ ܐܘ ܙܠܡܢܐ ܕܝܬܘ، ܬܘܟܘ ܡܕܝܢܐ ܡܕܝܬ ܡܥܨܝܢܐ ܐܓܥܕܬ، ܬܘܟܘ ܡܢܛܝܢܐ سلاح، ܠܝܬ إمكان ܟܝܢ ܟܙܟ ܢܘܩܪܝ ܫܓܠܝܐ. ܘܒنتيجة ܡܚܘܐ ܠܗ ܗܘ ܚܣܐ ܣܡܠܗ ܝܥܢܝ. ܟܠ ܡܕܝ ܕܟܘܝܐ ܬܡܐ ܙܝܘܢ ܩܝܠܗ ܠܘ ܩܝܡܩܡ، ܝܠܐ ܐܢܐ سيارة ܛܒܘܪܝ ܘܡܫܪܢ ܪܐܘܦ ܒܝܟ. ܢܘܩܝܘ ܘܡܕܝ ܕܟܘܝܐ ܟܠܗ. ܟܝܬܘ ܕܝܐܠܘܓ ܚܪܢܐ، ܒܠܟܐ ܩܨܦ ܥܠܘܗ ܗܘܢ ܚܕ ܐܫܡܐ ܒܘ ܙܒܢܐ. ܒܣ ܐܝܢܐ ܩܕ ܟܘܬܐ ܐܘ ܚܒܪܐ ܠܡܙܝܙܚ ܠܪܝܫܢ̈ܐ ܕܣܘܪ̈ܝܝܐ ܕܟܝܬܘ ܬܡܐ، ܘܪܝܫܢ̈ܐ ܣܘܪ̈ܝܝܐ ܕܟܬܘܝܢܐ ܐܫܡܐ ܐܘܟܐ، ܝܥܢܝ ܚܕ عسكر ܐܣܬܐ، ܝܥܢܝ ܚܕ مسعود ܘغير، ܟܘܬܐ ܠܗ ܐܘ ܚܒܪܐ ܕܓܠܐ ܗܪܡܙ ܘܐܢܐ ܥܝܡܝܕܐ ܘܕܟܬܘܪ ܐܕܘܪܕ ܙܒܝܛܝ، ܒܣ ܐܝܢܐ ܩܕ ܟܘ ܫܡܥܝ ܐܘ ܛܝܒܢܐ ܠܟܡܝ ܥܓܒܝ. ܘحتى ܟܘ ܢܛܪܝ، ܟܘ ܗܝܙܝ ܩܪܥܝ، ܟܘ ܡܚܟܐ، ܝܥܢܝ ܓܒܪܐ ܥܝܣܐ ܙܬܐ. ܩܝܘ ܗܘܟܐ ܢܛܪܝ ܗܘܐ ܐܘܙܓܢ. ܩܝܘ ܠܡ ܥܓܒܝ ܘܩܝܘ ܢܛܪܝ ܗܘܐ، ܝܥܢܝ ܕܡܙܒܛ ܓܠܐ ܗܪܡܙ ܗܝܐ ܘܐܢܐ ܥܝܡܝܕܐ ܘغير. ܚܕ ܡܝܠܘܟ ܐܝ ܦܪܘܦܓܢܕܐ ܟܠܗ ܥܒܕܝ ܗܘܐ، ܡܝ ܗܘܐ ܗܢܝ ܕܟܬܢܐ خاين، ܕܟܬܢܐ ܦܪܘܬܣܬܢܬ ܕܓܥܘܕܝ ܥܡ ܐܢܓܠܬܪܐ ܢܐ. ܕܟܬܢܐ خاين، ܕܟܬܢܐ ܟܬܘܠܝܟ ܕܓܥܘܕܝ ܥܡ ܦܪܢܣܐ ܢܐ. ܗܬܐ ܦܬܝܚܐ ܡܫܓܠܝ ܗܘܐ ܠܗ، ܠܐ ܬܘܝ ܕܡܝܢܐ ܐܢܐ ܫܕܝܕܐ ܠܗ. ܟܠ ܟܬܘ ܡܝܘܠܢ. ܗܢܝ خاين ܓܘ ܩܛܠܝܢܐ ܠܢ. ܡܘ ܚܢ ܟܣܬܐ ܠܐܬܝ ܠܢ ܚܕ، ܝܥܢܝ ܚܕ surprise. ܝܥܢܝ ܝܕܥܝ ܗܘܐ ܐܝܡܐ ܕܘܐ. ܙܬܐ ܐܝܢܐ ܩܕ ܟܚܙܝܢܐ ܗܢܘ ܐܘ ܪܝܫܐ ܕسيارة ܛܒܘܪܝ ܪܐܘܦ ܒܝܟ، ܐܘ ܝܘܡܐ ܓܕܡܝܢܐ ܡܬܝܩܢܐ ܗܘ 20 ܚܙܝܪܢ ܝܘ. ܐܝܢܐ ܩܕ ܓܙܟ ܟܘܪܚ ܓܕܡܝܢܐ ܕܒܘܬܐ ܥܠ سلاح، ܙܬܢ ܟܝ ܛܥܡܐ ܓܕܡܝܢܐ ܚܢܐ ܣܦܪ ܝܘ، ܐܦܪܝܡ ܣܦܪ ܝܘ، ܥܝܣܐ ܙܬܐ ܝܘ، ܟܝܬܘ ܥܙܝܙܟܐ ܝܘ. ܝܥܢܝ ܐܢ ܣܢܐ ܕܡܓܪܒܝ ܗܘ ܨܘܡ ساعة ܟܡܝ ܛܠ ܐܘ بلد ܛܠ ܠܘܬܐ ܡܠܦܠܝܢܐ. ܝܥܢܝ ܐܝ عسكرية ܓܕܡܝܢܐ ܡܟ ܛܠܒܘ، ܚܝܒܢ ܟܛܠܒܝ ܟܒܢܐ، ܡܟܠܘ ܟܛܠܒܝ ܟܒܢܐ، ܡܢܕܝ ܟܛܠܒܝ ܟܒܢܐ ܟܡܝ ܛܠ ܒܕܝܘܡ ܠܝܢܐ، ܠܒܝܢܐ ܠܗ ܓܕܡܝܢܐ حجة ܛܪܒܘܕܢ ܐܘܬܢ ܥܠܝܢܐ ܝܥܢܝ. ܟܒܝܠܗ ܒܣ ܠܟ ܡܢܦܥ. ܐܝ عسكر، ܐܟ ܟܝ ܬܡܐ ܟܠܗ ܟܘܕܥܝ ܒܡܕܝܐ ܕܦܐܫ ܠܟܘ مقاومة. ܐܡܐ، ܚܘܪ، ܟܪܟܕܣ ܐܬܗܡܣܐ ܬܡܐ ܥܡ 500 مجاهد. ܗܢܐ ܡܝ ܟܘ ܝܠܦܝܢܐ، ܗܪܘ ܥܡܘ ܓܒܪܘ ܟܝܬܘ ܡܕܥܢܘ ܣܝܕܐ ܝܐ. ܐܚܢܐ ܐܝܡܐ ܝܠܦܝܢܐ مثلا ܟܠܗ. ܐܫ ܡܩܡ 11 ܫܢ̈ܐ ܕܝܘܝܕ ܓܐܘܢ ܕܝܢܐ ܩܕ ܙܐ ܠܢ أرشيف ܕܬܘܪܟ ܚܙܐ ܠܢ ܒܠܓܬܢܝ. ܒܫܘܪܘ ܕܥܘ ܒܢܝ. ܘܥܡܘ ܓܒܪܘ ܡܚܟܐ ܠܗ ܗܢܝ المدني ܒܫܘܥܝܬ ܝܐ. ܚܘܪܬ ܠܘ فرق. ܥܘܡܪ ܢܐܓܝ ܟܠ ܫܢ̈ܐ ܟܘܕ ܓܕܡܝܢܐ ܒܘ ܡܬܝܕܐ ܬܡܐ. ܥܡܘ ܓܒܪܘ ܓܕܡܝܢܐ ܓܡܚܟܐ ܥܠ ܗܢܘܣܐ. ܝܥܢܝ، ܚܘܪ ܒܫܘܥܝܬ ܟܬܘ ܐܡܕܥܢܝ ܟܠܗ ܣܘ ܓܕܡܝܢܐ، ܣܘ ܥܡܘ ܓܒܪܘ. ܘܝܘܡܐ ܕܓܡܡܣܘܟܝ، ܟܦܝܫܝ تقريبا ܡܕܐ ܫܒܬܐ. ܕܝܟܪܢ ܐܕܝ ܗܢܝ ܠܘ ܩܛܠܘ ܓܙܢ. ܓܝܬܘܝ، ܐܬܐ ܐܝ ܣܥܬܐ ܕܡܝܢܐ ܕܓܡܕܦܥܘ ܥܠ ܥܒܪܕܘ. ܓܠܘ ܫܒܘ، ܡܣܥܘܕ، ܗܢܘ ܥܒܕܠܠܗ ܫܒܘ ܕܟܬܝܘ ܘܒܪܘ ܕܘܚܘܢܘ ܕܓܠܘ ܫܒܘ، ܟܡܝ ܐܗܪܡܙ ܝܐ إنسان ܒܫܪܦ ܢܐ. ܓܠܐ ܗܪܡܙ إنسان ܒܫܪܦ ܝܘ. ܟܝܢܟܝ ܒܢܝܣܢ، ܓܠܘ ܫܒܘ ܡܣܝܟ ܦܐܫ 40 ܝܘܡܐ ܒܘ حبس. ܡܥܕܒܝ ܗܘܐ ܠܗ غلبة. ܕܥܒܪ ܡܚܠܨ ܠܗ ܓܠܘ ܫܒܘ ܡܘܚܡܫܝܘ، ܓܠܐ ܗܪܡܙ ܘܥܝܣܐ ܙܬܐ ܢܐ. ܗܢܝ ܒܘ ܟܬܘ ܟܬܝܒܐ ܢܐ. ܓܠܘ ܫܒܘ ܐܘ ܫܕܢܐ ܕܠܐ ܩܕܪܬܘ ܥܢ ܟܘܡܪ ܐܝ ܕܪܒܘ ܗܢܘ ܕܡܚܠܨ ܠܢܝ. ܐܢܘ ܗܘܟܐ ܗܘ، ܓܠܘ ܫܒܘ ܓܡܣܬܥܡܠ ܚܒܪܢܘ. ܟܘܡܪ ܐܢܘ ܩܛܠܝ ܗܘܐ ܠܝ. ܕܠܡ ܛܢ ܗܘܐ ܠܝ، ܡܚܠܨܝ ܗܘܐ ܠܝ، ܩܛܠܝ ܗܘܐ ܠܝ ܡܘ عذاب. ܟܘܡܪ ܐܚܢܐ ܡܢ ܓܣܝܡܝܢܐ ܓܙܢܘ ܡܚܠܨܝܢܐ ܐܗܪܡܙ ܝܐ. ܡܚܕܪܝ قوة، ܐܡܐ ܟܡܝ ܓܠܙܘ ܒܝܢܐ ܚܒܪܘ ܠܐ ܡܕܝܘ. ܐܝܢܐ ܩܕ ܙܢܘ ܗܓܡܝܢܐ ܥܠܘ قرقول، ܥܠܘ ܩܘܢܚ، ܒܝܫܘܬܐ ܕܒܟܠܡܐ ܝܘ. ܗܓܡܝܢܐ ܓܠܙܘ ܒܝܢܐ ܚܒܪܘ ܢܘܫܐ ܟܠܢ ܐܚܢܢ ܓܡܚܠܨܝܢܐ ܐܗܪܡܙ ܝܘ ܢܫܐ ܕܟܝܬܘ ܒܓܘ ܕܘܥܒܫ ܝܘ. ܟܘܬ ܗܕܐ ܟܡܝ ܚܘܪܘ ܗܘ ܚܒܪܘ ܠܢܫܐ ܕܒܪܗܘܝ. ܗܘܝ ܘܚܒܪܘ ܠܚܕ ܟܝܬܘ ܒܓܘ ܗܪܐ، ܗܘ ܚܒܪܘ ܠܥܝܣܐ ܙܬܐ. ܐܡܢ، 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 ܚܢܐ ܣܦܪ ܠܟܘܬ ܒܝܬܘ ܚܒܪ. ܐܡܢ، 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 ܠܟܘܬ ܒܝܬܘ ܠܗ ܚܒܪܘ. ܐܝܕܐ ܘܚܘ ܠܗ ܚܒܪܘ ܓܙܟ ܡܫܡܥܝ ܕܘܠܗ. ܒنتيجة ܟܫܘܡܥ ܕܝܟܪܢ. ܘܝܘܡܐ ܕܓܡܦܩܝ ܓܣܝܡܝ ܣܘܟ ܐܗܪܡܙܝܐ ܘܐܚܪܢܐ، ܚܢܐ ܣܦܪ ܚܘܪܗܢܘܣ ܕܓܡܚܟܝܠܗ، ܝܥܢܝ ܢܩܬܝ ܝܢܐ ܩܕ ܓܡܫܓܝܢܐ ܠܐ ܒܣܪܟܐ. ܐܝܣܚܩ ܩܪܡܐ ܠܣܬܐ ܥܝܢܝ ܡܕܐ ܓܡܚܟܐ. ܣܠܝܡܢ ܚܢ ܠܣܬܐ ܥܝܢܝ ܡܕܐ ܓܡܚܟܐ. ܝܥܢܝ ܠܝܬܘ فرق ܒܝܢܬܗ. ܚܢܐ ܣܦܪ ܟܙܐ ܟܘܡܠ ܐܘ ܩܝܡܩܡ ܘܠܣܬܐ ܝܪ ܛܒܘܪܝ، ܪܐܘܦ ܒܝ. ܩܡ ܚܘܪܒܢܘ. ܐܢ ܣܢܬܢܝ ܪܚܝܡܐ ܝܢܐ، ܫܡܥܝܢܐ ܓܕܘܬܐ ܢܘܫܝܐ، ܓܥܘܒܪܝ ܓܡܚܠܨܢܗ. ܟܛܠܒܢܘ ܡܢܘܟ ܣܘܡ ܣܘܩܓܬܟ ܡܝܐ ܣܓܝ. ܝܥܢܝ ممنوع ܢܘܫܐ ܕܢܘܦܩ ܠܪܘܠ. ܘܒܘܫ ܟܠܢܘ ܣܘܡ ܠܣܘܩ. ܘܒܢܬܝܓܐ ܓܢܘܦܩ ܐܘ ܕܠܘܠܘ، ܟܣܘܝܡ، ܓܡܕܠܠ. ܟܘܡܪ ܐܕܝܘܡܐ ܢܘܫܐ ܠܐ ܟܘܕ ܢܘܦܩ ܠܪܘܠ، ܚܕ ܢܘܦܩ ܓܡܝܓܙܐ. ܐܝܢܐ ܩܕ ܓܡܘܦܩܢܗ. ܡܘܚܒܫܘ، ܟܠܗ ܡܨܪܐ ܒܙܢܗ ܓܪܢܗ. ܟܝܬܘ ܡܢܝ ܚܕܝ ܒܩܕܘܠܗ. ܐܝܢܐ ܩܕ ܓܢܘܦܩܝ، ܓܠ ܗܪܡܙ ܟܝܬܘ 30 ܥܝܡ̈ܐ. ܡܢ ܥܝܡ̈ܐ، ܡܢ ܒܪܝܕܐ. ܟܝܬܘ ܚܘ ܒܣ ܦܠܬܘ ܫܡܗ ܕܘܝܕ ܝܘ. ܡܠܘܫܐ ܠܗ ܓܘܠܐ ܕܢܝܫܐ ܐܝܢܐ ܩܕ ܐܬܢ ܡܕܢܗ ܡܚܠܨ ܠܗ ܗܘ. ܐܝܢܐ ܩܕ ܓܡܘܦܩܢܗ، ܚܢܐ ܣܦܪ ܟܠܗ ܣܘ ܩܝܡܩܡ ܝܘ. ܡܐ ܚܕ ܓܡܦܪܫ ܓܥܠܗ ܕܝܟܪܢ. ܚܘܪ. ܐܘܠ ܢܩܐ، ܣܡ ܠܗ ܐܚܒܪܝܐ ܕܓܕܘܬܐ ܢܘܫܝܐ ܓܡܚܠܨܢܗ، ܗܝܘ ܣܡܘܠܗ ܕܡܝܢܐ ܣܒܘܬܝܠܐ. ܕܬܪܝ ܓܢܘܚܐ ܕܓܡܦܪܫ ܝܥܢܝ. طبيعي ܒܚܠܐ ܝܘ ܐܝܢܐ ܩܐ ܓܠ ܗܪܡܙ ܕܟܚܘܙܐ، ܝܥܢܝ ܗܬܣܬܐ ܒܫܪܘܪܐ ܐܝܢܐ ܩܐ ܒܘ ܫܟܠ ܕܓܡܚܟܝܠܗ ܐܘ ܥܡܘ ܓܒܪܘ. ܝܥܢܝ إنه ܠܚܙܐ ܠܝ ܐܘܚܐ، ܝܥܢܝ ܐܘܚܐ ܕܩܘܪܝܠܗ، ܩܬ ܐܘܚܐ، والله ܐܝܢܐ ܐܬܝܠܝ ܚܕ ܐܝ ܕܪܒܐ ܐܘܚܐ ܓܡܘܦܩܝ، ܐܝܢܐ ܩܕ ܓܡܒܠܝ ܡܫܝܚܐ ܒܓܘܠܓܬܐ ܠܝܬܘ. والله ܐܘ ܥܡܘ ܓܒܪܘ ܥܝܢܝ ܒܫܟܠ ܓܡܚܟܝܠܗ. ܝܥܢܝ ܟܘܡܪ ܓܠ ܗܪܡܙ ܐܘ ܕܚܙܐ ܠܗ ܚܢܐ ܟܘܡܪ ܚܢܐ. ܡܚܒܪܐ ܝܕܝܕܘܟ، ܡܠܥܒܐ ܗܬ ܣܡܠܘܟ، ܟܠܢ ܚܢܐ ܙܝܠܗ ܠܡܘܬܘ ܗܬ، ܒܣ ܠܚܫܬ ܗܬ ܓܡܚܠܨܬܐ. ܓܕܘܬܝܢܐ ܠܬܡܐ ܐܘܙܓܢ، ܒܣ ܝܥܢܝ ܗܝ ܐܘܥܕܘ، ܝܥܢܝ ܐܘ ܕܪܒܐ ܕܘ ܩܛܠܘ ܕܗܪܡܙܘܝܐ ܘܐܝܗܢܘ ܐܘ ܦܠܢ ܕܘ ܬܚܠܝܨܬܐ، ܒܬܪ ܡܕܣܡ ܠܗ ܗܢܘ ممنع ܠܗ ܐܘ ܢܦܩܘ ܕܘ ܥܡܘ، ܝܥܢܝ ܐܕ ܟܘܢܘܦܩ ܐܝܢܐ ܩܝܘ، ܐܕܝ ܥܝܢܐ ܡܢܗ، ܝܥܢܝ ܡܟܠܐ ܠܗ ܒܘܫ ܟܠܗܘ ܘܗܬܣܬܐ ܥܠ ܐܝܕܐ ܕܚܢܐ ܣܦܪ ܡܛܝܘ ܠܕܘܠܐ ܘܡܕܟܡܐ. ܐܘܟܝ. ܓܕ ܙܝܢܘ ܠܕܘܟܬܘ ܚܪܬܘ ܡܩܡ ܬܡ ܐܘ ܗܢܢܘ. ܗܬܐ ܢܩܐ، ܚܕ ܡܠܟܐ ܕܓܠܒܐ ܕܟܒܥܝ ܡܚܠܨܝ ܠܗ. ܟܝܬܘ ܚܡ ܒܚܝܕܪܝ ܣܬܐ ܥܝܢܝ ܡܕܐ. ܗܪܟܐ ܗܘ ܟܝܬܘ ܒܚܝܕܪܝ ܣܬܐ. ܗܝ ܣܬܐ ܟܝܬܘ ܚܡ ܒܚܝܕܪܝ. ܝܐ ܟܘܡܪ ܐܘ ܡܕܐ ܕܟܝܬܘ ܗܪܟܐ ܒܓܘ ܕܡܕܝܬ، ܒܠܟܐ ܗܘܢ 10، ܒܠܟܐ ܗܘܢ 20 ܓܢܕܪܡܐ. ܐܚܢܐ ܩܘܕܪܝܢܐ ܥܠ ܐܢܝ. ܝܐ ܗܘ ܡܦܩܢܗ ܓܙܢܘ ܡܚܠܨܝܢܐ. ܓܢܘܦܩ ܚܐ ܣܘ ܟܘܡܪ ܐܡܢ، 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 ܐܡܪ ܚܢܐ ܣܦܪ ܓܡܘܩܘܬ ܟܘܪܝܐ ܠܣܝܡܝ ܬܘܚܐ ܡܕܐ. ܝܥܢܝ ܡܢ ܬܘܒܐ. ܐܝ ܙܘܥܬܬܐ ܡܝܟܘ ܟܬܝܘ ܐܙܓܢ ܐܝܢܐ ܩܝܘ. ܝܥܢܝ ܐܘ ܕܝܠܘܓ ܗܘ ܐܝܢܐ ܩܕ ܟܘܡܪ ܙܢܘ ܡܚܠܨܝܢܐ ܠܗ ܟܘܡܪ ܠܘ، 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 ܓܩܘܚܪܝܢܐ ܚܢܐ ܣܦܪ. ܡܝܟܘ ܟܬܝܘ ܩܝܘ، ܝܥܢܝ ܗܩܐ ܐܝܣ ܟܬܠܗ ܫܘܠܛܢܘܬܘ، ܝܥܢܝ ܗܩܐ ܐܝܣ ܬܪܝ. ܐܝ، ܟܬܠܗ، ܠܘ، ܗܘܝ ܠܗ ܙܒܢܘ ܝܪܝܟܘ ܝܘ ܕܡܝܢܐ، ܚܕ ܟܘܡܪ ܡܥܠܩ ܠܗ ܓܠܒܐ ܢܘܫܝܐ، ܡܥܠܩ ܠܗ ܓܠܒܐ ܢܘܫܝܐ، ܝܥܢܝ ܟܠ ܐܝܡܢ ܚܐ ܕܡܝܢܐ ܟܬܠܗ، ܡܢ ܡܠܘܟ ܐܡܟܘܢܘ ܒܐܝܕܗ ܓܡܛܝܘ. ܝܥܢܝ ܗܪܟܐ ܝܘ مثلا ܟܝܒܐ ܝܥܢܝ، ܠܐ ܬܝܘ ܕܡܝܢܐ ܚܕ ܠܩܘܕܪ. ܒܣ ܠܡܐ ܗܣܠܗ، ܐܘܙܓܢ، ܐܘܥܕܘ تقريبا ܟܠܢ ܒܢ 1900 ܡܩܝܘ تقريبا 15، ܠܐ ܬܝܘ. ܗܪܟܐ ܐܘܥܕܘ ܒܚܙܝܪܢܐ، 1915 ܚܙܝܪܢܐ، ܐܝ. ܒܣ ܗܝ ܐܘ ܫܘܠܛܢܘ ܢܦܠ ܒܢ 1909 10 ܒܡܢܝܘ. ܐܘܥܕܘ ܐܗܢܐ ܥܘܣܡܢ، ܝܥܢܝ ܬܘܪܟ. ܐܝ اتحادܝܐ. ܐܝ اتحادܝܐ. ܐܝܡܐ ܠܟܘ ܡܚܣ، ܝܥܢܝ ܒܕܘܟܬܘ ܡܕܐ، ܠܟܘ ܫܘܦܥ ܒܘܟܬܘ، ܠܟܘ ܡܚܣ ܐܘܙܠܡܢܘ، ܠܦܐܫ ܠܗ ܫܘܠܛܢܘܬܘ، ܠܐ ܬܝܘ ܡܟܟܘܢܝ ܕܘ ܣܘܠܛܢ، ܘܣܘܠܛܢ ܙܝܠܗ. ܘܣܝܦܘ ܕܟܬܝܘ ܒܐܝܕܗ، ܗܘ ܟܘ ܢܘܚܪ، ܠܡܐ ܚܣ ܠܗ ܐܢܬܐ. ܗܬܐ ܣܬܐ، ܐܘ ܥܡܘ ܓܒܪܘ ܓܡܚܟܐ ܠܗ ܓܠܒܐ ܟܝܣܘ. ܟܘܡܪ ܐܘ ܚܕ ܕܡܕܡ ܠܗ، ܕܐܝ صادق ܠܕܘܠܐ، ܬܪܐ ܠܗ ܕܡܕܡ. ܢܩܪܬ ܗܘ ܡܕܡ ܠܗ ܓܕܡܝܢܐ، ܐܝ مخبرܟܝܐ، ܡܕܡ ܠܗ ܒܝܐ. ܐܡܐ ܒܚܪܬܘ ܗܢܘ ܚܕܪ ܟܠܒܝ ܟܘܡܪ ܠܘ ܚܢܐ ܒܣܦܪ. ܐܘ ܩܝܡܩܡ ܣܬܐ ܟܘܡܪ. ܟܘܡܪ ܠܘ ܚܫܒܬ ܐܬܝ ܘܙܒܢ ܕܫܘܠܛܢ ܡܕܐ ܕܟܬܘ ܠܘܟ ܫܘܠܛܢ ܬܐ ܙܐ. ܐܡܐ ܗܘܠ ܕܡܝܢܐ ܗܕ ܚܕܡܬ ܝܠܗ ܓܡܬܢ ܥܡܘܟ. ܐܡܐ ܡܪܐ ܠܗ ܐܬܝ. ܠܘ ܚܫܒܬ ܝܥܢܝ، ܟܢܟܢ ܐܝ اتحادܝܐ ܠܐ ܪܚܡܝ ܐܘ ܕܡܝܢܐ سلطان عبد الحميد. ܠܐ ܬܘܠܢ ܕܡܝܢܐ ܘܬܚܪܘܢܐ. ܐܡܐ ܐܘ ܐܢܣܢ ܕܡܕܡ ܠܗ، ܕܚܕܡ ܠܗ ܠܢ ܕܡܝܢܐ ܒܫܘܠܐ ܟܝ ܬܬܡܘ، ܡܕܡ ܠܗ، ܬܪܐ ܠܗ ܒܚܠܐ ܠܗ. ܐܝܢܐ ܩܝܘ ܡܩܡ ܕܙܢܘ ܡܢ ܗܘܝ ܒܚܢܐ ܣܦܪ، ܓܠܗ ܗܪܡܙ ܘܚܢܐ ܣܦܪ، ܚܙܠܗ ܚܕܘܕܐ ܐܝܢܐ ܩܐ ܚܪܝܬܘ، ܐܫܡܘܢ ܒܚܣܘܐ ܠܘܟ ܡܝܬܡܘ. ܐܝ ܟܘܚܙܐ ܠܗ ܚܕܘܕܐ، ܘܡܢ ܕܝܠܘܓ ܫܦܥ ܒܝܢܘܬܝܗܝ ܟܝܒܘܟ ܡܚܟܬ ܠܗ ܗܝܣܬܐ. ܚܕ ܒܝܢܘ ܐܚܪܢܐ ܩܕ ܡܦܩܢܗ ܡܘ حبس. ܟܠܗ ܟܙܢܓܠ عليه، ܗܘ ܐܬܠܘܬܘܢ ܥܝ ܡܕܐ ܓܠܐ ܗܪܡܙ ܩܡܘܝܐ، ܟܝܬܘ تقريبا ܡܕܐ 70، 80 ܚܪ̈ܢܐ. ܥܡܐ ܚܠܝܛܐ، ܟܝܬܘ ܦܪܘܬܣܬܢ، ܟܝܬܘ ܗܢ ܐܪܡܢܝܐ، ܟܝܬܘ ܗܢ ܟܠܕܘܝܐ، ܝܥܢܝ ܡܘܦܩܐ، ܝܥܢܝ ܟܠܗ ܡܠܢܐ ܠܘܩܬܠܘ. ܐܝܢܐ ܩܐ ܐܫܬܐ ܟܚܘܙܐ ܟܠܗ ܚܢܐ سفر ܢܚܐ ܕܡܝܢܐ ܒܣܘܩܝ ܡܩܡ. ܥܝܢܝ ܐܘ ܚܒܪܢܝ ܒܫܘܠܘ، ܝܥܢܝ، ܚܕ ܡܝܠܘܟ، ܐܝܢܐ ܩܕ ܩܪܝܠܢ ܠܬܢܐ، ܝܥܢܝ، ܗܘܟܐ ܟܘܬܘ. ܝܥܢܝ، ܒܘ ܬܘܪܟܝ ܡܘ ܟܘܬܘ ܟܘܡܪ، ܡܥܠܐ ܠܗ ܐܝܕܗ ܘܡܠܐ ܠܗ ܟܘܡܪ: Hain ܚܢܐ، ܓܘ ܫܘܫܘ ܚܢܐ، Yahuda oldun, lanetlisin، ܟܘܡܪ ܝܐ ܝܗܘܕܐ ܚܢܐ، ܝܐ ܓܘ ܫܘܫܘ ܚܢܐ، ܗܬ ܚܐ ܡܢܥܠܘ ܗܬ. ܟܘܡܪ، ܗܬܐ ܠܓܦܝ ܫܘܠܘܟ ܝܘ. ܟܘܡܪ، ܗܢܘ ܥܡܘ ܓܒܪܐ ܡܚܟܐ ܟܢܟܝ. ܗܬܐ ܚܕ ܡܠܝܠܘܟ، ܐܝ ܕܟܬܘ ܕܝ ܥܒܪܐ، ܐܝ ܕܟܬܘ ܕܟܬܝܘ ܐܘ حبس، ܓܠܒܐ ܩܪܘܬܘ ܝܘ ܠܘ ܒܝܬܘ ܕܘ ܥܡܘ ܥܝܣܐ، ܒܙܬܘ ܕܘ ܥܡܘ ܓܒܪܐ، ܝܥܢܝ، ܒܠܟܐ ܠܐ ܒܐ ܡܘ 50 ܡܬܪܘ، ܓܠܒܐ ܩܪܘܬܘ، ܝܥܢܝ، ܡܘ ܪܨܝ ܙܬܢ ܗܢ ܟܚܘܙܢܐ. ܟܘܡܪ ܚܢܐ ܣܦܪ ܡܕܥܠܗ ܒܨܘܪܐ ܘܒܚܩܪܐ. ܟܘܡܠܗ ܟܘܡܪ gebereceksin، ܝܥܢܝ ܓܡܝܬܬ. ܐܝ، ܟܘܡܪ، ܓܡܕܪ ܥܠܗ ܟܘܡܪ تمام، ܚܢܐ ܓܡܝܬܝܢܐ ܒܘ شرف ܕܝܕܢ. ܟܠܢ ܢܙܘܠܐ ܚܢܐ، ܠܣܢܢ ܚܝܢܐ ܥܠ ܢܘܫܘ، ܒܘ شرف ܕܝܕܢ ܓܡܝܬܝܢܐ. ܐܡܐ ܗܬ ܒܚܝܢܐ ܓܩܛܝܠܘܟ، ܠܓ ܡܚܙܘ. ܠܓܢܡܟܘ ܠܝܒܐ ܚܕ ܝܥܕܐ ܕܝܟܪܢ. ܚܘܪ ܡܘ ܟܘܡܠܗ ܟܘܡܪ: ܚܘܪ ܒܢܘ، ܗܬ ܙܬܢ ܟܠܘ ܚܕ ܓܙܘܓܢܘ ܓܚܙܢܘ ܡܘܬܐ ܕܘ، ܒܣ ܗܬ ܠܐ ܒܘܚܙܬ ܐܘ ܡܘܬܐ ܕܝ. ܟܘܡܪ ܗܘ ܐܒܪܘܟ ܕܘܝܕ ܡܚܠܨܢܣܬ، ܟܘܡܪ ܙܐ ܗܘܣܬ ܓܡܩܛܢܘ ܠܟܬܪܢ ܗܘܣܬ ܦܘܠܛ. ܝܥܢܝ، ܗܘܟܐ، ܡܢ ܡܠܘܟ، صحنة ܕܟܬܝܡܘ، ܡܢ ܡܠܘܟ، ܒܬܪܓܝܕܝܐ، ܝܥܢܝ ܬܪܓܝܕܝܐ ܡܢ ܝܘ ܐܝܢܐ ܩܐ حادثة ܕܟܬܝܡܘ ܡܪܝܪܘܬܘ. والله ܟܡܪ ܐܘܚܐ ܕܩܘܪܐ ܐܝܢܬܐ، ܓܠܒܐ ܟܝܣܘ ܓܦܘܗܡ، ܩܝ ܡܕܝܬ ܠܩܕܝܪܘ ܕܡܝܢܐ مدافع ܥܠ ܪܘܚܐ. ܘܟܝܢܪܘ ܟܠܗ ܡܝܟܘ ܝܐ. ܡܝܟܘ ܝܘ، ܗܢܘ ܫܝܠܐ interessant ܝܘ، ܝܥܢܝ، ܐܕܫܡܢ ܕܝܕܗ ܠܟܘ ܝܠܗ ܗܘܟܐ ܗܢܘ ܟܝܢ مقابل ܕܝܕܗ. ܕܝܟܪܢ، ܟܘܕܬ، ܐܢܘܣܬܐ طبيعي ܠܟ ܦܗܡ. ܠܬܢܐ مثلا، ܝܥܢܝ، ܗܩ ܠܘܙܡ ܡܢ ܩܕ، ܐܝܢܐ ܩܕ ܡܝܬܘ ܐܘ ܐܒܪܘ، ܡܢ ܡܠܘܟ، ܕܓܠܐ ܗܪܡܙ ܟܬܘܢ ܦܝܫܘܢ ܚܐ ܗܢܘ ܢܥܝܡܘ، ܗܪܟܐ ܒܘ ܣܘܝܕ ܡܝܬ. ܫܡܗ ܨܒܪܝ ܗܪܡܙ. ܐܙܢܘ ܟܠ ܠܝ جنازة ܕܝܗ ܠܬܘܠܐ ܐܢܫ، ܐܚܢܐ ܟܠ ܡܕܐ. ܢܘܫܐ ܠܛܠܒ ܠܗ طلب ܣܬܐ، ܡܢ ܓܣܘܝ، ܐܝܢܘ ܝܕܦܢܗ، ܟܬܘ ܚܘܪܝ ܓܒܪܐ ܘܟܝܬܘ ܚܣܝܘ ܒܠܚܕ. ܗܝܟ، ܠܐ ܕܘܟܬܘ، ܩܐܡ ܗܢܘ ܚܘܪܝ ܓܒܪܐ ܘܡܪܘܚܐ ܗܘܐ. ܟܘܡܪ ܐܝ، ܐܗ ܗܪܡܙ إنسانات ܒشرف ܘܢ، إنسانات مرد ܘܢ، إنسانات ܓܠܒܐ ܡܥܘܢܝܘ فقيرة، إنسانات ܡܥܘܢܝܘ ܐܪܡܠܝܘܬܐ. ܐܡܐ ܟܘܡܪ ܟܬܘ ܚܐ بغض حسود. ܚܢܐ ܣܦܪ ܗܘ ܡܫܟܝܠܐ ܠܗ، ܗܘ ܡܫܕܝܠܗ ܠܩܛܠܘ. ܟܘܕܐ ܬܘܢ ܫܘܩܐ ܢܘܫܝ ܬܡܘ ܟܠܗ. ܢܘܫܝ ܟܘܕܐ ܥܒܘܢ. ܙܢܐ ܢܦܩ ܓܠܘ ܫܒܘ، ܘܚܣܝܘ ܠܝ ܚܘܠܘ. ܐܝ، ܟܘܡܪ ܫܘܠܘ ܝܘ. ܓܢܕܝ ܣܬܐ ܥܝܢܝ ܡܕܐ ܡܚܟܐ ܠܗ. ܟܢܟܝ ܘܣܬܐ ܬܡܘ معترف ܠܗ ܟܘܡܪ ܓܢܕܝ ܓܠܐ ܗܪܡܙ ܡܚܠܨ ܠܗ، ܒܘܚ ܒܫܘܐ. ܘܡܕ ܟܘܡܪ ܘܩܫܘ ܟܠܗ ܫܪܘܠܘ ܝܘ. طبيعي، ܟܠܘ ܟܬܘܪܝ مقالة ܟܢܟܝ ܗܢܘ ܣܡܘܠܗ شوك، ܐܢܐ ܥܝܡܐ ܕܗܪܡܙ ܝܕ ܟܬܘܢ ܕܡܝܢܐ ܒجنازة ܟܠܗ. ܙܬܢ ܬܡܘ ܢܦܩ ܐܫܬܐ ܒܬܪ ܕܡܝܢܐ ܥܡܢܝܐ ܠܦܘܠܝ ܟܬܘܠܗ مسائل ܘفلان ܘܒܢ. والحاصل، ܝܥܢܝ، ܐܝ ܕܘܟܬܘ ܕܟܕܬܝܢܘ ܠܗ، ܐܝܢܐ ܩܕ ܓܕܘܥܢܘ ܩܝ ܕܡܝܢܐ ܟܬܘܠܝ ܐܘ ܐܝ مقالة، إذا ܓܕܘܬܢ ܡܢܛܪ ܡܕܪܫܬܘ ܠܡܕܝܬ، ܐܡܝ ܟܬܘ ܡܕܐ ܒܩܪܝܐ. ܝܐ ܐܡܪܠܢ، ܐܝ، ܐܚܢܐ ܕܫܠܢ ܕܡܝܢܐ ܥܠ ܐܬܘܪ. ܡܘܦܩܠܢ تنظيمات فرماني ܒܢ 1839. تنظيمات فرماني ܡܢ ܝܘ؟ ܝܥܢܝ ܓܡܝܬܐ ܗܘܐ ܓܢ ܓܘܠܝ، ܡܠ ܓܘܠܝ، ܢܡܘܣ ܓܘܠܝ، ܠܐ غير مسلم ܣܬܐ. ܠܐ ܡܫܝܚܐ، ܐܝ. ܚܙܝܠܢ ܡܠܚ ܠܗ ܗܘܠܠ 856. ܠܐ، ܐܬܘܪ ܠܐ ܡܢܛܪ ܠܗ ܝܣܒܘܬܬܐ. ܐܝ، ܚܕ ܐܝ ܕܪܒܘ ܐܕܝܘܡ ܟܬܘܝ، ܒܣ ܠܟ ܡܢܛܪ ܕܘܟܬܘ. ܒܬܪ ܡܕܗܘܝܘ ܒܘ ܙܒܢܘ ܘحرب ܕܩܪܡ، ܒܢ 1853، ܐܢ ܐܢܓܠܝܙ، ܐ ܦܪܢܣܐ ܐܬܢ ܡܥܘܢ̈ܐ. ܐܝܢܐ ܩܕ ܡܥܘܢ̈ܐ ܡܪܢܐ ܝܬܘܠܘܟ ܣܘܙܬ ܩܝܠܝ ܡܢܛܪܬܢ ܠܗ ܕܘܟܬܘ. ܡܘܦܩܐ ܐܫܬܢܘ ܕܟܡܝܠܐ اتحاد فرماني، ܐܝ ܓܕܒܝܢܐ ܐܘ حق ܕܡܝܢܐ ܠܐ غير مسلم ܣܬܐ ܚܕ ܚܐ ܬܝܘ. ܓܕܘܝ ܐܫܝܬ. ܐܝ ܗܢܝ ܠܐ، ܠܐ. ܡܛܡܘ ܐܡ missionnaire ܡܚܬܐ ܡܕܐ ܒܩܪܥܐ ܝܘ ܟܡܝܬܐ ܡܐ ܒܟ ܐܚܢܐ ܗܪܟܐ ܟܡܓܪܒܝܢܐ ܕܘܠ ܟܡܦܩܝ ܩܘܝܢܢ. ܟܡܦܩܝ ܟܕܡܝܢܐ حق حقوق ܠغير مسلم. ܒܣ ܐ غير مسلم ܡܕܥܘ ܠܬܐ، ܟܬܒܬܘ ܠܬܐ، ܡܕܥܘ ܠܬܠܐ. ܕܠܡܐ ܦܬܚܝܢܐ ܡܕܪ̈ܫܝܘܬܐ، ܐܢ ܣܢܢܝ ܓܠܦܝ ܠܘ ܩܕܪܝ ܡܕܦܥܝ ܐ ܪܘܚܝܗ. ܓܕܘܬܐ ܐܘ ܐܓܐ ܣܐ ܡܘܝ ܕܘܪܓܝ ܡܢܗ، ܓܕܘܬܐ ܐܘ ܩܝܡܩܡ ܣܐ ܡܘܝ ܕܘܪܓܝ ܡܢܗ. ܡܘܚܐ ܡܚܬܐ ܩܘܐ ܦܬܚܝ ܡܕܪ̈ܫܝܘܬܐ ܒܓܠܒܐ ܒܬܘܬܐ. ܒܢܐ ܐܠܦܘܬ ܐܢܣܢܬ ܩܪܢܘ ܒܠܥܙܝܙ، ܕܝܪܒܟܪ، ܡܪܕܝ، ܚܘܪ ܥܕܘ ܕܡܝܢܐ ܐܚܢܐ ܝܕ ܥܕܬܢ ܟܠܗ ܡܣܟ، ܕܡܝܢܐ ܚܕ ܚܣܝܘ ܝܘܚܢܢ ܕܘܠܒܢܝ. ܣܟ ܟܬܘܠܝܟ ܕܡܝܢܐ ܩܪܝܠܗ، ܕܡܝܢܐ ܚܢܐ ܚܝܕܘ ܗܘ ܘܡܠܟܐ ܐܬܪܐ. ܣܐ ܦܪܘܬܣܬܢܬ ܩܪܠܗ، ܝܥܢܝ، ܘܝܠܦܘܢܝܕܐ ܠܫܢܢܝ ܟܠܗ ܬܡܘ ܣܐ ܦܪܘܬܣܬܢܬ ܡܪܕܐ ܝܠܦ ܝܠܗ. ܝܥܢܝ، ܟܚܘܙܬ ܗܢܝ ܐܝ ܩܪܝܬܐ ܘܝܠܦܘܢܝܕܐ ܟܠܗ. ܗܐ، ܐܘ ܐܢܣܢ ܒܣ ܟܘ ܝܠܦܘܢܘ ܣܝܕܐ، ܟܘܕܪ ܡܕܦܥ ܪܘܚܗ ܣܬܐ. ܗܐ، ܡܐ هدفܐ ܕܐ ܡܕܪ̈ܫܝܘܬܐ ܗܢܘ. ܟܚܘܙܝܢܐ، ܐܝܢܐ ܩܕ ܟܡܒܚܣܝܢܐ ܒܘܟܝ، ܐܝܢܐ ܩܕ ܡܫܕܪ 50 ܓܒܪ̈ܐ ܠܡܕܪܫܬܘ، ܬܘܪܠܐ، ܙܢܛܘܪܝ ܩܪܕܝܫ ܢܟܐ، ܟܚܘܙܬ ܐܘܟܝܢ ܡܝܟܘ، ܝܥܢܝ، ܡܛܡܘ ܝܘ ܐܝ مسألة. ܟܘܒ ܐܢܣܢ ܕܦܝܫܝ ܠܘ ܡܕܥܘ، ܟܘܒ ܐܢܣܢ ܕܦܝܫܝ ܣܟܠܐ، ܟܘܒ ܐܢܣܢ ܕܦܝܫܝ ܓܪܥܐ. ܗܢܘ ܝܘ، ܠܝܬܘ ܡܕܐ ܐܚܪܢܘ. ܘܩܘܢܛܪܘܠܬܐ ܕܝ ܦܫܛܪܝܘ. ܒܣ ܗܘ ܚܝܘ. ܐܝܗܢܘ، ܐܘ ܡܕܐ ܕܐܬܝ ܒܬܪ ܩܪܥܐ ܕܚܢܐ ܣܦܪ، ܟܬܒܐ ܦܠܩܘ ܒܘ ܟܬܒܘ، ܝܥܢܝ ܗܝ ܐܢ ܢܘܫ̈ܐ ܕܚܕܝܡܝ ܠܗ ܚܢܐ ܣܦܪ، ܒܬܪ ܒܕܠܗ ܣܝܡܝ ܐܠܗ حقارة. ܘܐܝ ܬܫܥܝܬܘ ܕܚܢܐ ܣܦܪ ܕܪܒܘ ܟܘܬܝܡܘ، ܚܕܝ ܩܠܐ ܘܡܗܘܫ ܩܘܠܘ ܒܝܢܐ ܠܗ ܠܓܠܐ ܗܪܡܣ ܚܕ ܟܘܡܪ، ܗܕ ܓܡܝܬܬ، ܗܕ ܣܬܐ ܓܡܝܬܬ، ܠܓܡܐ ܚܠܨܬ ܦܠܢ. ܐܝ ܬܫܥܝܬܐ ܕܐ ܡܢ ܟܘ ܝܘܙܓܢ. ܥܠ ܥܕܘ ܗܘܚܐ ܐܘ ܗܢܢܘ، ܕܟܝܟܐ ܗܝܘܐ ܩܛܪܣܬܐ ܒܘ documentaire ܕܣܝܡܘܐ ܗܪܟܐ ܒܘ ܣܘܝܬ ܡܘ ܚܘܝܘܕܘ ܐܬܘܪܝܘ، ܐܘ ܓܢܘ ܡܚܟܘܐ ܠܗ ܥܠ ܐܘ ܩܛܠܘ ܕܚܢܐ ܣܦܪ، ܐܝ ܕܪܒܘ ܗܘܝ، ܐܘܢܘ تصادف ܚܙܐ ܠܝ ܐܘ ܦܠܩܢܘ ܕܩܛܝܥ ܡܘ documentaire، ܟܠܐ ܓܒܝܢܐ ܒܘ أرشيف. ܡܕܐ ܙܘܝܕܘ ܠܟܘܡܪ ܬܡܘ، ܝܥܢܝ، ܚܢܐ ܣܦܪ ܐܝܟܘ ܩܛܝܠ، ܝܐ ܥܡܢ ܩܛܝܠ، ܝܥܢܝ، ܒܣ ܒܚܪܝܬܘ ܩܛܝܠ ܐܢܕܝܣܐ. ܡܢ ܓܪܝ ܠܚܢܐ ܣܦܪ، ܟܝ ܒܘܟ ܡܚܟܬ ܠܢ ܝܘ. ܘܡܢܗ ܗܢܝ ܕܟܘ ܣܝܡܝ ܠܗ حقارة. ܐܝ، ܟܢܐ ܩܐ ܐܘ ܚܕ ܟܘܒ ܥܡܢ ܟܪܘ ܡܕܐ. ܝܐ ܟܕܘܡܪ ܐܝ ܣܥܐ ܠܐ ܬܝܫܪܘܠܘ. ܝܐ ܐܘ ܝܘܡܐ ܠܐ ܬܝܫܪܘܠܘ. ܝܐ ܐܫܬܐ ܠܘ ܬܡܘ ܬܡܘ. ܗܘܚܐ ܟܠܬ ܠܓܢ ܡܚܫܚܫܝ ܩܪܬ. ܝܥܢܝ، ܐܝܢܘ ܣܝܕܝܢܐ ܓܘܠ ܥܠ ܒܬܚܪܣܬܐ. ܝܐ ܡܢ فرق ܟܝܬܘ، ܟܠܗ ܥܡܘ ܓܒܪܘܣ ܟܡܚܟܐ. ܟܘܡܪ ܐܘ ܢܩܐ ܩܛܠ ܠܗ ܕܡܝܢܐ ܡܘ ܒܠܐ ܚܢܐ ܣܦܪ، ܟܘܡܪ ܒܘ ܣܝܦܐ ܕܐ ܩܛܠ ܠܗ. ܘܐܚܘܢܘ ܐܦܪܝܡ، ܟܬܒܐ ܩܫܘ ܡܚܠܨܐ ܡܝܕܘܬܐ. ܟܘܡܪ ܡܗܙܡ ܠܗ ܐܬܝ ܒܡܪܝ ܫܡܘܢܝ، ܟܘܡܪ ܐܬܢ ܒܬܪܗ ܒܡܪܝ ܫܡܘܢܝ، ܡܥܕܒܐ. ܗܐ، ܒܡܪܝ ܫܡܘܢܝ، ܩܘܡ ܕܡܪܝ ܫܡܘܢܝ، ܢܘܫ ܠܝ ܒܘܕ ܗܐ مسألة، ܝܥܢܝ، ܩܘܡ ܡܪܝ ܫܡܘܢܝ، ܝܥܢܝ، ܟܝ ܒܐ ܩܘܡ ܛܪܥܘܣܬܐ. ܩܝܡܬ ܓܣܝܡܐ ܬܘ ܚܫ ܓܠܝ، ܒܢܬܝܓܐ ܩܛܠ ܠܗ ܝܥܢܝ. ܘܙܐ ܟܘܡܪ ܙܢ ܥܒܝܪܝ ܠܘ ܒܝܬܐ ܕܩܛܠ ܠܗ، ܐܢܘܫ ܟܝ ܬܡܘ ܟܠܗ، ܟܝ ܓܘ ܕܒܝܬܘ. ܟܡܘܢܝ ܠܘ ܟܥܒܪܝ. ܟܘܡܪ ܐܡܐ، ܐܢܘܫ ܟܬܘܒ ܠܝܢܐ ܒܝܬܘ ܕܟܥܒܪܝ ܘܩܛܠܝ ܐܢܘܫ ܟܠܗ. ܝܥܢܝ، ܐܘ ܚܕ ܟܦܠܬ ܘܣܬܐ، chance ܣܪܝ ܦܠܬ ܘܠܐ ܬܘ ܗܢܘ. ܗܪܟܐ ܚܘܪ ܡܕܐ ܕܟܘܠܗ ܚܘܪ ܐܘ ܝܘܡܐ ܕܡܗܙܡ ܕܟܘܐ ܘܩܛܠܘܣܬܐ. ܘܥܡܘ ܓܒܪܘ ܚܘܪ ܡܕܐ ܕܟܡܚܟܐ ܗܪܟܐ ܘܒܒܝܕܐ ܘܥܝܣܐ. ܒܕܝܠܢ هجيم ܝܥܢܝ ܕܣܬܐ. ܡܕܝܕ ܐܘ سبب ܕܢܦܝܠܘ ܚܕܘ ܡܢܗ ܕܝܟܪܢ dialogue ܠܝܬܘ. ܒܟܠܡܐ ܠܬܐ dialogue ܥܡ ܒܪܗܘܝܐ، ܥܡܝ ܓܘܪܐ ܠܬܠܗ ܚܘܪ ܝܥܢܝ ܐܝ مسألة ܟܠܗ ܒܠܟܐ 400 ܡܬܪ ܬܝܘ. ܟܠ ܚܕ ܢܦܠ ܒܘ ܕܪ ܕܪܘܚܗ. ܩܝܡܬ ܟܝܬܘ ܙܘܚܬܐ ܠܘ ܩܘܕܪܝ ܙܢ ܣܝܡܝ، ܡܢ ܡܢܘܟ dialogue ܘܠܐ ܐܫܬܐ ܡܚܝܬܐ ܡܢܘܟ ܡܚܝܢܐ ܗܪܟܐ، ܐܫܬܐ ܣܝܡܝܢܐ ܘܚܢ. ܠܘ ܩܘܕܪܝ ܟܝܢ ܟܠ ܥܝ، ܚܢܐ ܣܦܪ ܓܙܐ ܓܢܩܝܠܐ ܠܘ ܩܘܡܢܕܢ ܕܡܝܢܐ ܠܢܘ ܪܐܘܦ ܒܝܓ ܘܩܘܠܝܠܐ ܠܘܢܘ. ܒܕܝܠܐ ܣܝܫ ܠܝܬܘ ܕܡܝܢܐ control. ܚܡܢܘ. ܝܥܢܝ، ܘܕܠܟ ܡܫܟܠܐ ܟܡܝܢܐ ܡܕܝܕ ܕܝܢ ܠܗ ܫܒܬܘ. ܡܕܝܕ ܕܠܘܬܐ ܠܗ ܡܘܡ ܩܬܠܘܢܐ ܡܥܒܪܕܘ ܕܝܟܪܢ. ܐܬܝ ܠܗ ܡܘܡ ܩܬܠܘܢܐ ܡܥܒܪܕܘ. ܙܬܢ ܒܬܪ ܬܪܝ ܝܘܡܐ ܕܡܝܢܐ ܓܠܘ ܫܒܘ ܓܡܓܪܚ، ܡܬܝܩܢܘ ܠܘܟ ܕܢܘ. ܫܘܥܘ ܬܡܢܝܘ ܓܡܒܠܝ ܠܗ. ܐܡܘ ܩܬܠܘܢܐ ܓܕܠܘܢ، ܝܥܢܝ ܡܕܝܕ ܒܠܟܐ، ܡܬܝܩܢܘ ܕܓܘܪܫܘܐ ܒܠܟܐ ساعات. ܐܡܘ ܩܬܠܘܢܐ ܟܬܘܢ ܝܠܝ ܦܝܕܘ ܩܬܠܘ، ܟܠ ܝܐ ܙܒܘܩܢܐ ܕܡܕܝܕ، ܟܬܘܢ ܬܢܚܘܝ، ܗܢܝ ܡܐ ܟܘܐ ܕܡܝܢܐ ܕܝܓܠܒܝܐ، ܐܬܫܪܟܙ، ܥܣܟܪ ܕܟܝ ܬܡܘ، ܥܫܝܪ̈ܝܘܬܐ ܕܟܘܪܕܐ، ܗܢܝ ܕܡܐ ܟܘܐ، ܟܝܢ ܟܕܥܝܘ ܗܢܝ، ܡܣܟ ܡܐ ܡܥܪܐ، ܡܣܟ ܡܐ ܕܘܟܘܬܐ، ܕܥܝܘ ܕܘܟܘܬܢܝ ܟܠܗ. طبيعي ܗܢܝ ܣܬܐ ܠܩܕܪܝ ܡܕܝܢܝ ܙܕ ܡܘܚܐ. ܗܕܐ ܐܫܬܐ ܐܪܒܥܐ ܚܡܫܐ ܡܕܝܢܐ. ܝܥܢܝ، ܟܝܒܢ ܡܦܩܝܢܐ ܐܝ ܢܬܝܓܬܐ ܙܢ، ܐܝܢܐ ܩܕ ܚܝܪܝܢܐ ܥܝܒܪ ܕܐܝ ܕܪܒܐ ܟܠܝܘ، ܗܙܟ ܘܚܚ ܘܒܠܟܐ ܟܝܬܘ ܕܟܘܬܐ ܓܪܣܬܐ، ܐܝܕܐ ܕܡܝܢܐ ܐܝ دولة ܒܓܠܒܐ ܚܝܠܘ ܪܒܛܪ ܕܠܝܬܝܘ ܗܘܐ، ܡܕܝܕ، ܐܘ ܥܡܘܬܐ ܗܘܐ، ܝܥܢܝ ܕܠܐ ܗܘܐ ܗܘܟܐ ܒܙܘܚܬܘ ܕܚܢܐ سفر ܡܢ ܟܝܒܐ ܣܘܝܡ، ܝܥܢܝ ܟܟܠܗ ܟܠܗ ܒܙܘܚܬܘ، ܒܝܣܝܪܘܬܘ ܕܝ ܙܘܚܬܬܐ، ܬܘܐ ܐܝ ܚܕܘܝܬܬܐ ܒܝܢܘܬܝܗ، احتمال ܓܠܒܐ ܪܒܘ ܠܓܢܦܠܘ ܗܘܐ ܐܝ ܢܩܝܘ. ܥܠ ܟܬܘܐ ܚܕ ܡܠܟܐ ܫܩܣܬܐ ܡܫܐܠ ܗܘܐ ܒܘ ܙܒܢܘ ܡܕܝܕ ܡܩܐ ܣܪܝܘܝܐ ܥܘܝܫ ܗܘܐ، ܝܥܢܝ ܢܩܝܘ ܒܠܟܐ ܐܘ نفوس ܟܠܗ ܣܪܝܘܝܐ، ܠܝܬ ܗܘܐ ܟܘܪܡܢܓܐ ܒܐ. ܐܘ نفوس ܡܕܝܕ ܐܝ ܢܩܝܘ تقريبا 7000 ܗܘܐ. ܘܟܘܪܡܢܓܐ ܟܬܘ ܓܘ ܕܡܕܝܕ ܓܠܒܐ ܫܡܘܢ. ܗܢܟ ܙܬܢ ܟܬܘ، ܝܥܢܝ ܟܡܘ ܒܢܗܪܘܙܘܢ، ܟܡܘ ܕܝܟܠܢ ܐܝ دولة ܐܝ ܩܘܝܬܐ ܕܡܚܬܠܗ ܥܠ ܡܕܝܕ ܟܠܗ ܟܘܬ ܡܢ ܝܘܚܘܪ. ܡܢܛܠܗ ܥܫܝܪܬܐ ܕܥܘܡܪܝܐ، ܡܢܛܠܗ ܐܝ ܥܫܝܪܬܘ ܕܪܡܐ، ܡܢܛܠܗ ܗܢܘ ܝܘܣܦܐ ܐܓܐ ܡܟܪܓܘܙ، ܡܢܛܠܗ ܐܡ ܚܠܡܘܝܐ، ܡܢܛܠܗ ܟܪܟܙܬ ܗܡ. ܚܘܪ ܐܘܠ ܢܩܐ ܥܠ ܡܕܝܕ ܗܓܝܡܝ، ܟܢܟܝ ܟܘܬ ܥܝܢܐ ܩܐ ܡܕܝܕ ܕܡܢܦܠܝ ܠܗ، ܥܠ ܡܕܝܕ ܗܓܝܡܝ، ܠܙܢ ܐܘܠ ܢܩܐ ܠܥܝܒܪܕܘ، ܥܠ ܡܕܝܕ ܗܓܝܡܝ. ܠܙܢ ܕܡܝܢܐ ܠܣܘܪܝܢܘ، ܠܙܢ ܝܘ ܚܚ ܡܢܝ، ܝܘ ܚܚ ܩܪܝܬܐ ܢܥܡܬܘ ܝܐ. ܐܡܐ ܥܠ ܕܡܝܢܐ ܐܘ ܪܫܘ ܬܡܐ ܘܙܠܡ ܣܡܠܗ ܚܕܘܝܬܘ، ܐܙܟ ܕܡܝܢܐ ܡܚܕܪ ܠܗ ܪܘܚܗ، ܐܬܝ ܠܗ معاونة ܕܡܝܢܐ ܡܣܪܘܚܢܘ، ܣܡ ܡܚܠܨ ܠܗ ܪܘܚܗ، ܝܥܢܝ، ܚܚ ܓܠܒܐ ܢܥܡܬܘ ܝܘ. ܚܘܪ ܥܠ ܗܙܟ ܠܐ ܗܓܝܡܝ. ܒܘܬ ܢܦܝܠܘ ܕܡܢܦܠܗ ܡܕܝܕ ܟܘܬ ܗܬܐ ܟܛܘܪܘ ܐܝ ܡܢܬܘ ܕܝ منطقة ܟܠܗ. ܐܝܢܐ ܩܕ ܡܕܝܕ ܢܦܝܠܘ، ܐܒܥܬ ܠܒܥܬ ܐܩܪܝܘܬܐ ܓܙܥܝ، ܐܒܥܬ ܠܒܥܬ ܗܙܟ ܓܙܥܘ، ܝܘ ܡܕܝܕ، ܐܝ ܕܪܒܘ ܡܕܝܕ ܢܦܠܘ. ܡܘܩܐ ܡܚܬܐ ܩܘܬܐ ܟܠܗ ܕܡܝܢܐ ܐܝ دولة، ܡܢܦܝܠܗ ܡܕܝܕ، ܠܓܢ ܐܚܪܢܐ ܣܝ ܚܝܦܘ ܕܡܝ ܒܪܒܙܝ. ܗܢܘ ܚܡܐ ܗܕܦܬܐ ܗܘܐ. ܝܐ، ܟܘܡܢܘ ܡܕܝ ܠܘܓܢܝ ܢܦܩܝܢܐ ܫܡܘ ܡܫܓܘܠܝܢܐ ܠܪܘܐ ܠܡܘܟܬܘ ܡܕܘܢܐ، ܟܬܘܐ ܟܘܡܢܘ ܘܝ ܕܝܢ ܗܘܐ ܟܬܘܒܐ ܠܗ ܟܘܡܢܬܘܪ ܝܪܝܟܘ. ܘܝܥܢܝ ܥܠ ܐܝ ܕܫܡܢܝܬ ܟܬܘܐ ܥܠ ܐܝ ܒܥܕܘܬܘ ܒܝܢܘܬܝܗ ܡܚܟܐ ܠܘܟ، ܒܣ direct ܒܬܪ ܡܘ ܣܝܦܘ ܐܝܕܝ ܡܢ ܗܘܝ ܐܙܓܢ ܬܡܘ، ܒܘܟܬܘ ܟܘܡܚܟܐ ܘܚܘܠܘ ܓܒܪܘ ܥܝܣܐ ܙܬܐ ܟܠܡܐ ܒܬܪ، ܐܘ ܙܒܢܘ ܕܒܬܪ ܡܘ ܣܝܦܘ. ܓܠܒܐ ܒتفرعات ܠܝܟ ܡܚܟܐ ܟܣܬܐ. ܝܥܢܝ ܒܫܪܘܪܘ، ܐܚܢܐ ܓܠܒܐ ܢܩܕ ܟܡܝ ܐܢܐ ܐܫܝܐ، ܝܥܢܝ ܐܚܢܐ ܕܡܝܢܐ ܐܘ صلح ܥܠ ܕܡܢ ܗܘܝ، ܗܘܝ ܥܠ ܐܝܕܐ ܕܫܝܚ ܦܬܚ ܐܠܠܗ. ܫܝܚ ܦܬܚ ܐܠܠܗ ܐܬܝ، ܐܫܬܗܘܠܗ ܣܘܙ، ܡܩܢܥ ܠܗ ܥܫܝܪܝܘܬܐ ܣܬܐ. ܐܡܐ مع الأسف، ܐܘ ܣܘܙܢܘ ܠܐ ܡܣܟܐ ܒܕܘܟܬܐ. ܘܥܡܘ ܓܒܪܘ ܗܪܟܐ ܓܠܒܐ ܫܦܝܪܘ ܟܡܚܟܐ. ܟܘܡܪ ܐܝ، ܗܘܝ صلح، ܐܡܐ ܟܘܡܪ ܐܝ دولة ܠܐ ܡܠܗ والله ܗܘܝ صلح ܘܦܝܫܢܘ ܫܘܠܟܘ ܕܘܝ 50 ܚܘܝܪܟܐ. ܡܝܩܡ ܢܦܩ ܐܘ ܕܠܘܠܘ، والله ܐܘ ܚܐ ܕܡܚܡܐ ܚܐ ܟܠܕܘܝܘ، ܝܐ ܦܪܘܬܣܬܢ، ܝܐ ܐܪܡܢܝܘ ܒܝܬܝܕܐ، ܓܡܫܬܢ ܩܒܠ ܕܘ ܒܝܬܝܕܐ. ܐܘ ܕܠܘܠܘ ܓܢܘܦܩ ܓܡܫܓܠ. ܟܘܡܪ ܕܠܘܠܐ ܠܐ ܢܦܝܩܝ ܕܡܝܢܐ ܡܠܢ، والله ܟܠܗ ܗܘܝ صلح، والله ܟܠܗ ܕܡܝܢܐ 50 ܚܘܝܪܕܘ ܕܟܝܬܘ، ܢܘܫܪܟܘ ܕܩܝ. ܐܪܝܫܘܢܐ ܕܟܬܘ ܓܘ ܕܡܕܝܕ ܟܠܗ، ܚܐ ܒܚܝ دولة ܩܘܬܠܝ ܠܗ. ܒܕܝܢܐ ܕܡܝܢܐ ܡܚܣܝܘ، ܗܢܘ، ܒܗܢܡ ܥܩܪܒܝ، ܡܗܙܟ. ܐܣܢ ܡܣܟܐ ܡܢܛܠܗ ܒܕܝܪܒܟܪ، ܡܣܟܐ ܫܢܩܐ ܩܛܠܗ. ܡܣܥܘܕ ܐܘ ܡܙܝܙܟܝ. ܝܬܘ ܟܘܬܘ ܒܐܝܢܐ ܩܪܝܬܘ ܠܐ ܟܬܝܘ ܠܒܘܠܝ، ܡܫܕܪ ܐܟܬܘܝܢ ܩܛܠܗ. ܝܥܢܝ، ܡܪܝܫܘܢܐ ܕܟܬܘܢ ܓܕܡܝܢܐ ܐܘܟܐ ܡܒܝܢܗ، ܐܝ دولة ܠܐ ܬܪܐ ܠܗ ܗܡܢ، ܗܡܐ ܚܡܢܐ. ܚܡܢܐ ܓܕܡܝܢܐ ܘܥܡܘ ܥܝܣܐ ܙܬܐ ܝܘܣܬܐ. ܡܠ 1915، 17، ܬܘܟ ܡܠܢ ܐܫܬܐ ܓܡܒܪܝܢܐ ܠܘܟ، ܟܝܬ ܣܘܪܫܬܪܡܐ ܒܚܩܕܝ ܕܘܟ ܠܕܝܪܒܟܪ ܐܙܢ ܓܕܡܝܢܐ ܩܛܠܗ ܗܘ ܘܓܕܡܝܢܐ ܬܪܝ ܬܠܬܐ ܐܚܪ̈ܢܐ. ܝܥܢܝ ܕܝܩ ܠܗ ܒܝ ܩܛܠܢܐ. ܬܪܝ ܢܩܐ ܓܕܡܝܢܐ ܡܩܬܠܗ ܕܗܘܝ ܚܕ normal ܕܡܝܢܐ ܐܢܣܢܐ، ܕܥܪ ܒܠܟܐ ܠܘ ܒܝܬܝܕܐ، ܕܥܪ ܠܝܪܥܝܕܐ، ܕܥܪ ܠܘ ܟܪܡܝܕܐ. ܒܢ ܐܠܦ̈ܐ ܐܢܣܢ̈ܐ ܐܘܟܐ ܩܛܠܗ. ܐܝ دولة ܡܕܘܡ ܠܗ ܐܝ بربرية، ܐܝ دولة ܡܕܘܡ ܠܗ ܓܕܡܝܢܐ ܐܩܬܠܝܕܐ. ܠܟܠܗ. ܐܝ ܩܪܝܬܐ ܕܟܡ ܒܚܣܬ ܡܢܗ ܟܦܪܘ ܝܘ ܟܘܡܪ ܐܘ ܐܝܕܝܢ؟ ܫܘܠܗ، ܐܝ. ܐܝ، ܟܦܪܘ، ܐܝ. ܒܣ ܐܘ ܐܝܕܝܢ ܟܬܘܐ ܠܗ ܗܪܟܐ ܟܘܡܢܬܘܪ ܝܪܝܟܘ ܟܠܗ ܚܘܙܝܢܐ ܡܢ ܟܘܟܘܬܘ. ܗܬ، ܡܝܩܡ ܕܥܘܒܪܢܘ ܠܐ ܫܝܠܐ ܕܐܘ ܐܝܕܝܢ ܟܘܟܘܬܘ ܗܪܟܐ. ܐܘ ܟܬܘ، ܝܥܢܝ، ܚܘܠܘ ܓܒܪܘ ܙܬܐ ܥܝܣܐ ܟܠܡܐ ܟܡܚܟܐ، ܒܣ ܐܘ ܟܬܘ ܚܐ ܟܘܪܕܘܝܘ. ܐܘ ܡܙܝܙܟܝܘ ܟܘܕܚ ܣܘܪܝܘܝܘ ܗܝܐ. طبعا ܟܘܕܚ ܣܬܐ ܐܕܝܢܡܝܟ ܕܟܝܬܘ ܕܩ ܥܫܝܪܝܘܬܐ ܕܘ ܥܡܘ ܣܘܪܝܘܝܐ ܡܣܝܠܢܝ ܟܠ ܡܕܐ. ܒܣ ܡܩܐ ܕܗܢܝܢܐ ܐܙܓܢ ܠܟܘ ܚܘܙܐ ܕܒܘܟܬܘ، ܝܥܢܝ ܕܗܘܠܗ ܦܘܬܗ ܕܘܫܗ ܝܘܠܘ، ܗܟܐ، طبعا ܐܘ ܡܕܐ ܕܟܘܡܪ ܪܘܚܗ ܠܘ ܓܒܪܘ، ܐܘ ܡܕܐ ܕܟܘܡܪ ܪܘܚܗ ܠܘ ܓܒܪܘ، ܗܝܐ ܠܐ ܒܐ ܒܘܠܫܐ ܒܗ، ܒܣ ܐܝܢܐ ܩܕ ܗܝܐ ܟܘ ܣܘܝܡ ܟܘ ܓܘܪܫ ܚܕܡܬ ܢܘܚܘܠܘ ܣܠܘܬܣܐ ܕܣܡܝܕܐ، ܠܟܘ ܚܘܙܐ ܕܬܡܘ ܟܘ ܗܢܐ، ܟܘ ܡܪܚܩ ܐܝ ܙܒܘܬܘ، ܡܐ ܥܫܪܝܘܬܗ، ܡܐ ܟܘܪܡܢܓ، ܐܘ ܚܕ ܡܕܐ. ܝܥܢܝ ܗܘܝ ܫܪܝܪܘ ܥܡ ܐܝ ܙܒܘܬܘ ܝܐ ܠܘ؟ ܓܠܒܐ ܫܪܝܪܘ ܝܘ. ܘܐܘܟܬܘ ܐܢܘ بعيني ܕܟܚܘܙܢܐ ܐܘܟܐ ܙܢܓܢܐ ܓܠܒܐ ܒܘܗ، ܟܝܬ ܡܕܥܘ ܓܠܒܐ ܒܘܗ، ܥܠ ܟܝܬ ܝܘ ܡܕܢܝ ܦܪܚܘ ܟܘܪܕܘ ܝܘ. ܚܕܡܠܝ ܡܕܢܝ ܦܪܚܘ ܗܝܟ ܠܟ ܡܩܨܪ، ܒܕܘܟܘܬܐ ܒܘ ܪܦܘܪܬܐ ܟܣܘܝܡ ܥܡܘ ܓܒܪܘ، ܐܝܕܘ ܥܡܘ ܓܒܪܘ، ܢܩܕ ܒܠܟܐ ܕܡܝܢܐ ܡܘ ܥܘܡܪܘ ܕܟܬܘܥܐ ܡܣܐ ܠܘ ܕܡܛܐ ܠܒܘܠܗ ܐܢܐ ܓܘܝܢ ܐܝܢܐ ܗܘܐ ܩܠܫ ܘܐܝܢܐ ܗܘܐ ܠܬ ܗܘܐ ܩܠܫ. ܠܘ ܢܩܐ ܘܬܪܬܝ ܘܬܠܘܬ ܘܐܪܒܥ. ܟܘܬܘ ܢܫܡܘܢܬܐ، ܟܘܬܘ ܥܫܪܝܘܬܬܐ، ܟܘܬܘ ܐܩܪܝܘܬܬܐ. ܠܘ، بالعكس والله، ܡܕܢܝ ܦܪܚܘ ܗܝܟ ܠܘ ܡܩܨܪ ܠܗ ܘܠܐ ܒܚܒܪܘ. ܝܥܢܝ ܗܝܟ ܐܢܘ ܠܚܙܐ ܠܝ ܝܪܟܐ ܚܘ ܡܕܐ. ܘܚܕܡܠܝ ܠܘܟ ܚܕ ܡܢ نتائج ܕܟܡܚܘܐ ܟܘܡܪ ܐܕܝܘܡܐ ܘܡܕܐ ܕܐܬܝ ܒܩܪܥܐ، ܟܘܬܐ ܒܩܪܥܐ ܕܟܘܪܡܢܓ ܚܕ ܡܢܗ ܐܘ سبب ܥܠ ܕܐܙܢ ܣܡܐ اتفاق ܥܡ ܐܝ دولة، ܕܣܡܐ ܕܡܝܢܐ ܘܩܛܠܘ، ܝܥܢܝ ܒܩܪܥܐ ܕܣܘܪܝܐ ܝܘ. ܗܢܘ ܟܘܒܐ ܕܘܪܘܫܘ ܠܟܘܪܕܐ. ܘܚܒܪܢܐ ܓܠܒܐ ܡܝܡ، ܚܘܪ ܟܝܬܘ ܚܒܪܐ ܟܝܬܘ ܓܠܒܐ ܡܝܡ. ܗܘ ܣܬ مستعمل، ܥܡܘ ܓܒܪܘ ܣܬ مستعمل. ܟܘܡܪ ܐܟ ܟܘܪܡܢܓ ܕܘܬܐ ܕܠܘܢܘ ܐܠܗ ܠܐ ܬܘܪܟ، ܕܠܐ ܡܥܘܢܝܘ ܐܬܘܪܟ، ܐܘ ܣܝܦܘ ܠܘ ܩܐ ܪܒܘ علينا. ܒܝܢܘ ܚܡܬܠܘ. ܟܢܐ ܩܠܬܘܢ ܐܩܝ ܡܩܡܝܢ ܕܟܡܩܪܝ ܡܐ ܟܡܩܛܠ ܡܐ ܠܐ ܟܡܩܛܠ. ܓܠܒܐ ܢܩܕ ܐܢܐ ܓܘܝܢ ܕܟܡܩܪܝ ܡܐ ܟܡܩܛܠ ܡܐ ܟܡܩܛܠ. ܒܟܪܓܘܣ، ܗܢܘ ܝܘܣܦ ܐܠܐܓܐ، ܐܝܢܐ ܩܕ ܡܠܡ ܠܗ ܐܟ ܓܘܪܐ ܟܠܗ ܡܘܒܠܝ ܠܗ ܠܝܢܘܠܐ ܕܙܓܘܪܐ، ܢܚܪܢܗ، ܢܚܘܪܐ ܢܚܪܢܗ ܟܠܗ ܬܡܘ، ܠܐ ܡܠܚܩܐ ܕܩܛܠܝ ܐܢܝ ܫܘܢ ܢܥܝܡܐ ܕܝܟܪܢ. ܡܠܢ ܐܠܘ ܗܕܝܐ ܡܚܪܝܢܐ، ܒܛܠܝܢܐ، ܪܡܚ ܠܟ ܢܚܪܝܢܐ. ܟܙܚܬܘ ܐܬܘ ܟܘܪܕܝܬܘ، ܫܡܐ ܟܡܝܠܐ ܐܡܝܢܐ ܡܠܐ، ܗܝܐ ܐܙܐ ܩܪܐ ܠܗ ܠܫܝܚ ܦܬܚ ܐܠܠܗ ܡܠܐ ܚܝܦܘ ܬܘܟ، ܟܠܗ ܝܘܣܦ ܐܠܐܓܐ ܩܛܝܠܐ ܐܟ ܓܘܪܐ ܟܠܗ، ܕܠܘ ܡܘܬܐ ܕܪܡܚ ܠܩܘܛܠܐ ܢܥܝܡܐ ܢܝܫ ܝܣܬܐ. ܟܘܬܐ ܫܝܚ ܦܬܚ ܐܠܠܗ ܟܙܐ ܟܡܠܐ ܗܝ ܕܪܒܐ ܕܩܘܛܠܬ ܐܢܘ ܫܢܝ ܟܠܗ. ܐܢܘ ܫܢܝ ܚܝܠܬܘܢ ܐܓܪܝ ܥܝܕܘܟ، ܡܢ ܣܡܐ ܒܘܟ، ܡܢ ܣܡܐ ܚܪܒܘܬܐ. ܗܝ ܕܪܒܐ ܟܣܝܡ ܬܘܟ ܡܕܐ. ܟܒܝܠܗ ܣܘܣ ܟܘܡܪ تمام ܠܘ ܩܘܛܢܘܢ. ܗܢ ܟܠ ܥܝܫܝ. ܚܘܪ، ܐܘ ܐܓܐ ܝܘ، ܗܘ ܡܩܪܪ ܠܗ ܡܢ ܟܡܘܝܕ، ܡܢ ܠܐ ܟܡܘܝܕ. ܒܓܠܒܐ ܕܟܘܬܐ، ܐܢܐ ܓܘܝܢ ܕܟܘܪܕܐ ܝܢܐ. ܗܬܐ ܓܠܒܐ ܫܦܝܪܘ ܡܕܢܝ ܦܪܚܘ ܟܦܬܚ ܠܗ. ܠܐ ܟܡܒܪܪܐ ܘܠܐ ܒܕܘܟܬܘ. ܘܠܐ ܒܕܘܟܬܘ. ܗܬܐ ܝܘ ܗܘ ܣܬ ܓܘܪܫ ܚܕܡܝ ܠܘܟ ܐܘ استنتاجܢܘ. ܟܘܡܪ ܐܟ ܟܘܪܡܢܓ ܕܠܐ ܡܥܘܢܝܘ ܠܢ، ܐܘ ܣܝܦܘ ܠܘ ܝܘ ܗܩܐ ܪܒܘ ܥܠ ܩܪܥܐ ܕܘ ܥܡܘ ܐܬܘܪܝܐ ܘܣܘܪܝܐ. ܐܝܢܐ ܩܝܘ، ܟܡܡܛܐ ܐܘ ܡܡܪܘ ܐܘ ܬܐܘܪܝ ܥܡ ܕܘܢܐ ܕܡܘܦܩܘܐ ܠܗ ܒܢ ܫܢܢ ܝܐ ܚܪܘ ܚܙܐ ܠܘܟ ܬܢܐ ܪܩܫܡ، ܒܓܠܒܐ ܕܟܘܬܐ ܕܡܝܢܐ ܐܘ ܡܕܐ ܕܗܘܝ ܒܢܪ ܢܘܣܬܐ ܐܘ ܬܒܝܠܘ ܕܐܢܝ ܫܬܐ ܘܐܡܐ ܣܝܠܢܝ ܟܠܗ، ܝܥܢܝ، ܟܘ ܚܘܙܝܢܐ ܐܝܢܐ ܩܕ ܠܘ ܝܗܘܐ ܗܘܟܐ طلب ܝܐ ܨܗܘܘ ܥܠ ܡܠܬ، ܥܠ ܡܠܟܬ، ܝܐ ܥܠ ܢܝܫܐ، ܥܠ ܢܒܢܘܬܐ ܕܣܘܪܝܐ، ܐܟ ܟܘܪܡܢܓ، ܐܝ دولة ܠܘ ܩܘܕܪܐ ܗܘܐ ܣܝܡܐ ܐܘ ܡܕܢܘ، ܝܥܢܝ ܟܠܘܙܡ ܡܠܐ ܡܥܕܪܘܢܘܬܘ ܓܠܒܐ، ܝܥܢܝ ܐܘ ܡܕܐ ܕܟܘܡܪ ܬܢܐ ܪܩܫܡ، ܗܪܟܐ ܐܫܡܘ ܟܘ ܡܝܬܐ ܕܒܩܐ ܠܗ ܚܕܘܕܐ ܐܝܢܐ ܩܝܘ، ܠܘ ܓܘܪܢ ܕܟܘܡܪ. والله، ܡܕܢܝ ܦܪܚܘ ܙܕ ܣܬܐ ܟܦܬܚ ܠܗ ܗܪܟܐ. ܐܘܟܝ. ܒܘܟܬܘ ܙܕ ܣܬܐ ܟܦܬܚ ܠܗ. ܝܥܢܝ ܚܕܡܠܝ ܓܠܒܐ ܢܩܕ ܐܘ ܥܡܘ ܓܒܪܘ ܚܕ ܒܘ ܪܦܘܪܬܐܙ، ܝܥܢܝ ܐܝܕܐ ܛܥܘܝܘ، ܐܝܕܐ ܡܕܢܝ ܦܪܚܘ ܟܡܡܛܐ ܠܒܘܠܗ ܘܡܢ ܠܘܟ ܟܣܘܝ ܟܬܘܪܐ، ܝܥܢܝ محكمة ܣܝܠܢܝ ܘܚܕ تفرعات. ܚܝܪܝܢܐ ܒܘ comment، ܐܘ ܐܝܕܝܢ ܡܕܪܒܐ ܕcomment ܟܬܘܠܗ ܟܬܘ ܟܡܝܠܘ ܐܝܕܝܢ ܟܬܘܬ ܗܘܐ ܗܦܚܐ ܩܘܕܪܝ ܘܝܢܐ ܚܝܪܝ ܘܝܢܐ، ܒܣ ܟܘܡܢܘ ܓܕ ܣܡܢܘ ܗܘܟܐ ܡܚܘܝܢܐ ܐܘ comment ܐܝܕܐ ܕܠܐ ܩܘܪܢܘ ܡܕܐ ܦܘܕܘ. ܐܘ ܐܝܕܝܢ ܟܬܘܬ، ܡܢܘ ܟܡܢܘ ܣܒܒ ܟܘܬ ܝܪܝܟܘ ܒܝܘܡܢܝ ܘܝܕ ܡܘܦܩ ܠܗ، ܐܝ ܡܓܠܬܘ، ܐܝ مقالة ܕܟܬܘܠܗ ܩܕܡܝܢܐ، ܬܐܝܢܘ ܫܡܝܬܘ. ܣܢܚܪܝܒ ܐܠܝ. ܢܥܘܡ ܦܐܝܩ. ܢܥܘܡ ܦܐܝܩ، ܐܝ. ܢܥܘܡ ܦܐܝܩ ܐܝ مقالة ܕܟܬܘܠܗ ܒܢ 1916 ܒܐܝ ܡܓܠܬܘ ܕܒܝܬ ܢܗܪܝܢ، ܐܘ ܐܝܕܝܢ ܡܬܪܓܡܘ ܠܗ ܘܟܬܘ ܠܗ ܥܠ ܓܠܐ ܗܪܡܙ، والله، ܝܥܢܝ، ܐܝ ܟܬܒܬܘ ܕܟܬܘܠܗ ܢܥܘܡ ܦܐܝܩ، ܐܢܘ ܢܥܘܡ ܦܐܝܩ، ܓܠܒܐ ܢܩܕ ܠܐ ܚܙܐ ܠܝ ܟܬܒܬܐ ܒܣ ܒܬܪ ܡܕ ܚܙܐ ܠܝ ܘܕܐ ܒܟܝܬ ܣܝܕܐ ܘܟܬܒܬ ܟܝܬ ܣܝܕܐ، والله، ܥܘܕܘ ܗܘܝܢܘ ܠܝ حيران ܙܬܪ، ܝܥܢܝ. ܝܥܢܝ، ܟܣܡܢܘ توصية ܐܘ ܚܕ ܕܟܘܒܥ ܩܘܪܐ، ܗܠܐ ܗܠܐ ܟܕܡܝܢܐ ܐܘܟܐ ܘܝܕܝܢ ܕܡܬܪܓܡܘܠܗ، ܡܕܐ ܓܠܒܐ ܪܒܐ ܗܘܐ. ܝܥܢܝ، ܘܚܕ ܟܘܒܐ ܝܘܠܦ ܢܥܘܢ ܦܐܩ ܡܢ ܟܬܘܒܐ 1916، ܝܐ ܡܫܓܠܝܢܐ، ܠܐ ܪܒܐ ܙܒܢܐ، ܠܐ ܟܝܬܘ email، ܠܐ ܟܝܬܘ data، ܠܐ ܟܝܬܘ، ܐܝܕܐ ܩܘܕܪ ܒܓܨܬܐ ܡܚܬ ܗܡ ܣܪܛܘ ܕܓܠܐ ܗܪܡܙ، ܗܡ ܟܘܬܘ مقالة ܥܠܗ ܡܩܐ إنسان ܟܝܬܝܘ ܓܒܘܪܘ، ܡܩܐ إنسان ܟܝܬܝܘ ܡܥܘܢܘܢܘ، والله ܡܕܐ ܓܠܒܐ ܪܒܐ ܗܘܐ ܕܝܟܪܢ. ܥܒܪܝܢܐ ܒܟ comment ܕܘ ܐܝܕܝܢ، ܐܙܓܢ ܟܘܡܪ ܟܝܬܘ ܒܓܝܐ ܕܘ ܟܬܘܒܐ تناقض، ܝܥܢܝ چلشكيات، ܡܕܘܢܐ ܕܟܘ ܠܘܩܘܢ ܡܚܕܘܕܐ. ܟܘܡܪ، ܝܥܢܝ، ܐܘ ܟܬܘܒܐ ܟܡܓܪܒ ܕܡܒܪܐ ܐܗܐ ܘܪܟܝܐ. ܡܚܘܐ ܡܕܢܝܘ ܡܝ ܚܨܪܐ ܕܐܗܐ ܘܪܟܝܐ، ܡܝ ܥܫܝܪܬܘ ܕܐܗܐ ܘܪܟܝܐ، ܝܥܢܝ. ܒܘ ܢܘܩܙܐ ܐܘ ܐܝܕܝܢ ܐܘܟܐ ܟܘ ܩܨܕ. ܐܝܢܐ ܩܐ ܠܐ ܡܟܡܠ ܠܗ ܟܬܘܒܐ، ܡܚܘܐ ܚܬܘ ܒܘ ܟܬܘܒܐ. ܡܬܝܩܢܘ ܐܝܫ ܒܠܟܐ ܒܝܒܕܐ ܕܘ ܟܬܘܒܐ. ܐܝܫ ܠܐ ܡܟܡܠ ܠܗ، ܡܟܡܠ ܠܗ ܐܝܢܐ ܩܝܘ ܓܘ ܚܘܙܐ ܕܠܝܬܘ ܚܕ ܡܕܐ. ܒܝܒܕܐ ܕܘ ܟܬܘܒܐ ܐܘ ܐܝܕܝܢ. تمام. 500 ܐܬܘܬ̈ܐ ܝܘ، ܘܩܪܐ ܕܘ ܟܬܘܒܐ ܐܢܘ ܠܐ ܬܝܘ بسيط. 500 ܐܬܘܬ̈ܐ ܝܘ. ܝܥܢܝ ܐܢܘ ܐܝܕܐ ܐܢܘ ܒܝܘܡܐ ܦܠܓܐ ܩܪܐ ܠܝ ܐܘ ܐܝܕܝܢ ܗܠܐ ܒܠܟܐ ܓܙܡ ܠܗ ܕܘܟܬܢܐ، ܗܘ ܟܬܠܗ ܫܘܠܘ ܓܠܒܐ ܝܥܢܝ. ܐܝܫ ܒܝܒܕܐ ܕܘ ܟܬܘܒܐ ܐܘ ܐܝܕܝܢ. ܠܐ، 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 ܠܐ. ܟܘܒܐ، ܚܘܙܝܢܐ، interessant ܝܘ، مادام ܟܝܬܘ ܡܘܕܥܢܘܬܘ ܓܠܒܐ ܐܘܟܐ ܡܕܘܢܐ ܚܬܐ ܘܙܥܪܘܬܐ ܒܘ ܟܬܘܒܢܘ ܒܠܟܐ ܬܘܐ ܣܒܒ ܗܫ ܚܕ ܣܝܡܝܢܐ ܒܘܚܘܢܘ ܥܠܗ. ܟܪܒܘܪܢ ܟܘ ܟܘܬܘ ܐܝܕܝܢ، ܐܝ ܘܚܫܢܐ ܕܗܘܝ ܬܡܘ، ܡܝ ܥܫܝܪܬܘ ܕܐܗܐ ܘܪܟܝܐ، ܥܠܝܐ ܪܡܘ ܙܙܣܬܐ ܗܘܝ ܩܛܠܘ ܦܝܣ، ܘܗܢܝ ܗܘܢ ܡܐ ܥܫܝܪ̈ܝܘܬܐ ܕܐܗܐ ܘܪܟܝܐ، ܥܘܣܡܢܐ ܣܠܘ ܚܬܘ، ܕܪܘܚܠܝ ܥܘܣܡܢ، namı diğer ܥܘܣܡܢܐ ܚܠܝܠ bizzat kendileri yapıyor baktığımızda. ܝܥܢܝ ܗܢܝ ܟܠܗ ܗܝ ܘܪܟܝܐ ܘܝܢܐ ܟܡܚܘܐ، ܘܗܢܝ، ܝܥܢܝ ܗܘܠܗ سهمܘ ܒܘ ܩܛܠܘ، ܘܡܕܐ ܕܟܡܚܘܐ. ܘܥܡܘ ܓܒܪܘ، ذاتاً ܐܢܘ ܣܝܘܚܐ ܟܘܡܪܘ ܠܗ. ܡܩܕܡ ܟܐ ܒܟܬܘ، ܘܥܡܘ ܓܒܪܘ ܟܡܚܟܐ ܥܠ ܥܘܡܪܘ، ܥܠ ܡܨܛܦܐ، ܗܢܝ ܟܬܘܢ ܕܡܝܢܐ ܡܝ ܡܪܡܐ، ܐܝ ܕܪܒܘ ܙܢ ܣܘܪܝܣ ܪܫܝܕ ܒܝ، ܐܝ ܕܪܒܘ ܐܬܪܐ ܩܟܓܘܢ. ܐܝ ܕܪܒܘ ܡܣܠܡ ܠܗ ܠܢ ܐܙܢܓܝܢ ܕܡܝܢܐ ܕܢ ܐܪܡܢܝܐ ܡܢ ܕܝܪܒܟܪ، ܡܪܘܚܢܐ ܕܡܝܢܐ ܟܘܟܘܠܐ ܒܩܝܟܬ، ܡܢ ܛܡܐ ܢܚܪܢܐ، ܠܐ، ܠܐ، ܡܘܚܐ ܟܡܢ ܐܝܫ ܒܝܒܕܐ ܕܘ ܟܬܘܒܐ ܐܘ ܐܝܕܝܢ. ܘܥܡܘ ܓܒܪܘ ܣܟ ܡܚܟܐ ܠܢ، ܘܡܕܢܝ ܦܪܚܘ ܣܟ ܡܚܟܐ ܠܢ. ܝܥܢܝ، ܐܬܪܐ ܟܬܘܝܢ ܪܒܐ، ܢܥܝܡܐ ܕܦܪܝܚܢܐ، ܢܥܝܡܐ ܕܦܪܝܚܢܐ ܫܘܠܐ ܡܐ ܗܘܪܟܝܢܐ. ܐܝܐ ܡܬܐ ܕܐܝܐ ܡܚܪܡ ܠܗ ܢܥܝܡܐ ܕܐܝܐ؟ ܐܝܐ ܡܬܐ ܦܪܝܚܢܐ ܐܘ ܝܘܡܘ والي ܩܛܠܝ ܠܗ، ܒܬܪ ܡܢ، ܝܥܢܝ ܩܛܠ ܠܗ ܐܪܡܢܝܐ ܘܡܢܗܒܢܗ فلان، ܩܛܠ ܠܗ ܥܠ ܗܢܘܝܘ. ܟܬܘ ܚܘܨܐ. ܚܘܨܐ ܒܝܕ ܐܪܡܢܝܐ ܓܠܒܐ ܘܐܡܪ ܚܘܪܒܢܘ، ܐܢܐ ܘܗܢܘ، والي ܐܡܪ ܗܝ ܘܗܠܝ ܝܘ، ܝܥܢܝ طبيعي، عشقي ܝܥܢܝ. ܐܡܪ ܠܐ، ܠܐ ܬܘ ܡܐ، ܠܐ ܬܘ فلان ܒܝܒܢ، ܒܣ ܪܫܝܕ ܝܠܝܦܐ ܗܘܐ. دكتور ܪܫܝܕ ܗܢܘ ܟܬܘ والي ܒܕܝܪܒܟܪ ܝܠܝܦܐ ܗܘܐ. ܒܬܪ ܡܕ ܡܬܡ ܠܗ ܐܘ ܫܘܓܠܘ ܦܝܣ ܟܠܗ ܒܢܗ، ܕܟܪ ܠܗ ܗܢܘ ܡܪܬܘܟܘ ܕܢܐ ܝܕ ܝܬܟܘ، ܡܣܟܝܠܐ ܩܛܝܠܐ ܗܘܐ ܐܬܪܐ. ܩܛܝܠܐ ܐܬܪܐ، ܗܢܝ، ܝܥܢܝ، ܓܕܘܬܢ، ܗܢܝ ܟܠܗ ܡܚܟܢܐ. غير ܡܬܐ، ܝܥܢܝ، ܡܐ ܣܒܒ ܕܡܝܢܐ ܕܗܘܝ ܓܠܒܐ ܐܘܟܐ ܡܐܬܪܘܢܘ ܒܝ منطقة، ܗܢܘ ܐܘ ܩܛܘܠܢܘ، ܐܘ ܩܨܘܒܢܘ، ܥܡܘ ܓܒܪܘ ܟܡܪ ܠܗ قصاب ܠܐ دكتور، ܗܢܘ والي ܪܫܝܕ ܒܝ. ܕܝܪܒܟܪ. ܘܚܬܢܘ ܕܐܢܝ ܕܒܕܪܚܢܝܘ. ܘܚܬܢܬܝܘ. ܟܘܕܐ ܐܗܐ ܐܝܠܝܫܟܝܐ ܕܐ ܥܫܝܪ̈ܝܘܬܐ ܓܠܒܐ ܟܝܣܘ. ܟܘܕܐ ܐܗܐ ܐܝܠܝܫܟܝܐ ܕܐ ܢܓܘܝܢ ܓܠܒܐ ܟܝܣܘ. ܗܢܘ ܣܟ ܕܡܝܢܐ ܡܐ ܣܒܒ ܕܡܝܢܐ ܕܩܕܪ، ܡܢ ܡܠܘܟ، ܡܢ ܡܠܘܟ ܓܠܒܐ ܕܟܘܬܐ ܢܘܫܐ ܕܠܦܘܠ. مثلاً حرب جزيرة ܢܘܫܐ ܠܦܠܬ. ܓܠܒܐ ܕܟܘܬܐ إنسان ܠܦܠܬ. ܐܘ ܐܝܕܝܢ ܡܬܝܩܢܘ ܐܝܫ ܒܝܒܕܐ ܕܘ ܟܬܘܒܐ، ܡܕ ܐܬܝ ܓܘ ܚܘܙܐ ܐܗܢܢܝ ܟܠܗ. ܡܕܢܝ ܦܪܚܘ بالعكس والله، ܚܕ، ܝܥܢܝ، ܡܠܝ ܟܬܘܒܘ، ܝܥܢܝ، ܕܠܘ ܗܘܐ ܕܡܥܘܢܘܢܘ ܟܬܘܒܐ ܩܐ ܙܢܓܝܠ ܢܦܩ. ܐܝܢܐ ܩܐ ܝܘ ܡܕܐ ܕܟܘ ܟܘܬܘ ܐܪܟܐ ܐܘ ܐܝܕܝܢ ܗܢܣܬܐ ܟܘܢܘܦܠ ܟܘܡܪ ܐܢܐ ܒܢܝ̈ ܦܪܝܚܢܐ، ܝܥܢܝ ܟܐ ܒܘ كونفدراسيون ܕܚܝܒܘܢ ܘܝܢܐ، ܒܣ ܥܡܬ̈ܐ ܗܢ ܟܢܐ ܩܫܥܐ ܚܣܢܘ ܕܟܝܦܘ. ܘܗܬܐ ܒܬܪ ܡܕܐ ܕܟܡܬܝܘ. ܐܘܟܝ. ܫܘܠܐ. ܠܐ، ܗܢܝ ܐܝܕܝ ܐܢܐ ܗܢܝ. ܘܥܡܘ ܓܒܪܘ ܡܚܟܐ ܠܢ، ܡܕܢܝܘ ܣܟ ܦܬܚ ܠܢ. ܦܬܚ ܠܢ. ܝܥܢܝ ܗܪܟܐ ܠܐ ܬܘܐ، ܠܟܘ ܚܘܙܐ ܕܓܘܢܘ ܕܡܕܢܝܘ ܕܟܘܒܥ ܡܒܪܐ ܥܫܝܪܬܘ ܕܟܬܝܘ ܩܪܘܬܘ ܐܠܗ، ܟܘܒܥ ܡܛܥܢ ܐܝ ܡܫܬܐܠܢܘܬܘ ܟܠܗ ܥܠ ܥܫܝܪܬܘ غير. أبدًا ܠܝܬܘ ܚܕ ܡܕܐ. بالعكس، والله، ܟܘܬܘ ܐܢܝ ܫܡܘܢܬ̈ܐ ܣܐ، ܟܘܬܘ ܐܩܠܝܬܬ̈ܐ ܣܐ، ܟܘܬܘ ܐܢܐ ܓܘܝܢܢܝ ܣܐ، ܟܬܘܝܐ ܟܠܗ ܚܕ. ܠܐ، ܡܕܢܝܘ ܠܐ ܡܩܨܐ ܠܗ ܒܘ ܚܕ ܡܕܐ. ܐܘܟܝ، ܐܝܢܐ ܩܝܘ ܚܘܙܢܘ ܐܘܢܘ ܗܫ ܡܢ ܫܝܘܠܐ ܟܝܬ ܓܒܝ، ܚܘܙܢܘ ܡܐ ܡܦܪܓܘܢܐ ܣܬܐ ܬܘܐ ܠܢ ܡܕܐ ܗܪܟܐ، ܟܬܘܐ ܐܘ ܗܢܘ، ܐܘ ܣܡܝ ܒܝܕܘܢܘ ܟܘܬܘܐ ܟܘܡܪܘܐ ܟܝܬ ܚܕ ܒܝܕܘܢܘ ܣܬܐ، ܡܠܟܐ ܒܝܕܘܢܘ ܒܘ ܣܝܦܘ. ܟܘܬܘ ܡܕܐ ܐܥܠܗ ܒܘ ܟܬܘܒܘ ܐܬܝ ܩܘܡܘܟ ܡܕܐ ܐܙܓܢ. ܥܠ ܡܠܟܐ ܒܝܕܘܢܘ ܒܘ ܣܝܦܘ. ܗܘܟܐ ܕܝܪܐ ܟܕܘ ܠܐ ܟܘܬܐ ܠܒܘܠܝ ܕܝܟܪܢ. ܠܐ ܟܘܬܐ ܠܒܘܠܝ ܗܘܟܐ ܡܕܐ. ܗܢܘ ܫܝܘܠܐ ܐܢܬܪܣܢܬܝܘ، ܡܩܝܣ ܕܡܬ ܐܝ ܬܫܥܝܬܘ، ܕܡܝܢܐ، ܕܟܘܡܝܬܚܟܝܘ ܣܘܒܝܟܬܝܘ، ܝܥܢܝ ܡܥܝܢܝܘ، ܗܟܐ ܫܡܥ ܚܙܐ ܠܗ، ܒܣ ܐܬܐ ܡܩܝܣ ܗܢܘ ܚܕܡܬ ܟܬܒܐ، ܟܠܐ ܡܚܘܢ ܐܘ comment ܟܘܡܢܘ، ܛܘܬܪ ܡܕ ܐܘܢܘ ܡܕܪܒܐ ܕܘܡܢܘ ܠܗ. ܝܘܢ ܡܟܪܘܡܐ ܟܘܡܪ، ܐܝ ܚܙܝܬܘ ܕܓܒܪܘ ܥܝܣܐ ܙܬܐ ܟܠܡܐ ܡܩܐ ܫܪܪܬܘ ܝܘ، ܡܩܒܠ ܕܝ ܥܫܝܪܬܘ ܕܒܝ ܚܢܐ ܣܦܪ ܘغير. ܒܕܝܢܡܝܟܢܝ ܒܝܢ ܕܐ ܥܫܪܝܘܬܐ ܕܣܪܝܘ، ܕܡܝܢܐ ܡܩܝܣ ܐܝ ܚܙܝܬܐ ܕܐ ܨܘܚܬܘ ܝܘ، ܒܡܕܘܢܢܝ ܝܘ ܐܙܓܢ. ܝܥܢܝ، ܚܕ ܡܢ ܟܝ ܒܕ ܐܡܪ. ܕܝܟܪܢ، ܚܕ ܐܝ ܒܕܐܝ ܕܡܠܝ، ܠܓܢ ܚܕ ܩܘܕܪ ܕܡܝܢܐ ܦܘܗܡ ܟܬܘ ܚܕܢܘ حر. ܐܝܢܐ ܩܕ ܩܘܪܬ ܟܬܘ ܕܐܣܚܩ ܐܪܡܪܐ، ܐܝܢܐ ܩܕ ܩܘܪܬ ܟܬܘ ܕܣܠܝܡܢ ܚܢܕܘ. ܚܡܢܗ ܩܫܘ ܣܘܪܝܢ ܟܬܘܠܝܟܝܘ، ܚܡܢܗ ܩܫܘ ܣܘܪܝܢ ܕܡܝܢܐ ܐܪܬܘܕܘܟܣܝܘ. ܘܟܝܬܘ ܕܡܝܢܐ دكتور ܢܐܝܠ ܩܘܠܣ ܕܟܬܘ ܠܗ ܟܬܘ. ܠܐ ܕܡܝܢܐ تفرعات ܠܝ، ܒܣ ܝܥܢܝ تقريبًا ܗܘܟܐ ܪܫ قلم. ܐܝܢܐ ܩܕ ܟܡܣܟܬ ܐ ܟܬܘܢܝ ܟܠ، ܐܝܢܐ ܩܕ ܟܚܘܙܬ ܓܠܒܐ ܩܪܝܒܐ ܝܢܐ. ܠܝܬܘ ܦܪܫܘܢܘ ܕܡܝܢܐ ܕܡܚܟܢ. ܝܥܢܝ ܒܘ ܡܕܥܘ، ܒܘ أدبيات، ܡܢ ܡܢܠܘܟ، ܐܣܚܩ ܐܪܡܠܐ، ذاتًا ܥܡܘ ܓܒܪܘ ܟܡܒܚܣ ܥܠ ܐܣܚܩ ܐܪܡܠܐ ܣܬܐ، ܣܡ ܠܗ ܣܘܥܪܘܬܘ. ܒܢ 1913 ܐܣܚܩ ܐܪܡܠܐ ܣܡ ܠܗ ܣܘܥܪܘܬܘ ܒܬܘܪ ܥܒܕܝܢ ܟܘܪܐ، ܝܥܢܝ ܟܪܚ 53 ܩܪܝܘܬܐ ܟܬܘ ܠܗ ܟܬܘ ܣܬܐ ܥܠ ܐܬܐ. ܐܝܢܐ ܩܕ ܟܚܘܙܬ ܓܠܒܐ ܐܝ حادثة ܒܟܠ ܕܘܟܬܘ ܥܝܢܝ ܟܡܚܟܐ ܠܗ. ܠܐ ܬܝܘ ܕܡܝܢܐ ܐܝ مسألة، ܐܝܢܐ ܩܢܘ ܕܡܝܢܐ ܩܪܐ ܠܝ ܐܣܚܩ ܐܪܡܠܐ، ܩܪܐ ܠܝ ܕܡܝܢܐ ܣܠܝܡܢ ܚܢܘ، ܕܡܝܢܐ ܩܪܐ ܠܢ دكتور ܗܢܘ ܢܐܝܠ ܩܘܠ، ܓܠܒܐ ܩܪܝܒܐ ܝܢܐ. ܚܕ ܕܡܝܢܐ ܟܘܕܥ ܐܙܥܪܝܘܬܐ ܙܘܝܬܪ ܡܘܚܪܢܘ، ܚܕ ܟܘܕܥ ܕܡܝܢܐ ܕܡܚܟܐ ܙܘܕ ܡܘܚܐ، ܐܢܐ ܚܘ ܥܡܘ ܓܒܪܘ ܡܢ ܟܬܝܘ ܓܘ ܕܡܕܝܬ، ܕܥܝܫܐ ܡܣܝܠܢܝ، ܗܘ ܙܘܕ ܙܢܓܝܢܝܘ ܕܡܝܢܐ. ܝܥܢܝ ܬܘܐ ܦܪܫܘܢܘ ܣܬܐ ܡܕܘܢ ܢܝܢܣ ܢܥܝܡܐ ܝܢܐ، ܐܠܘ ܐܝ ܨܘܪܬܘ ܪܒܬܘ. مسألة ܠܐ ܬܝܘ ܐܝ مسألة objective ܙܬ ܠܐ ܬܝܘ. ܢܘ ܠܐ ܚܙܝܢܐ فرق. ܝܥܢܝ ܩܕ ܩܘܪܬ ܟܬܘ ܕܐܣܚܩ ܐܪܡܠܐ، ܩܘܪܬ ܕܡܝܢܐ ܟܬܘ ܕܣܠܝܡܢ ܚܢܘ، ܗܝܟ ܠܝܬܘ فرق ܐܝܢܐ ܩܕ ܩܘܪܬ ܬܪܟܝ. ܘܥܡܘ ܓܒܪܘ ܕܡܝܢܐ، ܗܢܘ ܥܘܡܪܘ ܘܡܣܛܘ، ܕܟܡܝܠܗ، ܕܟܬܢܐ ܐܢ ܥܝܡܐ ܕܦܪܝܚܢܐ ܡܪܡܐ. ܗܢܘ ܟܡܚܟܐ ܥܠܗ، ܕܡܝܢܐ ܣܠܝܡܢ ܚܢܘ ܟܡܚܟܐ ܥܠܗ. ܘܗܢܘ ܡܬܝܩܢܘ ܒܘ ܙܒܢܢܘ ܘܥܡܘ ܓܒܪܘ ܠܐ ܩܪܐ ܠܗ ܣܠܝܡܢ ܚܢܘ. ܟܝܢܟܝ ܣܠܝܡܢ ܚܢܘ ܟܬܘܝܬܐ ܝܫ ܗܪܟܐ ܒܬܫܥܝܬ ܢܦܩܘ ܕܡܝܢܐ ܒܐܘܪܘܦܐ. ܘܥܡܘ ܓܒܪܘ ܟܡܚܟܐ ܗܪܟܐ ܥܠ ܡܣܛܘ، ܟܡܚܟܐ ܥܠ ܥܘܡܪܘ، ܥܠ ܐܬܪܝ. ܝܥܢܝ، ܘܥܡܘ ܓܒܪܘ ܡܕܥܘ ܕܟܝܬ ܣܝܕܐ ܓܠܒܐ ܙܢܓܝܢܐ ܝܘ. ܠܐ ܬܢܐ ܕܡܝܢܐ ܗܘܟܐ ܒܣ ܡܪܟܐ. ܟܝܬ ܓܠܒܐ ܕܡܝܢܐ مسائل ܡܕܥܘ ܕܣܝܕܐ، ܐܝܢܐ ܩܐ ܐܢܐ ܩܐ ܚܕ ܕܘܠܐ ܡܕܥܘ ܡܚܪܢܐ، ܟܚܘܙܬ والله ܗܢܝ، ܟܚܘܙܬ ܟܡܬ objective ܝܢܐ، ܫܪܘܠܘ ܝܢܐ. ܠܐ ܬܢܐ، ܠܐ ܟܣܡܝ تناقض ܕܡܝܢܐ ܡܚܪܢܐ. ܘܐܝܕܝܢ ܟܬܠܗ ܐܝܕܥܬܘ ܥܠ ܡܕܘܢܢܝܐ، ܒܢ ܫܢܢܝܐ ܚܪܘܝܐ، ܝܥܢܝ ܒܘ ܕܘܪܘ ܚܪܘܝܐ، ܒܢ 1800، 900، ܗܢܝ ܕܟܬܘܐ، بحث ܠܘܟ ܡܝ مقالة ܕܢܥܡ فايق. ܘܐܝܕܝܢ ܟܘܟܘܬܘ ܒܢ 1895، ܒܘ ܩܛܠܘ ܕܗܘܝ ܐܝܢܐ ܩܝܘ، ܐ مكتب ܙܒܢܘ ܣܪܝܘ، ܟܘܟܬܘܝ ܥܠ ܚܢܐ ܣܦܪ، ܓܠܒܐ ܚܕ ܒܛܒܘܬܘ ܘܬܣܡ ܠܗ ܓܒܘܪܘܬܘ، ܗܢܘ ܟܘܡܒܚܣܝ ܡܝܢܗ. ܒܣ ܐܝܢܐ ܩܝܘ ܟܬܘܐ ܠܗ role ܓܘܗ ܣܘ سلطان ܡܕܚܪܢܘ، ܒܠܟܐ ܩܕܪ معاون ܐܝܢܐ ܩܝܘ ܥܡܐ ܕܢܐ ܠܗ ܘܡܕܐ ܕܟܡܚܘܐ ܒܘ ܣܝܦܘ ܘمقصد ܡܕܚܪܢܘ ܗܘܐ، ܘܗܪܟܐ ܒܣ مستعمل ܘܒܬܪ ܩܛܠ ܠܗ ܗܝ ܣܬܐ، ܗܘܟܐ ܟܡܚܘܐ ܝܥܢܝ. ܕܠܘ ܩܝܘ، ܝܥܢܝ، ܓܕܣܘܝ ܡܘ ܡܕܢܘ ܒܢ 1895، ܘܓܕܣܘܝ عكس ܕܝܕܐ ܒܢ 1915. ܐܚܢܐ ܒ 1590 ܒܡܕܝܕ ܠܐ ܗܘܝܘܟ، ܝܥܢܝ ܒܓܝܪ ܕܘܟܘ̈ܬܐ ܗܘܝ ܗܓܘܡ̈ܐ، ܗܘܝ ܕܡܝܢܐ ܩܛܠ̈ܐ، ܒܣ ܐܚܢܐ ܡܕܝܕ ܠܐ ܗܘܝܘܟ مسائل ܪܒܐ ܓܘ ܡܕܝܕ. ܠܐ ܓܢ ܡܫܬܥܐ ܐܘ ܕܘܪܢܐ ܕܟܘܡܪ ܚܢܐ ܣܦܪ. ܠܐ ܗܘܝܘܟ ܡܕܝ. ܒܡܪܕܣܐ ܟܚܙܬ ܕܡܝܢܐ ܐܝܢܐ ܩܕ ܟܘܝܐ ܗܓܘܡ̈ܐ، ܢܦܝܩܐ ܕܡܝܢܐ ܥܫܝܪ̈ܝܘܬܐ ܐܟܘܪܕܝܐ ܗܢܐ مدافع ܥܠ ܡܪܕܐ. ܡܪܕܣܐ ܠܐ ܗܘܝ ܕܡܝܢܐ ܘܡܕܝ ܪܒܢܐ، ܝܥܢܝ ܕܝܓܠܒܐ ܒ 1895 ܐܚܢܐ ܒܡܢܛܩܬܢ ܕܝܓܠܒܐ ܒܕܝܪܒܟܪ. ܐܩܛܠܐ ܘܬܘܩܝܕܘ ܕܕܘܟܢ̈ܐ تقريبا ܡܕܝ ܒ 1000 ܕܘܟܢ̈ܐ ܒܕܝܪܒܟܪ، ܠܐ ܗܘܢ ܓܠܒܐ ܕܡܝܢܐ ܡܪܕܐ، ܒܝܫ ܡܘ ܗܘܝ، ܠܐ ܓܠܒܐ. ܐܘܟܝ. ܟܬܘܐ ܡܕܝ ܚܪܢܐ ܒܘ ܟܬܒܐ، ܗܘ ܚܕ ܓܪܫ ܗܘܐ ܠܗ ܐܝܕܐ ܩܝܕܝ، ܡܫܕܪ ܗܘܐ ܠܗ ܚܘ ܗܢܐ. ܒܐ ܗܢܢܝ ܐܝܢܐ ܩܕ ܒܘ ܗܓܘܡܢܐ ܟܠܗ ܒܘ ܣܝܦܐ ܕܗܘܝ ܒܘ ܛܘܪܐ، ܗܢܐ ܓܪܫ ܠܗ ܓܠܒܐ ܐܝܕܐ ܩܝܕܝ، ܟܘܟܘܬܘ ܒܕܐܦܬܐ، ܒܣ ܡܪ ܠܘܟ ܡܬ ܟܝܬܘ ܒܕܘܟܘܬܐ ܚܪܢܣܬܐ. ܟܘܡܝܬܚܟܐ ܐܘ ܚܘܠܐ ܓܒܪܐ ܥܝܣܐ، ܒܟܠܡܐ ܟܡܚܟܐ، ܝܥܢܝ، ܛܘܪ ܥܒܕܝܢ ܓܬܘܝܐ ܐܝܘܬܐ ܕܐܬܘܪ. ܗܘܝܐ ܐܝܘܬܐ ܕܐܬܘܪ. ܗܬܐ ܡܢ ܩܨܝܐ، ܟܡܐ ܕܘܟܘܬܐ ܦܝܢܐ مناسبة ܟܡܒܚܣ ܡܘ ܡܝܕܢܐ ܐܘܙܓܢ. ܕܝܟܪܢ ܟܘܬܐ ܐܘ ܥܡܐ ܥܝܣܐ ܐܝܢܐ ܩܕ ܟܚܙܐ خلاص ܟܠܐ ܠܐ ܦܐܫ ܡܕܝܕ. ܟܢܟܝ ܟܘܬܐ ܟܣܡܝ ܠܗ تكليف ܟܒܝܪ ܬܘ خلاص ܠܐ ܦܐܫ ܡܕܝܕ، ܢܘܫܘ ܠܐ ܩܘܕܪ مدافع ܠܗ، ܬܘ ܡܝܢܐ ܠܘܟ ܠܥܒܪܕܘ. ܐܘ ܥܡܐ ܥܝܣܐ ܠܐ ܟܡܩܒܠ ܟܘܡܪ ܠܐ ܟܡܚܠܝܢܐ ܡܕܝܕ، ܗܘܠ ܟܝܬܘ ܗܪܟܐ ܐܚܢܐ ܡܟܘܢܐ ܟܡܩܛܠܝܢܐ ܘܠܐ ܟܡܪܦܝܢܐ ܐܝ ܡܕܝܕ، ܠܐ ܟܬܘܝܢܢܝ ܘܠܝ ܕܘܪܐ، ܘܒنتيجة ܙܘܩܐ ܟܘܐ. ܐܡܐ ܗܢܝ ܕܡܝܢܐ ܐܡ ܫܢ̈ܐ ܕܟܘܬܢ ܡܥܒܪܕܘ ܠܣܝܕܐ ܕܟܣܡܝ تكليف ܟܘܡܪ، ܐܡܐ ܒܚܝܘܬ ܪܚܠܕܐ، ܝܥܢܝ، ܒܬܪ ܐܝܕܐ ܠܐ ܡܕܝܢ ܠܢ، ܓܘܬ ܐܢܐ ܡܙܝܢ ܠܥܒܪܕܘ. ܡܝ ܡܕܝ ܕܚܙܐ ܠܗ ܕܡܝܢܐ ܐܘ ܥܡܐ ܥܝܣܐ، ܡܐ ܩܢܝܫܐ ܕܗܘܝ ܠܗ ܒܕܝܪܒܟܪ، ܥܡ ܡܫܬܐܠܢ̈ܐ، ܒܘܝܬܘ ܕܗܘܝ ܠܗ ܥܡ ܐܘ قايمقام، ܥܡ ܡܘܦܬܝܐ، ܐܘ ܗܢܐ ܕܟܚܙܐ ܩܫܘܥܐ ܕܥܡܐ ܝܘ. ܗܘ ܟܡܪܐ ܟܘܡܪ ܓܠܙܡ ܠܢ symbol، ܐܝܕܐ ܒܥܒܪܕܘ ܩܝܡܝܢܐ مدافعينا ܪܘܚܝܢܐ ܚܕ ܥܡܐ ܓܠܙܡ ܠܢ symbol. ܐܚܢܐ ܟܘܡܪ ܒܘ مكتب ܙܒܢܘ ܟܬܠܢ ܐܘܬܘ ܕܐܬܘܪ، ܐܬܘܪ ܒܝܪܓܝ. ܗܢܘ ܓܠܙܡ ܡܥܠܝܬܘ ܠܗ ܡܫܡܥܝܬܘ ܠܗ ܠܒܪܝܬܘ ܟܠܗ، ܝܥܢܝ ܐܚܢܐ ܚܕ ܥܡܐ ܢܦܩܝܢܐ ܡܘܪܘ ܠܙܬ ܩܝܠܢ، ܢܦܩܝܢܐ ܡܘܪܘ ܠܘ ܥܡܝܕܐ، ܢܦܩܝܢܐ ܡܘܪܘ ܣܡܝܢܐ ܕܝܪܢܝ ܫܪܟܐ ܚܕ ܥܡܐ. ܗܢܘ ܡܕܝ ܓܠܒܐ ܪܒܐ. ܗܬܐ ܫܦܝܥ ܥܠܝ، ܡܢ ܟܘܡܪ ܡܝܕܢܐ، ܐܘ ܚܘܠܐ ܓܒܪܐ ܥܝܣܐ ܙܬܐ ܟܠܡܐ ܟܘܡܪ ܝܣܬܐ؟ ܗܬܐ ܐܘ ܥܡܘ ܓܒܪܘ ܡܚܟܐ ܠܗ، ܐܘ ܒܒܘ ܡܢ ܡܪ ܠܗ ܠܐ ܡܫܬܢܐ ܕܐܬܢ ܡܥܒܪܕܘ. ܗܐ، ܐܘܟܝ، ܐܘܟܝ. ܝܥܢܝ dialogue ܒܝܢܬܝܗܝ ܫܦܝܥ، ܐܘܟܝ. ܐܬܝ ܗܢܝ ܡܥܒܪܕܘ ܟܡܝܠܗ ܟܡܝ ܬܘܚܘ ܡܠܝܢܐ ܠܟܘ، ܝܥܢܝ ܠܐ ܦܐܫ ܟܪܐ، ܟܘܡܪ تمام، ܥܘܕ ܗܘܢ ܠܐ ܓܢܦܩܢܐ، ܘܠܟܝ ܟܪܐ ܠܐ ܓܢܦܩܢܐ، ܘܠܟܝ ܟܡܚܪܒܢܐ ܘܠܟܝ. ܐܡܐ ܟܘܡܪ ܗܬܘ ܒܥܒܪܕܘ ܡܥܠܘ ܐܘܬܘ ܕܐܬܘܪ، ܡܥܠܘ ܠܗ ܐܚܢܐ ܚܕ ܥܡܐ ܗܪܟܐ ܓܠܙܡ ܡܚܘܝܢܐ ܕܝܪܢܝܫ ܚܕ ܥܡܐ ܚܕ symbol. ܗܢܝ مسائل ܠܐ ܚܙܐ ܠܢ، ܝܥܢܝ ܒܓܝܪ ܕܘܟܘܬܐ. ܠܐ، ܡܝܬܐ ܡܪܘܐ ܒܘ ܣܘܝܬ ܢܦܝܩܝ حكايات فلان ܒܐܘܪܘܦܐ، ܝܥܢܝ، ܒܣ ܒܘ ܗܫ ܒܘ ܘܩܬ ܕܘ ܣܝܦܘ ܟܬܘܐ ܟܠܝܟ ܡܚܘܐ. ܗܐ، ܗܐ، ܝܥܢܝ، مثلا ܠܐ ܝܘ مفهوم ܒܣ والله، ܝܥܢܝ ܗܪܟܐ ܟܘܡܪ ܐܝܬܠܘ ܬܘܝܬܘ. ܐܚܢܐ ܟܘܡܪ ܐܘ ܐܒܘ ܘܐܝ ܒܪܘ ܘܪܘܚܐ ܩܕܝܫܘ ܒܣ ܡܚܟܝܢܐ symbol ܐܘܬܘ ܕܐܬܘܪܣܬܐ. ܝܥܢܝ، détail interessant ܓܠܒܐ. ܘܐܝܕܝܢ ܟܘܡܪ ܐܘ ܣܒܒ ܕܠܐ ܗܘܝ ܬܡܐ ܓܒܝܢ، ܝܥܢܝ ܒܕܝܕ ܒܬ ܟܘܬܘܢܢܟ ܐܘ ܩܛܠܐ ܕ1895، ܟܘܡܪ ܝܥܢܝ ܚܢܐ ܣܦܪ ܗܘܐ ܐܘ ܣܒܒ ܐܕܐ ܗܝ ܡܟܠܐ ܠܗ ܝܥܢܝ ܗܢ ܕܠܐ ܐܬܝ. ܐܘܟܝ، ܟܝܬܘ ܚܫܝܐ ܠܗ ܚܪܢܐ direct ܠܝܬܠܗ علاقة ܥܡ ܙܒܘܬܘ، ܒܣ ܒܒܕܐܝܐ ܡܪ ܗܘܐ ܠܘܟ ܡܕܐ، حتى ܡܕܢܝܘ ܟܘܡܪ ܐܘ ܡܝܕܢܐ ܟܘܡܢܘ ܗܘܟܐ ܡܪ ܗܘܐ ܠܘܟ ܗܟܐ ܠܐ ܚܠܛ ܠܝ ܒܚܕܘܕܐ. ܐܘ ܡܕܐ ܕܐܘܚܕܣܬܐ ܟܘܬܐ ܒܩܪܥܐ ܕܟܘܪܡܢܓ، ܡܘ ܡܕܐ ܕܣܡܐ ܒܘ ܣܝܦܘ ܝܘ. ܓܒܪܝܐ ܥܢܓܠܝ ܟܘܡܪ ܡܢ ܦܪܫܘܢܘ ܟܝܬ ܒܝܢܐ ܕܘ ܥܡܘ ܟܘܪܕ ܕܝ ܫܬܘ ܕܘ ܣܝܦܘ ܘܕܘ ܙܒܢܢܘ ܕܘ ܥܕܘ. ܥܝܢܝ ܚܒܪܢܘ مستعمل، ܡܕܢܝ ܦܪܚܘ. ܟܘܡܪ ܐܟܘܪܡܢܓ ܕܐܙܢ ܣܡܐ اتفاق ܥܡ ܬܘܪܟ، ܡܐ ܩܡܐ ܐܘ ܣܝܦܢܘ، ܟܘܡܪ ܐܝ ܩܕܡ ܥܠ ܪܓܠܐ ܕܪܘܚܐ ܡܚܝܘܠܗ. ܥܝܢܝ ܚܒܪܢܘ مستعمل. ܝܐ. ܟܬܘܐ ܡܕܐ ܒܘ comment ܘܐܝܕܝܢ، ܐܢܐ ܐܬܝ ܠܝ ܡܕܐ ܚܪܢܣܬܐ، ܐܬܝ ܠܒܠܝ، ܐܙܓܢ ܒܚܣ ܠܘܟ ܡܐ شيخ فتح الله. ܡܐ ܗܢܐ ܢܫ̈ܐ ܚܕ critique ܡܚܬ ܐܘܬܘ ܕܫܝܘ ܠܗ ܥܠ ܪܘܠ ܕشيخ فتح الله. ܥܘܕܘ ܐܫܡܘ ܓܢܦܩܝܢܐ ܡܘ ܟܬܘܒܘ، ܒܣ ܐܘ ܣܝܦܘ ܡܕܝܕ ܘܥܒܪܕܘ، ܝܥܢܝ ܐܡܕܝܣܐ ܒܘ context ܐܢܐ ܟܘܪܘܟܘ. عجبا، شيخ فتح الله، يعني، ܐܘ ܕܘܪܐ ܕܟܡ ܝܬܘܡܪ ܐܥܠܗ ܡܫܬܥܐ ܠܗ، ܝܣܬܐ ܟܬܘܐ ܟܠܙܡܐ ܕܪܒܐ، يعني، ܟܠܙܡܐ ܬܪܥܐ ܕܡܝܬܘܦܩ ܡܝܢܗ، يعني، ܠܐ ܩܘܕܪܝ ܥܠ ܣܘܪ̈ܝܝܐ، ܣܡܐ مقاومة ܛܒܬܐ، ܡܚܬܠܗ ܒܩܠܒ ܗܘܟܐ، ܗܢܟ، يعني، ܐ ܣܘܪ̈ܝܝܐ ܩܡܘܪܐ ܘܝܢܐ، ܗܘܝܐ ܐܘ شرف ܠشيخ فتح الله. ܥܠܘ ܐܘܬܐ ܕܘܫܐ ܝܘܠܢܐ ܕܟܡ ܝܬܚܬ ܡܗܢܐ ܢܘܫܐ ܡܢ ܟܡܐ ܕܥܠܢܐ، ܠܝܬܐ ܒܫܪܐ ܠܘ ܬܡܐ ܠܗ؟ يعني، ܕܝܟܪܢ، ܠܐ، ܚܩ ܠܙܡܢܐ ܩܕ ܚܘܙܐ واقع ܣܬܐ. يعني، ܩܘܝ ܠܘܟ ܡܬܠܐ ܕܡܝܢܐ ܡܝܩܡ ܫܘܬܐ ܥܠ ܟܪܓܘܣ. ܝܐ ܗܘ ܡܚܠܨ ܠܢ ܐܝ ܡܢܐ ܟܠܝܐ. ܐܢܝ ܫܢ̈ܐ ܗܘ ܡܚܠܨܝ ܠܗ، يعني، ܐܘ ܙܠܡ ܡܬܠܐ نتيجة ܡܠܐ ܬܣܡܠܗ. ܗܐ، ܩܕܡܬܐ ܢܩܐ، والله ܒܕܘܟܘܬܐ موافق، ܒܕܘܟܘܬܐ ܠܐ موافق. ܝܐ ܟܬܝܢ غلبة ܘܢܝܐ. ܐܝ ܕܘܠܗ غلبة ظلمتها. ܟܬܘ ܐܓܘܝܐ مستفدة ܡܘ ܛܠܢ. ܟܬܘ ܐܓܘܝܐ ܩܕܡܝܢܐ مستفدة ܡܘ مال وملك. يعني، ܗܘ ܙܬܢ ܩܕܡܝܢܐ ܒܩܪܝܬܘ ܬܡܘ ܚܕܘܪ ܕܡܝܢܐ ܕܟܪܓܘܣ ܝܘ. ܗܘܠ ܟܘܡܐ ܩܕܡܝܢܐ ܒܡܙܝ زحمة ܢܝܘ، يعني، ܠܐ ܬܦܝܩܘ ܠܝܣܐ ܩܕܡܝܢܐ ܕܩܘܕܪ، يعني، مسيطر ܥܠ ܐܬܐ ܟܠܗ. ܗܐ ܩܕܡܬ، يعني، ܬܡܘ ܐܝ ܕܘܠܗ ܒܥܘܟ بشكل ܐܘ ܚܕ ܡܫܝܓܘ ܦܘܬܐ ܟܘ ܕܘܠܗ. ܒܣ شيخ فتح الله ܡܫܬܥܐ ܠܗ ܗܘ ܕܘܪܐ ܕܗ. ܫܡܝܩܡ ܩܕܡܝܢܐ ܥܝܘܪܕܘ ܙܐ ܡܚܠܨܐ ܢܘܫܐ ܕܟܝܬ ܟܪܓܘܣ ܟܠܗ. ܡܬܝܩܢ ܟܝܬ ܒܓܝܬ ܟܘܬܐ ܣܐ ܡܚܠܨܐ ܢܘܫܐ. ܠܐ، ܐܢܘ ܓܒܝ ܚܩ ܙܝܐܬܐ. يعني، ܒܬܪ شيخ فتح الله مسألة ܩܕܡܝܢܐ ܡܝܩܡ ܣܬܐ ܡܫܬܥܐ ܠܗ ܕܘܪܐ بحماية ܕܘ ܥܡܝܕܢ، يعني، ܠܐ ܬܝܘ ܢܩܐ. Okay. ܒܘ ܟܘܡܢܬܘܡ ܐܝܕܝܢ ܟܘ ܚܘܙܝܢܘ ܗܢܘ ܣܬܐ ܫܡܥܢܘ ܠܗ ܢܩܘܬܐ ܦܪܘܦܝܠܐ ܕܒܘܚ ܕܘ ܣܝܦܘ ܚܕ ܥܠܝܟܘ ܫܡܥܢܐ ܚܝܕܘ ܗܢܝ، يعني، ܒܘܚ ܒܫܝܘ ܘܝܢܐ، ܘܠܐ ܡܐ سبب سياسي ܝܐ ܡܐ ܓܒܘܪܘܬܐ ܡܕܐ، ܗܢܝ ܐܕܝ ܣܘܫܠܪ ܘܝܢܐ، يعني، ܐܕܝ ܣܘܫܠܪ ܡܢܝܘ، ܝܐ ܓܢܘܢܐ، ܝܐ لهيبة، ܝܐ ܒܠܟܝ ܗܢܘ، ܒܡܢܘܐ، يعني. ܒܣ ܗܢܝ ܐ ܦܪܘܦܝܠܢܝ ܟܘ ܡܝܬܢܚܬܝ ܠܝ ساحة بشكل ܐܚܪܢܐ. ܘܗܢܢܐ ܡܢ ܟܘܬܥܬܐ ܥܠܗ ܐܘܙܓܢ، ܥܠ ܕܛܠܝ ܪܢܝ. ܕܝܟܪܢ ܚܘܪ، يعني، ܐܝܢܐ ܩܐ ܗܢܝ ܟܡܢܘ ܟܠ ܚܡܝܢܐ ܟܬܠܗ ܣܒܘܬܐ ܗܘ. ܥܘܕ ܡܣܟ ܕܡܝܢܐ ܟܠܒܝܘ. ܐܘ ܟܠܒܝܘ ܒܬܪ ܡܢ ܕܢܦܩ ܡܘ حبس، ܣܡܠܗ إعلان، ܚܕ ܝܥܕܐ ܠܟܠ ܢܘܫܘ. ܡܢ ܕܟܬܝܘ ܝܬܝܘ ܒܝܬܐ ܕܚܕ ܒܝܬܐ ܣܘܪܝܝܐ ܓܢܘܦܩ، ܕܢܘܦܩ، ܕܘܬܢܘ ܩܫܢܘ ܥܝܢܗ. ܘܙܠܡ ܣܡܘܠܗ يعني. ܡܢ ܕܡܗܙܡ ܠܗ ܒܪܬܘ ܢܥܝܡܘ ܕܠܐ ܡܣܠܢܗ ܕܘܬܢܘ ܡܕܢܘ ܠܗ ܒܘܙܘܪ. يعني، ܐܬܐ ܣܡܘܠܗ، ܒܟܘܝܬ ܚܝܪܝܢܐ ܢܩܐ. ܗܐ، ܣܡܠܗ ܣܘܓ، ܠܬܠܗ ܣܘܓ ܒܘ حبس. والله ܐܢܘ ܠܬܠܝ غلبة ܡܕܐ ܒܝܘ. ܒܣ ܐܢܘ ܟܘܕܥܢܐ ܙܘܚ ܠܡܪ ܓܒܪܝܐܝܠ، ܟܠܝ ܨܘܪܬܐ ܕܟܠܒܝܘ ܬܡܘ ܝܘ. يعني، ܐܘ ܙܠܡ ܣܡܠܗ ܫܘܓܠܢ̈ܐ ܕܟܬܘܢ واقع. غلبة ܒܩܪܝܐ ܐܘܬܐ، ܕܥܒܝܪܝ ܟܘܪܡܢܓ، ܕܥܒܝܪܝ ܒܘܙܘܪ، ܕܠܐ ܓܢܦܬܐ، ܡܟܪܡܐ، ܡܘܪܙܐ، ܡܒܘܬܐ، ܟܠܒܝܘ ܡܘܦܬܝ ܠܗ. ܗܐ ܡܝܩܡܐ ܢܩܐ، ܡܢ ܣܘܓ ܬܡܐ، ܗܝ ܠܐ ܒܝܕܥܢܘ ܠܗ. ܒܣ ܡܕܐ ܚܕ ܟܘܕܥܢܘ غلبة ܟܝܣܘ، ܒܘܟܬܘ ܕܡܝܢܐ ܟܡܘܢܐ ܚܢܐ، يعني، معاونة غلبة ܢܘܫܐ ܡܢܝ ܩܕܡܝܢܐ ܗܘ، ܒܟܬܘܬܐ، ܒاستدعاء ܗܘ، ܒاعتراض ܗܘ، معاوني ܠܗ ܘܕܝ أغلبية ܡܚܠܨܐ يعني. يعني، ܡܬܝܩܢܘ، يعني، ܚܕ ܡܐ ܣܒܒ ܐܝܢܐ ܩܐ ܕܟܡܝ ܐܫܬܐ ܗܢܝ، ܡܠܢ، ܐܝܢܐ ܩܐ ܟܬܘܢ ܠܪܒܠ. ܐܝܕܐ ܢܘܫܐ ܓܘܓܡ ܥܠ ܣܘܪܝܐ، ܐܚܢܐ ܠܐ ܡܩܒܠܝܢܐ، ܟܠܢܐ ܡܩܒܠܝ ܠܗ، ܘܒܫܪܘܠܗ، ܗܕܐ ܣܬܐ ܫܪܘܠܗ ܝܘ، ܗܘܠ ܕܡܣܟܐ ܗܢܝ، ܐܟܬܐ ܘܝܢܐ ܠܐ ܩܕܪܝ ܕܘܬܢ. ܘܕܡܣܟܐ ܟܠܒܝܘ، ܕܡܣܟܐ ܥܠܝܟܐ ܒܛܠ ܡܚܬܢܐ، ܐܟܬܐ ܘܝܢܐ ܕܐ ܟܪܟܣ ܠܐ ܩܘܕܪܝ ܕܘܬܢ ܘܚܕ ܡܕܝܬ ܡܪܗܬܝ ܐܣܣܝܬ ܘܙܢ ܥܒܪܝ. ܠܐ ܡܩܒܠܝ ܘܢܝ. ܟܝܢ ܠܢ ܣܬܐ ܥܪܫܘܢ يعني، ܠܐ ܬܢܘܚܐ ܕܓܡ ܡܩܒܠܝ ܓܝܫܘ ܕܓܘ. ܐܡܐ ܢܘܟ ܚܢܘ بنتيجة. ܟܠܒܝܘ ܡܫܬܥܐ ܠܗ ܕܘܪܘ غلبة ܪܒܘ ܠܛܪܐ ܠܗ، ܐܝܟܘ ܟܡܐ ܟܠܗ ܟܝܬܘ ܚܕ ܟܘܪܕܘܝܐ ܝܐ ܛܝܘ، ܒܘܙܘܪ ܝܬܘ ܥܠ ܡܠ ܣܘܪܝܝܐ ܙܐ موافق ܠܗ. ܝܐ، ܢܘܪܝ ܐܙܓܝ ܡܢ ܐܘܣܬܪܠܝܐ ܟܘܡܪ، ܦܬܚܘ ܝܙܒܘܬܘ ܕشيخ فتح الله ܙܬܪ ܒܣ ܠܐ ܟܘܕܥܢܘ ܐܘܢܘ ܐܬܝܠܝ ܗܘܚܐ ܐܘܬܐ ܕܫܝܘܠܘ ܥܠ ܐܘ ܪܘܠܐ ܕܗ. ܡܘܚܐ ܐܬܝܠ ܒܘܠܝ ܥܠ ܒܘ ܟܬܘܢܐ ܣܬܐ ܟܡܚܟܬ ܟܝܬܘ ܐܒܐ غلبة ܕܛܠܝ ܪܙ ܥܪܘܬܐ. ܗܟܐ ܚܙܐ ܠܘܟ ܡܕܐ ܡܘܚܐ ܡܫܝܠܝ، ܐܠܘ ܠܐ ܟܘܕܥܢܘ ܗܫ ܡܢ ܟܝܒܐ ܚܕ ܡܫܝܠ ܥܠ ܝܙܒܘܬܬܐ. ܐܠܘ ܒܬܪ، ܐܘܙܓܢ ܡܢ ܗܘܝ استقلال محكمة ܠܪܝ فلان ܒܬܪ ܡܕ، ܘܗܢܘ استقلال محكمة ܠܪܝ ܒܬܪ ܡܘ ܣܝܦܘ ܗܘܢ، ܠܐ ܬܝܘܚܐ. ܗܢܐ ܟܣܬܐ ܡܚܟܐ ܠܢ ܫܡܘ ܗܕܝ ܗܕܝ ܒܘܕܝܢܐ ܚܬܡܝܢܐ ܐܠܗ ܟܘܡܢܘ ܗܘܝܠܢ ܣܥܘܦܐ ܠܓܗ ܬܪܬܝ. ܗܝܘ ܥܒܪܝܢܐ ܒܓܝܪ ܕܘܟܘܬܐ ܗܝܟ، ܝܥܢܝ direct ܠܬܢܐ ܒܣ ܐܝܣܒܘܬܘ ܕܒܘ ܣܝܦܘ ܝܥܢܝ. ܡܬܝܩܢܐ ܗܘܐ ܢܩܐ ܓܝܪ ܣܒܘܬܘ ܪܘܚܐ ܝܘ ܕܝܟܠܢ. ܝܥܢܝ ܟܝܬܘܢ ܕܡܝܢܐ ܚܙܠܗ صور ܕܡܝܢܐ ܡܕܝܬ ܫܘܥܘ ܓܢܓܝܢ ܕܟܬܘ ܩܝܦܐ ܕܡܝܢܐ ܕعسكر ܕܢ ܐܢܓܠܝܙ ܐܠܗ. ܟܬܘ ܡܢܝܙܢܘ ܣܡܐ ܕܡܝܢܐ عسكرية ܣܐ ܐܢܓܠܝܙ ܒܥܪܩ. ܟܝܬܘܢ ܡܫܟܠ، ܝܥܢܝ ܗܝܘ ܢܩܐ دعوة غير ܝܘ، ܠܐ ܚܠܛܝܢܐ ܠܟ ܕܡܝܢܐ ܒܣܒܘܬܬܐ ܠܘ. ܝܐ. ܐܘܟܝ، ܒܣ ܐܝܢܐ ܩܝܘ ܕܡܠܝܡܝܢܐ ܐܠܗ ܘܙܓܢ ܡܕܐ ܠܟܘܕ ܥܢܘ ܡܕܐ ܚܪܘܝܘܢܘ ܟܚܢܘ ܒܢܘܬܐ ܕܟܬܘܒܐ ܠܝ ܥܠܘܟܬܘ ܠܟܘ ܚܘܙܢܘ. ܠܝܬ ܡܕܐ ܓܒܝ ܗܫܐ ܟܘܡܢܘ، ܡܐ ܡܕܘܢܐ ܕܗܬ ܟܘܬܐ ܠܒܘܠܘܟ ܛܥܝܢܐ ܡܕܐ ܝܐ ܐܘܢܘ ܠܩܪܐ ܠܝܘܟܬܘ، طبعا ܐܘܢܘ. ܒܣ ܠܘ، ܒܣ ܟܒܥܢܐ ܐܘܢ ܗܪܟܐ، ܝܥܢܝ ܘܥܡܘ ܓܒܪܘ ܒܙܬ ܗܪܟܐ، ܝܥܢܝ ܠܟܬܘܪܐ ܢܘܫܘ ܕܠܐ ܣܢܕܐ ܣܘܟ. ܟܘܡܪܐ ܪܘܚܐ ܣܬܐ، ܟܘܡܪܐ ܐܚܢܐ ܣܬܐ، ܐܝ دولة مشتعلة ܒܐܚܢܐ، ܣܡܠܗ فتنة علينا، ܛܘܪܠܗ ܐܝ ܕܡܝܢܐ ܐܝ ܚܕܘܬܐ ܕܟܝܬ ܒܝܢܘܬܢܐ. ܓܡ ܚܙ ܕܡܝܢܐ ܥܠ ܚܕ ܓܠܝܪ ܡܣܬܐ ܟܘܡܪ ܗܢܝ ܣܬܐ ܗܘܝܘ ܕܡܝܢܐ كبرية ܣܝܕܝܐ ܫܬܐ ܠܐ ܡܩܕܡܐ ܡܟܠܐ ܕܬܐ ܘܦܠܢ ܘܒܝܒܢ. ܓܡ ܚܟܐ ܕܡܝܢܐ، ܐܡܐ ܐܝܢܐ ܩܕ ܟܘܪܚܬܐ ܕܡܝܢܐ ܐܝ مسألة ܚܘܣܬ ܐܘܪܘܠ ܕܓܡ ܡܫܬܥܪܟܐ ܚܢܐ سفر، ܩܛܝܠܐ ܕܡܝܢܐ ܐܝ ܪܘܚܘ ܚܕ ܩܘܕܪܘ ܬܝܠܗ ܟܢܟܝ ܩܝ ܠܐ ܒܘܟ ܙܘܟ مشغولة ܕܐܥܡܠܘ على المدافعة، ܠܐ ܒܘܟ مشغولة ܕܡܝܢܐ ܕܡܚܕܪܝܢܐ ܪܘܚܝܢܐ ܟܢܟܝ ܟܙܟ ܢܘܩܠ ܕܝܪܐ ܟܫܓܠܝܐ ܕܡܝܢܐ ܠܘ قايمقام. ܠܬܪܝܠܗ نفس ܚܕ ܩܘܕܪ ܙܐ ܡܚܕܪ ܝܐ ܕܣܘܝܢ plan ܕܣܘܝܢ ܡܕܐ. ܗܢܘ ܝܘ ܕܡܝܢܐ. ܘܗܪܟܐ ܕܟ ܚܘܣܬ ܕܡܝܢܐ ܐܝ ܫܪܘܬܐ ܕܟܝܬܘ ܣܘ ܥܡܘ ܓܒܪܘ. ܝܥܢܝ ܓܡ ܚܕ ܣܘܟ ܐܠܗ ܣܬܐ، ܓܡ ܚܕ ܣܘܟ ܐܠܗ ܣܬܐ، ܐܡܐ ܓܡ ܚܕ ܘܝܩܪܘ ܪܒܘ ܗܪܟܐ، ܚܢܐ سفر ܥܠ ܟܬܘ ܗܪܟܐ مخبرچي، ܕܓܢܘܩܠܘ ܐܫܓܠܝܐ ܟܠ الحكومة، ܕܠܬܪܝܠܗ نفس ܘܦܝܫ ܢܘܫܘ ܕܩܘܕܪ ܕܡܝܢܐ ندافع ܥܠ ܡܕܝܬ. ܗܬܐ ܝܘ ܐܝ ܙܒܕܘ ܕܘܟܬܘ. ܐܘܟܝ. ܠܟܬܘܪܝܢܐ ܠܗ ܒܕܘ ܣܡܝ ܒܝܕܘܢܘ ܘܫܝܘܠܢ ܣܬܐ ܓܡܫܢܘܟ ܥܠ، ܝܥܢܝ ܗܬ ܡܠܘܟ ܡܕܢܝܘ ܣܬܐ ܟܘܟܘܬܘ ܒܘܟܬܘ، ܝܥܢܝ ܐܝܢܐ ܩܕ ܐܟ ܟܘܪܡܢܓ ܕܠܘ ܗܘܟܐ ܒܨܗܒܘ ܢܘܚܬܝ ܗܘܐ، ܥܒܪܝ ܗܘܐ ܒܘ ܫܝܘܠܢܘ ܕܘ ܩܛܠܘ ܕܘ ܥܡܕܢ، ܐܝ دولة ܠܐ ܩܘܕܪܘ ܗܘܐ ܣܝܡܐ ܗܘ ܡܕܢܘ. ܒܣ ܐܘ ܣܡܝ ܟܘܡܪ ܚܩܠܐ ܙܬܪ ܟܘܡܪ ܩܝܘ ܠܟܡܝ تشغيل ܥܠ ܐܘ ܕܘܪܘ ܕܢ ܐܠܡܢ. ܝܥܢܝ ܢܩܕ، ܝܥܢܝ ܐܘ ܣܝܡܘ ܕܘ جرم ܐܘ ܪܒܘ ܕܟܬܝܘ ܕܡܝܢܐ ܥܫܪܝܘܬܐ ܐܟ ܟܘܪܡܢܓ ܗܘܢ، ܐܢܐ ܩܐ ܐܢ ܐܠܡܢ ܐܝ ܕܪܒܘ ܓܡ ܚܫܘܝܢܢ، ܝܥܢܝ ܠܬ ܗܘܐ ܐܠܡܢ ܬܡܘ ܕܣܡܐ ܣܝܦܘ ܝܥܢܝ. ܒܘܬ ܫܬܥܢܝܘ ܕܝ سياسة ܪܒܬܘ ܒܠܟܐ ܟܬܘܐ ܠܗ ܡܕܘܢܐ، ܒܣ ܝܥܢܝ ܗܢܝ ܡܩܐ ܟܝܒܢ ܡܚܬܝܢܐ ܒܩܕܘܠܐ ܕܢ ܐܠܡܢ ܐܘ ܣܝܦܘ ܙܓܢ. ܕܝܟܪܢ ܟܝܬܘ ܚܐ ܒܣ ܓܕܒܝܢ ܗܪܟܐ ܚܐ ܡܬܠܘ. ܥܘܡܪ ܢܓܝ ܐܝܢܐ ܩܕ ܙܐ هاجم ܥܠ ܗܙܚ، ܟܝܬܘ ܗܘ، ܟܝܬܘ group، ܟܝܬܘ 600 ܐܠܡܢ ܥܡܐ ܬܡܘ. ܡܚܠܐ ܒܗܙܚ ܦܠܢ. ܗܘܠ ܬܡܘ مستعمل ܟܡܝ ܐܢ ܐܪܡܢܘܝܐ. تمام، ܐܢ ܐܠܡܢ ܩܢܝܥ، والله ܐܢ ܐܪܡܢܘܝܐ ܣܡܐ اتفاق ܥܡ الروس، خلاص الروس قابل ܕܝܕܢ، ܡܥܘܢܝܢܐ ܠܟ، ܘܐܚܘܬ ܡܥܡܨܝܢܐ ܥܝܢܘܬܐ. ܠܘ ܐܢ ܐܠܡܢ ܟܠܗ. ܟܝܬܘ ܗܡ ܕܡܝܢܐ معسكر ܕܢ ܐܠܡܢ. ܟܝܬܘ ܚܐ ܫܡܥܬ ܟܝܬܝܘ ܦܘܠ، ܟܝܬܝܘ ܚܐ ܒܩܘܐ ܬܘܣܬ ܟܗܘܓܡ ܕܡܝܢܐ ܥܠ ܗܙܚ، ܗܘ ܟܘܬܘ ܒܘܟܬܘ ܝܕܐ. ܟܘܡܪ ܐܝܢܐ ܩܕ ܡܚܣܐ، ܗܢܝ ܟܠܬܢ ܐܪܡܢܘܝܐ ܣܘܪܝܘܝܐ ܝܢܐ، ܟܘܡܪ ܐܢ ܐܠܡܢ ܟܠܢ. ܟܘܡܪ ܥܘܡܪ ܢܓܝ، ܗܝ، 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 ܗܬܘܠ ܥܕܘ ܕܘܓܠܟ ܡܕܓܠܬ علينا. ܗܢܝ ܟܠܗ ܣܘܪܝܘܝܐ ܝܢܐ، ܠܬܢ ܐܪܡܢܘܝܐ. ܩܝ ܗܢܝ ܘܣܘܓܕܬܐ ܡܢܝܘ. ܥܘܡܪ ܢܓܝ ܡܕܪ ܥܠܗ ܚܘܪ ܬܡܘ. ܐܚܢܐ ܓܠܒܐ ܢܩܕ ܗܬܐ، ܐܘ ܚܕ ܟܝܟܐ ܕܙܐ ܥܡ ܨܘܠܓܝ مآثر ܓܠܒܐ. ܟܚܘܫܘ ܟܢܐ ܚܕ ܐܘ ܬܘܪܟ ܟܠܗ، ܐܫܬܐ ܐܘ imperialism ܟܘܬܐ ܡܫܬܥܐ ܒܩܪܝܐ، ܐܘ capitalism ܟܘܬܐ ܡܫܬܥܐ. ܠܐ ܐܘ ܬܘܪܟ ܡܫܬܥܐ ܥܠ ܩܪܥ ܕܐܢܝ ܟܠܗ ܘܥܠ ܩܪܥ ܒܒܠ ܕܐܢܝ ܟܠܗ، ܓܘܚ ܥܠ ܐܢܝ ܟܠܗ. ܥܘܡܪ ܢܓܝ ܟܘܬ ܡܢ ܟܘܡܪ ܫܘܝܒܠܪ، ܠܘ ܪܝܫܘܢܘ ܕܐ قوة ܕܢ ܐܠܡܢܘܝܐ، ܚܐ ܗܘ ܩܘܢܨܘܠܘܣ ܗܘܐ. ܫܘܝܒܠܪ ܚܐ ܡܐ مشهور ܝܘ. ܥܘܡܪ ܢܓܝ ܚܐ ܥܓܝ ܟܬܐ ܗܘܐ. ܟܘܡܪ ܚܘܪ ܡܢܘ، ܐ قرار سياسي ܝܢܘ ܟܡܝܢܐ ܠܗܪܟܐ. ܗܬ ܐܝ وظيفة ܕܘܟ ܕܡܢܦܕܬ ܐ opération عسكري ܠܘ ܬܡܕܚ، ܠܬ ܠܘ حق مشغولة ولا ܡܕܐ. إذا ܗܢܘ ܟܡܟܦܚ جواب، ܠܘ ܬܪ ܡܟܦܐ. ܫܘܝܒܠܪ ܟܘܬ ܡܟ ܡܕܪ ܥܠܗ ܟܘܡܪ مادام ܐܘܟܐ ܐܘܢܘ ܓܪܫܢܐ قوة ܕܝܕܝ ܟܠܗ ܠܟܬܪܢܘ ܡܘܥܢ ܦܫܓܝܐ ܦܝܫ ܒܗܙܚ. ܘܟܙܐ. ܝܥܢܝ إذا ܟܝܬܘ ܬܡܘ ܚܐ عسكر ܥܓܝ ܚܕ ܥܘܡܪ ܢܓܝ، ܠܟ ܡܩܒܠ ܐܠܡܢ ܕܘܬܐ ܡܩܪܪ ܥܠܗ، ܗܘ ܟܡܩܪܪ. ܠܐ ܚܫܒܝܬܘ ܐܘܟܐ، ܝܥܢܝ ܐܘ ܬܘܪܟ ܘܠܐ ܟܕܬܐ، ܐܡܪܝܟܢܝ ܡܫܬܥܐ ܒܘ، ܘܐܠܡܢ ܡܫܬܥܐ ܒܘ، ܠܐ ܬܝܘܟܐ بسيط، ܗܘ ܡܫܬܥܐ ܒܩܪܥ ܕܟܠܗ. ܐܟܝ ܠܗ ܟܠܬ ܡܢ ܟܠܗ، ܐܬܝ ܠܗ سلاح ܡܢ ܟܠܗ، ܘܡܫܬܥܐ ܠܗ ܒܟܠܗ، ܒܚܠܬܗ ܐܫܬܐ ܗܘ ܡܢ موافقة. ܗܢܝ تعاليم ألمانية، ܟܝܬܘ ܒܪܐ ܦܘܪܬ ܟܡܝܢܝ تعاليم ألمانية، ܠܐ ܓܢܚܬܘ ܫܘܫ ܒܩܘܠ ܕܢ ܐܠܡܢ. ܠܐ، ܐܘܟܝ. ܗܢܣܬܐ ܟܪܝܘ ܥܒܪܝܢܐ ܠܗ، ܟܝܬܘ ܐܘ ܣܝܦܘ ܐܝܡܐ ܡܒܠܫ ܠܗ ܘܐܝܡܐ ܫܝܚ ܦܬܚ ܐܠܗ عابر ܒܘ خطوطه، ܝܥܢܝ ܠܓܢ معاون ܐܘ ܐܣܪܝܘ. ܗܘ ܓܒܝܢܐ ܐܚܢܐ ܟܕܡܝܢܐ ܐܘ ܣܝܦܘ، ܐܝܢܐ ܩܕ ܟܙܘܩ ܕܡܝܢܐ ܒܕܝܪܒܟܪ، ܒܕܐ ܠܗ ܫܡܝ ܒܕܐܝܐ ܘܚܐ ܕܘ ܚܕ ܕܬܪܝ. ܝܥܢܝ ܐܝܢܐ ܩܕ ܡܙܝܢܐ ܣܝܦܘ ܐܘ ܩܛܠܘ، ܝܥܢܝ ܒܓܠܒܐ ܕܟܘܬܐ ܡܪܕܐ ܟܕܡܝܢܐ ܒܕܐ ܠܗ ܒܢܝܣܢ، مايس. ܟܡܒܝܐ ܩܦܠܐ، ܟܡܒܠܢܐ ܟܕܡܝܢܐ ܒܡܘܬ ܢܣܢܐ ܕܩܛܠܢܐ. ܒܕܝܪܒܟܪ ܡܝܩܡ ܒܕܐ ܠܗ. ܟܠ منطقة ܠܘ ܒܥܝܢܝ ܕܘܟܬܘ ܡܬܝ. ܐܚܢܐ ܟܕܡܝܢܐ ܒܡܕܝܕ ܐܫܬܐ، ܕܡܝܢܐ ܩܕ ܡܙܝܢܐ ܥܠ ܗܪܡܙܝܐ، ܝܥܢܝ 22 ܚܙܝܪܢ ܡܦܩܢܐ ܟܕܡܝܢܐ، ܙܢ ܡܣܟܢܐ ܡܒܘܬܬܐ، ܦܝܫܝ ܫܒܬܐ ܒܬܪܐ ܙܢ ܩܛܠܢܐ. ܐܘ ܓܘܡܘ ܟܕܡܝܢܐ ܥܠ ܡܕܝܕ، ܒܘ ܦܠܓܘ ܟܕܡܝܢܐ ܬܡܘܙ ܟܒܘܕܐ. ܟܚܘܙܝܢܐ ܟܕܡܝܢܐ ܒܥܒܪܕܘ، ܝܥܢܝ تقريبا ܒܬܪ ܝܪܚܘ. ܒܗܙܚ ܒܬܪ ܝܪܚܘ. ܝܥܢܝ ܒܘ ܝܪܚܘ ܕܬܫܥܘ ܝܘ. ܟܠܗ ܠܬܢܐ، ܝܥܢܝ ܒܥܝܢܝ ܙܒܢܘ. ܐܘܟܝ. ܐܘܟܝ، ܫܝܘܠܢ ܐܣܬܡܝܕܝܢܐ ܠܗ، ܒܘ ܟܬܘܒܘ ܟܝܬܘ ܥܠ ܪܫܘܢܐ ܕܩܪܝܘܬܐ ܕܗܘܠܗ ܕܘܪܘ ܒܘ ܣܝܦܘ ܙܓܢ. ܐܝܢܐ ܩܕ ܢܦܩܬ ܡܢ ܡܕܝܕ ܝܥܢܝ. ܟܡ بحث؟ طبيعي. ܡܚܟܝ ܟܕܡܝܢܐ، ܡܚܟܝ ܥܠ ܐܝܣܪܐ، ܥܠ ܡܠܟܐ ܚܢܐ ܚܝܕܘ، ܐܝ ܕܪܒܘ ܡܕܦܥ ܠܗ ܟܕܡܝܢܐ ܥܠ ܩܪܝܬܐ، ܐܝ ܕܪܒܘ ܒܩܠܝܫܐ ܒܬܪ ܕܘܠܐ ܙܐ ܩܛܝܠܐ، ܒܪܠܟ، ܡܚܟܝ ܥܠ ܓܠܒܐ ܩܪܝܘܬܐ. ܗܝ ܟܝܬܘ. ܝܐ، ܟܘܡܢܘ ܚܬܡܝܢܐ ܠܗ ܐܝܢܐ ܩܝܘ، ܟܝܬ ܡܕܐ ܛܥܝܢܘ ܙܓܢ، ܡܕܐ ܟܒܥܬ ܡܙܕܬ، ܝܥܢܝ ܐܝܢܐ ܩܕ ܡܠܝܡܝܢܐ ܗܘܚܐ ܐܘ ܟܬܘ ܐܘܢܘ ܡܫܢܘ ܠܘܟ ܗܘܚܐ. ܐܘ ܟܬܘܢܘ ܒܪܘܪܝܢ ܝܕܘܟ ܡܢ ܚܠܝܘܬܘ ܡܠܐ ܠܗ ܒܬܫܥܝܬܘ ܕܘ ܣܝܦܘ ܒܡܕܝܕ. ܡܢܛܐ ܠܗ ܙܢܓܢܐ ܚܕ ܡܠܝ ܓܠܒܐ ܪܒܬܘ. ܝܥܢܝ ܐܝܢܐ ܩܕ ܟܡܒܚܣܘ ܟܘܡܢܘ ܐܝܣܚܩ ܐܪܡܠ ܐܝܢܐ ܩܕ ܟܡܚܟܝ ܥܠ ܡܕܝܕ ܘܪܩܬܘ ܦܠܓܢܐ. ܣܠܝܡܢ ܚܢܘ ܘܪܩܬܘ ܦܠܓܐ. ܝܥܢܝ ܟܘܡܪ ܐܝ ܕܪܒܐ ܬܡ ܕܫܝܐ ܡܕܝܕ ܘܐܝ ܕܪܒܐ ܡܘܒܠܐ، ܝܥܢܝ ܐܘܚܐ ܓܠܒ ܟܪܝܘܬܘ. ܗܢܘ 500 ܦܬܘܬܐ، 500 ܦܬܘܬܐ ܐܘ ܟܬܘܢܘ، ܟܡܚܟܝ ܕܡܝܢܐ ܐܢܐ ܣܘܪܬ ܟܝܬܘ ܒܝܢ ܚܕܕܐ ܟܠܗ، ܐܩܠܝܫܐ ܕܟܝܬܘ ܒܝܢ ܚܕܕܐ ܟܠܗ، ܐܚܝܢܐ ܕܟܝܬܘ ܒܝܢ ܚܕܕܐ ܟܠܗ، ܐܫܓܠܐ ܕܟܝܬܘ ܒܝܢ ܚܕܕܐ ܟܠܗ، علاقة ܕܟܝܬܘ ܥܡ ܕܘܠܐ، علاقة ܕܟܝܬܘ ܕܡܝܢܐ ܘܡܙܠܐ ܒܬܝܬܐ ܠܡܪܕܐ، ܡܢ ܡܠܐ ܠܡܢ، ܡܢ ܕܡܝܢܐ ܡܒܪܡ ܠܗ ܚܨܐ ܠܡܢ، ܓܠܒܐ ܙܢܓܝܢܝܘ. ܟܬܘ ܓܠܒܐ ܙܢܓܝܢܝܘ. ܐܘ ܟܬܘ ܓܒܘܟ ܝܘܙܓܢ، ܐܘ ܟܬܘ ܓܒܘܟ ܝܘܙܓܢ، ܟܝܒܘܟ ܡܚܒܬ ܠܗ ܫܡܘ؟ ܟܠ ܥܢܘ ܕܘܚܐ ܡܚܒܐ؟ ܐܝ، ܟܡܚܒܐ ܗܘܚܐ، ܝܐ، تمام. ܐܘܥܕܘ ܡܘ ܒܗܪܐ ܗܘܝ ܬܘܬܪ. 500 ܕܦܐ، ܝܥܢܝ، ܗܢܘܝܘ ܟܬܘ ܝܩܘܪܐ، ܒܣ ܗܝ، ܒܣ ܥܠ ܐܘ ܣܝܦܘ ܟܘܦܘܫ ܝܐ ܟܝܬܘ غير ܡܕܘܢܣܬܐ ܕܟܡܚܟܐ، ܐܝ ܚܙܝܬܘ ܕܘ ܟܬܘ؟ ܘܥܠ ܒܬܪ ܡܘ ܣܝܦܘ، ܥܠ ܒܬܪ ܡܘ ܣܝܦܘ ܣܡܢܒܝ. ܐܝ ܕܪܒܘ ܕܡܝܢܐ ܒܬܪ ܐܝܕܝ ܣܡܐ ܕܡܝܢܐ، ܒܬܪ ܡܕܦܝ ܐܬܬܘܪܟ ܣܡ ܠܗ ܐܝ جمهورية، ܡܢ ܦܪܬܝܐ ܗܘܝ، ܡܢ ܕܘܪܐ ܥܒܝܪܝ ܒܦܪܬܝܐ، ܗܕܐ ܣܬ ܟܕܝܐ طبيعي. ܐܘܢܘ ܡܕܐ ܟܪܝܘ ܗܘܚܐ ܫܡܥ ܗܘܝܢܘ ܫܡܘ ܥܠ ܐܘ ܗܢܘ، ܝܥܢܝ ܐܘ ܟܬܘ interview ܡܩܒܠܘܢܘܬܘ ܠܗܢܘ ܡܕܢܝܘ ܣܡ ܠܗ ܒ70ܘܬ ܥܡ ܟܘܡܢܘ ܥܝܣܐ ܙܬܐ ܟܠܡܐ، ܘܒܬܪ ܡܚܣܐ ܐܥܠܗ ܘܛܪܠܗ ܕܟܘܬܒ ܠܗ ܟܬܘ، ܝܥܢܝ ܚܙܝ، ܝܥܢܝ ܡܕܐ ܡܫܘܥܝܐ ܒܩܘܪܢܝܬܘ ܡܚܠܩܘ ܒܝܬ ܛܒܘ ܕܡܚܣܐ ܐܥܠܗ، ܕܘܥܕܘ ܦܬܚܐ ܠܢ ܬܪܥܘ ܓܠܒܐ ܪܒܘ، ܝܥܢܝ ܠܝ ܗܢܘ ܕܚܘܙܝܢܐ ܠܘܓܠ ܡܢ ܗܘܝ، ܝܥܢܝ. ܐܝ، ܫܘܠܐ. ܝܥܢܝ، إذا ܚܕ ܣܡ critique ܡܕܢܝܘ، ܕܡܝܢܐ ܠܗ ܗܘ 50 ܫܢ̈ܐ ܩܠܡ ܦܩܠܘ ܟܬܘܢܘ. ܗܢܘ ܚܟܝ ܒܡܠܐ. ܐܘܟܝ. طبيعي، ܗܘ ܟܝܒ ܡܓܘܒ ܠܗ، ܗܝ ܘܠܐ ܗܝ. ܛܒܘ ܕܢܦܩ ܒܘܢ ܗܘ ܩܘܨܘ، ܐܡܐ ܒܬܪ 50 ܫܢ̈ܐ ܣܬܐ ܒܘܢ ܗܘ ܩܘܨܘ ܢܦܩ. ܐܢܐ ܩܐ ܕܝܥܝܢܐ ܒܙܥܪܘܬܐ ܡܢ ܗܘܝ. ܘܒܬܪ ܚܝܢܐ ܩܕ ܟܘ ܚܘܙܐ ܐܙܥܪܘܬܢܝ ܐܘ dynamique، ܐܝ ܒܥܠ ܒܘܒܘܬܘ ܡܩܒܠ ܕܚܕܘܕܐ، ܐܝܕܝ ܐܫܡܘ ܟܘܦܘܗܡ، ܗܐ، ܩܝܠ ܓܢܦܠܘ ܡܕܝܕ ܐܝܢܐ ܩܝܘ. ܝܥܢܝ، ܠܝܬܘ سبب ܕܠܢܦܠܘ ܐܝܢܐ ܩܝܘ. ܒܠܐ. ܝܐ. ܫܘܠܐ. ܐܘܟܝ، ܓܘ ܚܬܡܝܢܐ ܠܗ ܗܪܟܐ، ܒܣ interessant ܝܘ ܡܘܛܐ ܐܘܢܣܬܐ ܓܘ ܩܘܪܝܢܐ ܚܘܙܝܢܐ ܒܠܟܐ ܚܕ ܡܠܢ ܟܠܘܙܡ ܒܠܟܐ ܚܣܘܝܢ ܒܘܚܘܢܐ ܥܠܗ ܙܬܪ ܗܘܚܐ. ܚܬܡܝܢܐ ܠܗ ܙܓܢ، ܠܝܬ ܡܕܐ ܚܪܢܐ ܠܐ ܬܝܘܚܐ. ܬܘܕܝ. ܝܐ. ܐܘܟܝ، ܡܦܪܓܘܢܐ ܡܝܩܪܐ، ܐܝܬ ܚܪܣܬܐ ܕܢ ܥܠ ܐܘ ܟܬܘ ܕܘ ܡܝܩܪܘ ܕܚܘܠܘ ܓܒܪܘ ܥܝܣܐ ܙܬܐ ܟܠܡܐ، ܗܬܐ ܝܗܘܐ، ولو ܬܘܐ ܒܬܪ 50 ܫܢ̈ܐ ܣܬܐ ܛܘ ܕܢܦܩ ܘܐܝ ܡܘܕܥܢܘܬܬܐ ܕܟܬܘܐ ܬܠܝܬܘ ܗܘܟܐ ܕܐܘ ܥܕܘ ܢܦܝܩܘ ܠܝ ܚܠܘ ܘܟܘܒܘܠܐ ܢܨܪܬܘ غلبة ܒܘ ܢܘܩܘܨܘ ܩܪܚܬܪ ܕܦܗܡܝܢܐ ܡܕܝܕ ܡܢ ܗܘܝ. ܟܡܢܣܝܢܐ ܕܥܪܝܢܢ ܟܘ ܥܡ ܐܘ ܟܬܘ ܣܬܐ، ܐܝܢܐ ܩܕ ܢܦܩ ܐܘ ܟܬܘܢܘ ܡܝ ܩܡܝܬܘ ܚܘܪܝܕܢ ܐܒܪܗܡ ܒܝܬ ܐܪܣܢ ܡܨܪ ܠܗ ܣܘܪܝܐ ܥܡ ܐܘ ܟܬܘ ܘܡܙܘܢܘ ܟܝܬܘ ܬܚܪܙܬܘ ܐܥܡܗ ܠܐܬܝܬܘ، ܝܥܢܝ ܐܟܡܐ ܝܘܡܢ̈ܐ ܟܕܬܝܘ ܐܝ ܬܚܪܙܬܝ ܣܬܐ ܥܡ ܐܘ ܟܬܘ ܕܘܟܬܘ. ܐܠܘ ܐܕܝܘܡ ܗܬܐ ܟܚܬܡܝܢܐ ܠܗ ܗܪܟܐ، ܬܘܕܝ ܕܡܦܪܫܟܘ ܘܦܝܫܝܬܘ ܒܫܠܡܘ، ܠܠܝܘ ܛܘܒܐ.